ܝܕܥܘܬܐ ܐܘܠܨܝܐ ܚܕܪ ܕܘ ܒܝܪܘܣ ܕܟܘܪܘܢܐ. ܟܠܝܢܐ ܣܢܝܩܘܝܐ ܝܢܐ ܕܡܥܕܪܝܢܐ ܚܕܘܕܐ ܕܡܟܠܝܢܐ ܐܘ ܦܪܘܣܐ ܕܘ ܒܝܪܘܣ ܕܟܘܪܘܢܐ، ܘܢܛܘܪܐ ܕܪܒܐ ܒܥܘܡܪܐ ܘܐܦ ܒܪܢܫܐ ܕܟܝܬ ܩܢܛܐ ܥܠܝܗ. ܐܬܘ ܢܘܝܐ ܕܬܫܝܓܐ ܕܐܝܕܘܬܐ ܒܡܝܐ ܘܨܦܘܢܐ ܠܙܒܢܐ ܠܐ ܢܩܨ ܡܢ 30 ܪ̈ܦܦܐ ܦܠܓܐ ܕܩܛܢܬܐ. ܘܢܩܐ ܕܠܝܬ ܡܟܢܐ ܠܬܫܝܓܐ ܒܡܝܐ ܘܨܦܘܢܐ، ܟܐ ܒܥܐ ܚܕ ܡܬܚܫܚ ܕܡܣܬܥܡܠ ܐܡܝܪܝܬܐ ܐܠܟܘܚܘܠ ܠܐܝܕܘܬܐ. ܢܩܐ ܕܫܥܠܬ ܐܘ ܥܛܫܬ، ܡܚܬ ܕܪܘܥܘܟ ܩܘܡ ܦܝܡܘܟ. ܠܐ ܓܝܫܬ ܦܬܘܟ ܒܐܝܕܘܬܘܟ. Folkhälsomyndigheten ܕܟܬܝܐ ܐܫܘܬܘܣܐ ܕܘ ܚܘܠܡܢܐ ܥܘܠܡܝܐ ܓܘܝܐ ܒܣܘܝܕ، ܟܛܠܒ ܡܢ ܢܫ̈ܐ ܟܠܗ ܕܟܬܗ ܬܚܘܝܘܬܐ، ܟܬܗ أعراض، حتى ولو ܟܬܘܢ ܐܢ ܬܚܘܝܘܬܢܝ ܢܥܝܡ̈ܐ، ܕܠܐ ܣܝܡܝ ܐܣܘܪܐ ܘܠܘܩܢ ܒܢ ܢܫ̈ܐ ܕܠܐ ܛܘܦܝܠܢ ܐܟܝܘܬܐ ܐܘ ܢܩܠܝ ܐܠܝܗ ܐܟܝܘܬܐ. ܘܡܕܢܐ ܓܡܗܠܟ ܣܬܢܐ ܒܕܘܟܬܐ ܕܘ ܥܒܘܕܐ، حتى ܒܚܝܐ ܦܪܨܘܦܝܐ ܣܬܢܐ. ܐܕ ܬܚܘܝܘܬܐ ܕܟܝܘܐ ܕܒܝܪܘܣ ܟܘܒܝܕ 19 ܟܕܘܡܢ ܓܠܒܐ ܠܫܘܒܐ ܘܐܢܦܠܘܢܙܐ. ܘܟܝܐ ܢܘܝܐ ܕܚܙܝܢܐ ܚܕ ܡܢ ܬܚܘܝܘܬܢܝ ܐܘ ܬܪܝ ܬܠܘܬ ܥܡ ܚܕܘܕܐ. ܘܗܢܝ ܟܘܬܢ ܟܕ ܫܥܘܠܐ، ܫܚܢܬܐ، ܥܣܩܘܬܐ ܒܡܝܕܐ ܕنفس، ܫܘܒܐ، ܟܝܘܐ ܒܩܕܠܐ، ܟܝܘܐ ܒܪܝܫܐ، ܟܝܘܐ ܒعضلات ܘمفاصل، ܘܚܣܬܢܐ ܟܘܬܐ ܠܒܐ، ܡܝܓܘܠܥ ܠܒܐ. ܐܝܙܐ ܓܡܚܝܣܬ ܒܟܝܘܐ، ܦܘܫ ܒܒܝܬܐ. ܘܢܛܪ ܠܐ ܢܩܨ ܡܢ 2 ܝܘܡܐ ܒܬܪ ܡܐ ܕܢܚܠܘܟ ܣܬܢܐ، ܦܘܠ ܡܐ ܕܕܥܪܬ ܠܥܒܘܕܝܕܘܟ ܐܘ ܠܡܕܪܫܬܝܕܘܟ. ܛܠܒܝܢܐ ܡܢ ܟܠ ܒܪܢܫܐ ܕܥܘܡܪܗ ܠܠܥܠ ܡܢ 70 ܫܢ̈ܐ، ܐܢܘ ܕܡܒܨܪ ܡܢܩܨ ܐ ܐܣܘܪܝܕܐ ܥܡ ܢܫ̈ܐ ܚܪ̈ܢܐ ܡܩܐ ܡܐ ܩܘܕܪ ܒܙܒܢܢܝ ܕܩܘܡܝܢܐ. ܘܡܕܢܐ ܓܡܗܠܟ ܣܬܢܐ ܥܠ ܢܫ̈ܐ ܕܓܡܚܝܣܝ ܪܘܚܝܐ ܒܚܘܠܡܢܐ ܛܘܒܐ ܘܕܠܬܢܐ ܟܝܘܐ. ܘܠܢܫ̈ܐ ܕܓܥܘܕܝ ܒܒܝܬܐ ܕܣܘܒܐ ܘܚܝܪܐ ܥܠ ܪܒܐ ܒܥܘܡܪܐ، ܐܘܠܨܝܐ ܝܐ ܣܬܢܐ ܕܠܐ ܙܝܐ ܠܥܒܘܕܐ ܐܝܙܐ ܓܪܓܫ ܓܡܚܣ ܟܝܘܐ ܒܨܕܪܐ ܘܒܡܝܕܐ ܕنفس ܕܝܕܗ. ܐܘܠܨܝܐ ܝܐ ܠܘ ܐܗܠ ܘܩܪܝܒܐ ܕܡܢܩܨܝ ܡܩܐ ܡܐ ܕܩܕܪܝ ܣܘܥܪܘܬܐ ܕܠܬܝܐ ܐܘܠܨܝܬܐ ܠܘ ܐܗܠܬܐ ܕܟܬܢܐ ܪܒܐ ܒܥܘܡܪܐ، حتى لو ܟܬܘܢ ܓܪܓܫܝ ܪܘܚܝܐ ܐܢܘ ܒܚܘܠܡܢܐ ܛܘܒܢܐ. ܘܓܠܘܙܡ ܣܬܢܐ ܡܒܨܪܝ ܡܩܐ ܕܡܐ ܩܕܪܝ ܡܢ ܣܥܪܘܬܐ ܕܠܬܢܐ ܐܘܠܨܝܐ ܠܒܝܬ ܟܪܝܗ̈ܐ ܘܠܒܘܬܐ ܕܣܘܒܐ. ܘܡܢ ܟܠ ܦܪܘܣ ܠܐ ܟܘܐ ܣܘܚܣܘܚܝܢ ܐܒܕܢ ܕܣܝܡܝ ܣܘܥܪܘܬܐ ܐܝܙܐ ܟܬܘܢ ܓܡܚܝܣܝ ܐܢܘ ܟܝܬ ܟܝܘܐ ܒܨܕܪܐ ܘܒܡܝܕܐ ܕنفس ܕܬܗ. ܠܐ ܦܪܣܬ ܝܕܥܬܐ ܐܘ ܛܝܒܐ ܠܬܢܐ ܡܫܪܪܐ ܡܠܦ ܚܕܐ ܡܢ ܫܘܠܛܢܘܬܐ ܪܫܡܝܘܬܐ ܕܟܝܬܐ ܒܘܬܪܐ ܕܗܬ ܐܒܐ. ܩܪܝ ܝܕܥܬܐ ܥܠ ܒܝܪܘܣ ܟܘܪܘܢܐ ܒܕܦܐ ܕkrisinformation.se ܐܘ ܕܦܐ ܕ1177.se. ܘܟܝܒܟܘܢ ܣܬܢܐ ܕܡܠܠܝܬܘ ܥܠ ܕܪܒܐ ܕܬܠܝܦܘܢ ܥܡ ܡܢܝܢܐ 113 13 ܕܡܝܕܥܝܬܘ ܝܕܥܬܐ ܓܘܢܝܬܐ. ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܐܕܝܘܡ ܣܬܐ ܒܬܚܪܙܬܐ لايف، حيث ܟܐ ܚܙܝܬ ܠܗ ܒܘ Facebook، ܒܘ YouTube، ܒܕܦܐ ܕassyriatv.org، ܒܬܪ ܒܘ app، ܟܒܟܘ ܡܢܚܬܝܬܘ application ܠܘ ܬܠܦܘܢ، ܠܝ iPad ܝܐ ܠܐ tablet ܟܬܟܘ. ܡܬܡܢܝܢܐ ܕܡܒܪܒܙܝܬܘ ܐܝ ܬܚܪܙܬܐ، ܦܠܓܝܬ ܠܗ، ܦܬܚܝܬܘ video party ܗܪܟܐ ܬܡܐ، حتى ܕܣܝܡܝܬܘ like ܒܘ YouTube ܣܬܐ، ܛܘܝܐ ܟܡܒܪܒܙ ܐܝ ܬܚܪܙܬܐ ܙܬܪ ܘ algorithm ܕܘ YouTube. ܐܝ ܬܚܪܙܬܐ ܕܐܕܝܘܡ ܟܕ ܡܪܠܢ ܐܠܟܘ ܡܘܕܥܠܢ ܥܠ ܐܝ ܓܘܕܐ ܕܐܣܝܪܣܟܐ ܟܬܘܐ. ܐܝ ܟܘܪܘܢܐ ܘ pandemi ܓܠܒܐ ܡܕܢ̈ܐ ܡܚܪܘܠܝ ܒܒܪܝܬܐ ܟܠܗ، ܡܟܠܠܗ ܟܠ ܡܕܐ. ܟܡܢܐ ܐ ܟܝܘܐ ܕܘ football ܟܝܘܠܗ ܒܗ ܙܬܪ، ܗܢܝ تقريبا 3، 4 ܝܪ̈ܚܐ. ܒܣ ܐܘ ܥܕܐ ܓܠܒܐ ܕܘܟܘܬܐ ܟܡܚܘܐ ܓܒܘܕܐ ܐܘ football. ܘܚܙܝܢܐ ܐܝ ܐܝܟܢܝܘܬܐ ܕܝ ܓܘܕܐ ܕܐܣܝܪܣܟܐ ܕܪܒܘܝܐ. ܗܢܝ ܟܡܐ ܫܢ̈ܐ ܐܝ ܐܝܟܢܝܘܬܐ ܬܝܐ ܗܘܚܐ ܥܣܩܐ ܗܘܐ. ܒܣ ܐܘ ܥܕܐ ܟܬܠܢ ܥܡܝܢܐ ܐܘ ܪܝܫܐ ܕܝ ܓܘܕܐ، ܡܘܣܐ ܥܝܣܐ، ܘܟܬܠܢ ܣܬܐ ܐܘ ܫܝܦ ܕܘ sport، ܣܬܝܦܢ ܒܛܢ. ܟܡܢܐ ܥܠܝܡ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV. ܬܘܕܝ. ܬܘܕܝ، ܬܘܕܝ ܠܟܡ. ܒܘܕܝܢܐ ܡܝܢܘܟ، ܡܘܣܐ، ܟܝܒܘܟ ܕܒܬ ܠܢ ܐܘܟܐ ܣܪܛܐ ܐܫܡܐ ܐܘܟܐ، element ܓܘܢܝܬܐ، ܐܝ صحة ܕܝ ܓܘܕܐ، ܡܝ ܚܣܪܐ ܕܘ ܐܘܪܓܢܝܣܟܘܢ، ܕܘ ܫܘܬܐܣܐ ܕܐܣܝܪܝܣܟܐ، ܐܝ ܕܪܒܝܐ. ܐܘܟܝ، ܬܘܕܝ ܓܠܒܐ ܒܕܝܟܪܢ ܠܙܡܝܢܘܬܐ ܘܒܪܝܟ ܪܡܫܐ ܦܪ̈ܓܢܐ. ܐܕܝܘܡܐ ܐܝ ܓܘܕܐ، ܡܘ ܫܟܠ ܟܕܥܝܬܘ ܘܠܐ ܡܩܡ، ܦܪܝܫ ܓܠܒܐ ܘܫܟܠ ܕܝ ܓܘܕܐ. ܐܕܝܘܡܐ ܡܝܢܩܐ ܙܢܐ ܟܬܘܠܢ ܐܪܒܥܐ ܥܓܘܕ̈ܐ. ܥܘܕܝܘܐ ܟܠ ܝܘܡܐ 8 ܣܥܬ ܠܝ ܓܘܕܐ. ܘܩܬܘܠܢ ܚܕ معاش ܕܡܬ، ܐܕܝܘܡܐ ܠܬܠܢ ܐܝ ܩܘܝܐ، ܐܕܝܘܡܐ ܟܠܝܢܐ ܥܘܕܝܢܐ ܡܓܘܢ. ܠܬܠܢ ܥܒܘܕ̈ܐ. ܐܝ ܣܥܬܐ ܕܓܥܘܕܐ ܥܡ ܥܠܝܡ̈ܐ ܚܕܘ ܣܬܝܦܢ ܘܓܝܪ. ܡܓܪܒܝܢܐ ܕܒܝܢܐ ܥܝܢܝ ܦܝܪ̈ܐ ܚܕ ܒܢܘ ܡܩܡ، ܒܣ ܕܠܐ ܙܘܙ̈ܐ ܪܒܐ. ܐܝ ܓܘܕܐ ܐܫܩܕ ܡܕܘܢܢ ܒܢܝܣܢ، ܐܝ ܡܫܬܪܢܘܬܐ، ܚܕ ܫܡܥܝܬܘ ܣܢܐ ܒܠܟܐ، ܡܥܒܪܠܢ ܥܠܝܡ̈ܐ ܓܠܒܐ ܡܕܝܕܢ ܕܐܣܝܪܝܣܟܢ̈ܐ ܘܓܠܒܐ ܦܠܓܝ̈ܐ، ܙܕ ܦܠܓܝ̈ܐ ܡܘ ܥܡܝܕܢ ܣܘܪ̈ܝܝܐ ܝܢܐ. ܝܥܢܝ، ܡܘܣܐ، ܒܝ ܣܘܚܬܐ ܟܡܐ ܬܝܣܬܐ ܒܝ ܓܘܕܐ ܕܡܫܬܥܝܢܐ؟ ܠܐ، ܒܝ ܓܘܕܐ، ܒܝ ܓܘܕܐ. ܐܘܟܝ. ܡܫܬܥܢ ܥܡܝܢܐ. ܗܝ ܓܡܫܢܘ ܒܣ، ܐܘܗܢܐ، ܓܠܒܐ ܢܩܘܬܐ ܐܘ problem ܕܘ football ܟܘ ܦܗܡ ܠܗ ܐܢܫ̈ܐ ܕܡܫܬܥܠܗ ܡܘ football. ܒܝ ܣܘܚܬܬܟܘ ܟܝܬܘ ܐܢܫ̈ܐ ܕܡܫܬܥܠܗ football؟ ܒܝ ܣܥܬܐ ܟܬܠܢ ܢܝܢܝ ܒܟܢܐ ܘܪܝܫܢܐ ܕܪܝܘܢܐ ܝܘ. ܡܫܬܥܠܗ ܗܘܠ ܟܬܘܐ ܥܘܡܪܐ ܠܓܕܢܐ ܒܥܣܪܝܬ. ܐܘܟ ܟܬܘܐ ܗܘ ܣܢܐ ܡܫܬܥܠܢܐ، ܡܕܒܪܢܐ ܕܝ ܣܥܬܐ ܕܐܣܝܪܝܣܟܐ ܡܩܡ. ܟܬܠܢ ܐܘ ܣܬܝܦܢ ܟܠܝܟܘܢ ܟܕܥܝܬܘ ܠܗ ܠܐ ܬܝܘ ܒܝ ܣܥܬܐ ܒܣ ܥܠܝܡܐ ܩܪܝܒܐ ܓܠܒܐ ܠܝ ܣܥܬܐ. ܝܥܢܝ، ܘܐܒܢܐ ܒܣ ܡܕܘܡܢܐ إنه ܐܫܩܕ ܒܓܠܒܐ ܙܒܢܐ ܟܪܝܐ ܡܚܕܪܠܢ ܐܝ ܓܘܕܐ، ܦܐܫ ܘܠܢ ܥܠ ܢܘܦܚܐ، ܥܠ ܓܘܠܚܐ، ܣܠܩܝܢܐ ܘܐ ܠܕܝܒܝܟܘܢ ܐܬ، ܠܕܝܒܝܟܘܢܬܟܘ. So ܣܡܠܢ ܫܬܐ ܓܠܒܐ ܟܝܣܬܐ ܒܘ sport، ܘܡܘܡܢܝܬܐ ܣܬܢܐ ܣܡܠܢ ܫܬܐ ܟܝܣܬܐ. ܒܣ ܐܥܕܐ ܒܣܒ ܕܘ pandemic ܡܥܘܩܝܢܐ ܓܠܒܐ، ܡܐܚܪܝܢܐ ܓܠܒܐ. So ܐܘܕܪܘܢ ܕܝ ܓܘܕܐ ܐܕܝܘܡܐ ܠܟ ܕܥܝܢܐ ܠܗ، ܓܕ ܕܥܝܢܐ ܠܗ ܝܘܡ ܕܚܫܒܐ، ܐܠܐ ܢܫ̈ܐ ܠܟ ܐܕܝܘܡܐ ܠܟ ܐܝܬܠܢ فرصة ܕܡܫܬܥܝܢܐ ܡܘܪܝܐ ܕܕܪܫܐ، ܝܥܢܝ trainingsmatcher. So ܠܚܙܐ ܠܢ ܐܝ ܩܘܐ ܕܝ ܓܘܕܐ ܚܕܝ ܥܕܐ، ܓܠܒܐ ܡܫܬܥܝܢ̈ܐ ܬܪܝ ܠܢ، ܐܡܛܝܠܢ ܡܫܬܥܝܢ̈ܐ ܚܕܬ̈ܐ. ܝܘܡ ܕܚܫܒܐ ܓܕ ܕܥܝܢܐ ܙܕ ܚܕ sport ܡܢ ܟܬܠܐ ܐܝ ܓܘܕܐ. ܐܘܟܝ. ܡܢ ܟܝܒܐ ܕܒܝܘ ܐܕ ܫܬܐ. ܝܐ. ܟܡܢܐ ܓܣܝܡܝܢܐ ܗܘܟܐ ܡܘܣܐ، ܢܩܘܬܐ، ܐܘܪܓܢܝܣܟܘܢ، ܝܥܢܝ ܐܘ ܫܘܬܐܣܐ ܕܐܣܝܪܝܣܟܐ، ܘܢܩܘܬܐ ܕܘ football، ܕܘ sport. Absolutely. ܫܦܥܝܢܐ ܒܝܢ ܢܫ̈ܐ ܝܘܠܗ. ܣܬܝܦܢ، ܗܬ ܡܚܟܝ ܠܢ ܐܝ ܢܩܝܐ ܐܘ ܗܢܐ، ܐܘ ܣܝܬܘܟܘܢ، ܝܥܢܝ ܝܐ ܟܢܝܬܐ ܕܝ ܓܘܕܐ ܚܕ speler material، ܡܫܬܥܝܢ̈ܐ ܡܢ ܟܘܡܪ ܡܘܣܐ، ܟܘܡܪ ܝܥܢܝ ܠܣܡܟܘ ܗܢܐ ܡܐܟܫܬ ܡܩܡ ܩܘܕܪܝܬܘ ܕܕܥܝܬܘ، ܒܣ ܝܥܢܝ ܗܘܟܐ ܚܕ ܡܫܬܥܝܢ̈ܐ ܗܬ ܡܢ ܟܘܚܘܙܬ ܗܘܟܐ، ܡܢ kwaliteit ܟܘܚܘܙܬ ܒܝ ܓܘܕܐ. ܝܐ، ܣܡܠܢ ܐܘܡܝܕܐ ܩܕܪܝܢܐ ܣܝܡܝܢܐ، ܟܡܝܢܐ ܟܬܠܢ ܗܢܝ، ܟܡܝܢܐ ܡܘ ܒܝܬܘܢܐ، ܐܢܐ ܥܝܡ̈ܐ ܕܟܬܢܐ ܕܝܕܢ ܐܣܪܝܘܝܐ. ܟܡܝܢܐ ܓܠܒܐ ܒܢܐ، ܟܬܠܢ، ܕܡܝܢܐ ܟܬܠܢ ܓܠܒܐ ܡܢܝܗܝ، ܘܡܩܘܝܠܢ ܣܬܘܬܩܐ ܡܥ ܡܫܬܥܝܢ̈ܐ، ܟܩܢܝܢܐ ܟܝܒܢ بشكل ܡܝܕܐ ܡܪܘܝܐ ܡܫܬܥܝܢ̈ܐ. ܕܡܝܢܐ ܓܢܓܝܢܐ ܟܠ ܙܡܐ ܢܘܫܐ ܚܕ ܒܒܐ ܒܘ ܬܩܠ. ܕܡܝܢܐ ܐܡܛܝܠܢ ܡܫܬܥܝܢ̈ܐ، ܟܩܢܝܢܐ إن شاء الله ܕܩܕܪܝ ܚܕ ܡܠܝ ܡܪܘܝܐ ܡܫܬܥܝܢ̈ܐ، ܘܒܫܟܠ ܐܘ ܟܡܢܐ ܘbalance ܕܘ ܬܩܠ ܟܝܣܐ ܝܘ، ܒܣ ܚܕ ܡܠܝ ܘܒܐ ܡܘܣܐ ܓܚܙܝܢܐ ܒܝܘܡ ܕܚܫܒܐ. ܡܢ ܘܪܝܣ ܛܩܡܐ، ܒܣ ܟܒܝ ܡܢܐ ܐܘܚܣܬܐ. ܒܫܟܠ ܕܗܘܝ ܝܘ ܐܝܫܐ ܬܣܐ، ܢܘܫܐ ܠܝܒܢ ܐܘܬܪ ܡܝܕܐ ܬܩܡ ܕܡܝܢܐ. ܝܥܢܝ صعبܐ ܝܘ. ܝܥܢܝ match ܬܪܬܝ ܝܪ̈ܚܐ ܠܐ ܡܫܬܥܝܠܢ. ܒܣ ܚܕ ܡܠܝ ܡܝܕܐ ܕܣܡܠܢ ܟܡܬܝܩܢܝܢܐ ܒܘܐ ܘܗܣܐ. ܝܥܢܝ ܐܕ ܫܬܐ ܠܓܢ ܟܠ ܓܘܕܐ ܠܘܛܘ ܝܘ ܕܚܝܪܬ ܥܠܗ. ܬܢ ܢܘܫܐ ܠܐ ܬܩܝܠܐ ܐܝ ܩܘܝܕܐ ܥܡ ܢܘܫܐ ܐܚܪܢܐ. ܗܘ ܟܝܟܐ ܐܘܚܐ ܝܘ، ܕܡܝܢܐ ܢܘܫܐ ܠܐ ܩܘܕ ܐܝ ܩܘܝܕܐ ܬܘܝܩܡ ܐܚܪܢܐ. ܟܣܠܝ ܕܩܕ ܟܣܠܝ ܫܘܠܐ، ܐܝܢܐ ܬܩܡ ܟܡܬܝܩܢܬ ܓܕܘܐ ܐܘ ܬܩܡ ܕܝܘܣܚ ܕܚܘܡܪ ܐܘ ܣܝܪܝܣܚ ܡܢܘ، ܠܐ ܝܒܝ ܕܡܢܘ ܬܩܡ. ܛܒܥܝ ܟܬܝܩܢܘ ܒܘ ܬܩܡ ܐܝܕܝ، ܒܣ ܟܬܘܝܩܡ ܒܠܟܝ ܓܠܒܐ ܩܘܝܐ ܕܠܬܠܢ ܗܓܢܝܐ. ܐܘ ܕܘ ܬܒܝ ܕܒܪܝ ܬܩܡ ܟܬܠܢ ܝܘܡܐ ܕܚܘܫܒܐ ܥܠܝܐ، ܒܕܠܢ ܒܠܟܝ 15 ܡܫܬܐ ܝܢܐ. ܐܝܢܐ ܩܕ ܟܬܟܪܬ ܐܘܚܐ ܟܡܐ ܕܐܠܘ ܬܩܡ ܐܣܐ ܒܠܟܝ ܠܐ ܬܝܘ ܩܘܝܐ، ܒܣ ܒܠܟܝ ܡܫܬܐ ܝܢܐ ܕܡܛܠܢ ܡܫܬܐ ܝܢܐ ܓܠܒܐ ܟܝܣܐ ܝܢܐ، ܝܥܢܝ ܠܬܠܘ ܟܘܢܬܪܘܠ ܒܬ ܬܘܝܩܡ ܚܝܠܢܐ. ܡܕܥܝܢܐ ܐܫܡܘ ܡܦܪܓܘܢܐ، ܗܕܝ ܗܕܝ ܟܢܐ ܟܘܠܬܡܝ، ܡܦܪܓܘܢܐ ܡܝܩܪܐ ܐܘܚܐ ܬܘܐܠܐ ܫܝܘܠܐ ܠܝ ܓܘܕܘ، ܡܝ ܚܨܪܐ ܕܘ ܦܘܬܒܘܠ، ܡܝ ܚܨܪܐ ܕܘ ܐܘܪܓܢܝܙܣܝܘܢ ܕܝ ܓܘܕܘ ܕܐܣܝܪܝܣܟܐ، ܟܢܐ ܐܘ ܡܘܣܐ ܣܬܐ، ܐܘ ܣܬܝܦܢ ܣܬܐ، ܡܦܢܢ ܥܠ ܫܝܘܠܐ. ܐܘܢܘ ܓܘ ܚܘܝܪܢܘ ܒܘ ܝܘܬܝܘܒ ܣܬܐ ܘܒܘ ܦܝܣܒܘܟ ܣܬܐ، ܐܝܕܐ ܕܘܬܐ ܫܝܘܠܐ ܐܘܚܐ ܕܘܒܥ، ܛܪܟܘܬܘ ܓܡܫܝܠܝܢܐ ܢܐ. ܕܡܫܝܠܝܢܐ ܗܘܚܐ، ܡܘܣܐ ܐܘܥܕܘ ܐܘ ܡܐܟ ܩܡܘܝܘ، ܝܘܡܐ ܕܚܘܫܒܐ ܓܡܫܬܥܝܬ ܠܗ، ܡܩܒܠ ܕܝ ܓܘܕܘ ܕܐܘܬܒܝܕܒܪܝ، ܚܕܘ ܡܐ ܟܠܣܝܟ ܕܘܣܘܝܬ ܝܘ ܝܥܢܝ. ܒܣ ܗܝ ܐܣܬܐ ܟܬܘܢܐ ܚܝܬܘ ܠܘ ܕܪܓܘ ܕܬܪܝ. ܡܫܢܘ ܠܘܟ ܗܘܚܐ ܐܘ ܫܝܘܠܢܘ. ܚܘܪ ܓܘܕܘ ܚܕ ܐܘܬܒܝܕܒܪܝ، ܝܥܢܝ، ܡܫܬܥܝܠܐ ܟܘܡܢܘ ܒܐܘܪܘܦܐ ܠܝܓ ܣܬܢܐ ܩܡܐ ܕܡܝܙܘܢܘ. ܐܘܚܝܘ. ܐܟܬܘ ܟܠܐ ܒܘ ܕܪܓܢܘ، ܝܥܢܝ، ܩܝܘ ܐܚܢܐ ܚܝܪܝܘܐ ܝܢܐ، ܐܝܢܐ ܩܐ ܕܐܣܝܪܝܣܟܐ ܢܘܚܬܘ ܕܪܓܘ ܚܕ ܓܕܡܐ ܬܝܡܘ ܒܪܝܬܘ ܐܢܐ ܩܐ ܐܘ ܦܐܫ ܚܝܐ، ܡܐܝܬܝܢܐ. ܩܝܘ ܗܘܚܐ، ܡܢ ܟܘܬܐ ܡܘܣܐ. ܡܢܘ ܚܕ ܡܦܪܓܘܢܐ ܝܩܕ ܠܗ ܒܝܢܐ ܓܠܒܐ ܥܠ ܐܣܝܪܝܣܟܐ ܘܟܝܘܠܢ ܓܠܒܐ ܣܬܐ ܡܢ ܚܬܘ ܡܘܚܟ ܚܫܒܝܢܐ ܬܝܡܘ ܒܪܝܬܘ، ܒܣ ܒܪܝܬܘ ܠܐ ܬܝܡܘ. ܠܟܘ ܬܥܝܢܐ ܐܣܝܪܝܣܟܐ ܡܢ ܣܡܠܐ، ܠܘ ܐܫܡܘ ܕܘ ܥܡܘ، ܠܘ ܦܪܘܣܘ ܕܘ ܐܫܡܘ ܕܘ ܥܡܘ، ܡܝܩܘܡ 15 ܣܢܐ ܐܝܢܐ ܩܕ ܢܦܩܝܢܐ ܘܓܦܘܢ ܐܬܝ ܠܣܘܕܪܬܠܝܐ ܠܓܢ ܣܘܝܡ ܪܦܘܪܬܙ ܥܡܝܢܐ، ܦܪܢܣܐ ܐܬܝܘ، ܐܡܪܝܟܐ، ܟܢܕܐ، ܐܠܡܢܝܐ. ܠܟܘ ܬܥܝܢܐ ܐܝ ܩܘܐ ܘܐܝ ܒܘܪܘ ܡܪܟܐ ܚܕ ܟܡܝ ܐܘ ܐܫܡܘ ܕܐܣܝܪܝܣܟܐ ܒܝ ܣܘܝܕ ܘܒܝ ܥܝܠܐ ܕܘ ܦܘܬܒܘܠ ܓܠܒܐ ܩܘܝܘ ܝܘ. ܝܥܢܝ ܚܘܙܢ ܥܠܝܢܐ ܚܕ ܐܘܠ ܓܘܕܘ ܕܢܘܟܪܘܝܐ ܕܣܠܝܩܝ ܠܘ ܕܪܓܢܘ ܘܟܒܠܢ ܓܠܒܐ ܫܘܒܗܪܐ ܢܩܠܬ ܙܕ ܡܪܘܚܝܢܐ ܐܚܢܐ. So ܟܡܢܘ ܐܘ ܥܡܝܕܢ ܘܐܡ ܦܪܓܘܢܐ، ܐܝܢܐ ܩܐ ܐܝ ܓܘܕܘܬܐ ܓܢܚܬܘ ܗܩܐ ܓܠܒܐ ܟܛܘܥܢ ܐܘ ܡܕܐ ܕܗܘܝ ܐܚܢܐ ܠܟܘ ܬܥܝܢܐ. ܐܠܘ ܐܫܡܝܢܐ ܩܘܝܘ ܝܘ ܒܝ ܣܘܝܕ ܘܒܝ ܥܝܠܐ ܕܘ ܦܘܬܒܘܠ. ܝܐ، ܝܥܢܝ ܐܫܡܘ ܗܬܐ ܟܡܚܬܝܢܐ ܐܚܢܐ ܐܝܗܢܘ ܓܠܒܐ، ܟܡܚܬܝܢܐ ܛܥܢܘ ܥܠ ܡܝܕܘܢܢܝ ܐܘ ܣܘܩܘ ܢܚܘܬܘ ܚܠܒܟܝ، ܐܗ ܓܘܕܐ ܓܠܒܐ ܟܠܣܝܟܘܝܐ ܒܘ ܣܘܝܕ ܚܕ ܐܘܬܒܝܕܒܪܝ، ܒܪܘܡܐܒܘܝܟܢܐ، ܐܘܪܓܪܝܬܐ ܦܠܢ. ܝܥܢܝ ܟܘ ܚܘܙܬ ܟܘ ܝܣܩܝ ܚܕܘܗܢܘ، ܚܕܘ ܦܝܢܓ ܦܘܢܓ ܝܥܢܝ. ܢܘܪܡܠ ܝܘ. ܐܚܢܐ ܕܟܪܢ ܠܬܠܢ تاريخ ܝܪܝܟܘ ܒܘ ܦܘܬܒܘܠ. ܒܣ ܟܬܠܢ تاريخ ܚܕ ܥܡܘ ܛܘܝܪܘ. ܘܐܝܢܐ ܩܕ ܩܐܬܠܢ ܐܝ ܦܨܝܚܘܬܬܐ ܥܡ ܐܝ ܓܘܕܘ، ܝܪܘܝܢܐ ܓܠܒܐ ܚܕ ܢܘܫܐ، ܚܕ ܥܡܘ. ܓܠܒܐ ܥܝܢܘܬܝܐ ܡܐ ܐܬܢ ܥܠܝܢܐ. ܐܝܢܐ ܩܕ ܚܣܪܝܢܐ ܐܘ ܡܝܕܢܘ، ܡܚܣܠܢ ܩܕ ܚܣܪܝܢܐ ܟܠ ܡܕܐ. ܦܝܫܝܢܐ ܝܬܘܡܐ ܝܥܢܝ. ܐܝ، ܦܝܫܝܢܐ ܟܝܟܐ ܝܬܘܡܐ، ܐܘ ܓܘܕܘ ܕܐܘܬܒܝܕܒܪܝ ܟܠܣܝܟܝܘ ܣܘܝܕܝܘ، ܟܬܠܗ ܝܪܥܝܕܐ، ܟܬܠܗ ܥܡܝܕܐ، ܠܐ ܚܣܝܪܝ ܡܕܐ، ܒܣ ܐܘ ܦܘܬܒܘܠ ܚܣܝܪܝ. ܐܚܢܐ ܟܠ ܢܩܠܐ ܟܬܠܢ ܙܕ ܡܘ ܦܘܬܒܘܠ. ܡܘܚܐ ܟܡܢܘ ܐܝ ܚܣܪܝܕܢ ܡܚܣܝܢܐ ܠܗ ܙܕ، ܘܐܘܩܡܘܪܘ ܡܚܣܝܢܐ ܠܗ ܙܕ. ܝܐ. ܡܢܘ ܗܕܝ ܗܕܝ ܟܘܬܐ ܫܝܘܠܐ ܥܠ ܐܘ ܡܐܟ، ܗܝ، ܗܢܝܢܐ ܡܥܒܪܝܢܐ ܐܡ ܦܪܓܘܢܐ ܕܝܪܟܬ، ܐܫܘܪ ܫܝܡܘܢ ܟܘ ܟܘܬܘ، ܣܬܝܦܢ ܟܘܡܪ، ܓܡܫܬܥܝܢܐ ܐܘ ܡܐܟ ܐܕܢ ܐܘ ܩܡܘܝܘ، ܡܩܒܠ ܕܝ ܓܘܕܘ ܛܒܬܘ ܒܝ ܣܝܪܝܐ، ܝܥܢܝ ܒܝ ܗܢܘ، ܒܘ ܗܢܘ، ܐܘܬܒܝܕܒܪܝ، ܐܘ ܣܬܝܦܢ ܡܐ ܟܘܡܪ ܥܠܗ. ܡܪ، ܝܥܢܝ، ܒ10-0 ܓܩܡܪܝܢܐ. ܗܝܒܐ، إن شاء الله. ܠܘ ܚܒܠܝ ܡܝܩܡ، ܐܘ ܡܐܟ، ܠܬܠܢ ܗܓܡ ܐܘܬܒܝܕܒܪܝ ܗܝ ܕܪܒܘܢܐ، ܒܣ ܐܚܢܐ ܟܬܝܩܢܝܢܐ ܠܘ ܡܕܐ ܕܐܚܢܐ ܣܡܠܢ، ܟܬܝܩܢܝܢܐ ܠܐ ܡܕܪܫܢ ܐܝܕܢ ܗܝ ܕܪܒܘ ܡܪܟܘܐ ܘܬܩܡ، ܘܗܣܝ ܐܚܢܐ ܟܒܝܢܐ ܠܢ ܚܘܒܐ ܘܡܘܪܠ، ܘܓܝܪ ܡܕܐ ܠܐ ܟܢ ܣܝܡܝܢܐ، ܟܒܝܢܐ ܠܘ ܡܕܐ ܕܟܝܒܢ ܢܦܩ ܡܢܝܢܐ ܘܡܕܐ ܕܟܠܘܙ. ܝܐ، ܐܢܐ ܩܐ ܐܘ ܡܐܟ ܓܡܝܬܫܬܥܐ ܝܘܡܐ ܕܚܘܫܒܘ، ܕܠܘ ܡܦܪܓܘܢܐ، ܗܢܘ ܡܢ ܟܡܬ، ܡܝ ܚܣܪܐ ܕܘ ܣܦܘܪܬ، ܣܬܝܦܢ ܡܩܝܣ ܗܢܘ ܗܢܘܝܘ ܟܘ ܡܐܬܪ ܥܠ ܐܘ ܡܫܬܥܝܘܢܘ negative، ܡܢ ܟܡܬ ܥܠܗ؟ ܠܐ، ܗܘܚܐ ܝܘ ܠܐ ܬܝܘ ܒܣܝܡܘ، ܡܢ ܗܢܘ ܡܫܬܥܝܠܝ ܥܡ ܓܠܒܐ ܥܡܘ، ܡܫܬܥܝܠܝ ܕܠܘ ܥܡܘ، ܣܬܢܘ، فرقية ܝܘ، ܡܢ ܠܫܢܝ ܟܘܒܐ ܟܣܘܝܕܝ ܟܡܝ kick ܝܥܢܝ. ܐܘܟܐ ܐܘ adrenaline ܟܝܘܣܟ ܕܡܝܢܐ. ܒܣ ܒܣܪ ܟܡܢܘ ܟܠܗ 5 ܥܝܘܢ̈ܐ ܣܬܐ ܦܗܘܡܐ ܝܢܐ ܒܡܣܐܠܐ ܕܟܬܝܘ، ܕܡܝܢܐ ܟܬܠܘ ܡܐܬܫ̈ܐ ܕܒܐܘܪܘܦܐ، normal ܟܘܝܠܢ 80,000 ܠܐܝܬ شخص. ܝܥܢܝ ܒܘܫ ܟܠܗ ܟܠܗ ܒܘ mentalité ܬܣܐ حاضر ܝܢܐ ܠܘ ܡܝܕܢܐ. ܝܐ. ܐܗܐ ܫܪܛܐ ܕܥܘܕܘ ܠܟܠܢܫ̈ܐ ܥܝܢܝ ܝܢܐ، ܡܘܟܐ. ܐܘܟܐ. ܝܐ. ܒܣ ܡܫܢܘ ܥܝܢܝ ܡܕܐ ܐܫܡܘ ܡܚܣܪܐ ܡܫܚܠܦܬܘ ܝܠܘܟ ܡܘܣܐ. ܐܢܐ ܫܢܢܝ ܝܐ ܚܪܘܝܐ، ܝܥܢܝ، ܐܝܓܘܕܘ ܕܐܣܝܪܝܣܟܐ، ܠܐ ܒܣ ܐܝܓܘܕܘ ܕܐܣܝܪܝܣܟܐ، ܝܥܢܝ، ܓܠܒܐ ܝܢܐ ܩܘܬܐ ܟܘ ܩܘܪܝܢܘ ܒܡܓܠܬܐ ܕܣܘܕܪܬܠܝܐ، ܐܘ football ܟܡܝ ܐܠܘܗ ܡܚܣܠܗ ܡܐܝܬ، ܝܥܢܝ، ܠܟܘ ܓܘܪܫ ܢܘܫܐ. طبعاً، ܐܣܝܪܝܣܟܐ ܣܬܐ ܥܝܢܝ ܡܕܐ. ܡܝ ܟܘ ܟܬܝܘ ܝܗܢܬܐ، ܡܢ ܟܡܬ ܥܠܬܐ؟ ܡܝ ܩܡ ܡܝ ܟܘܪܘܢܐ ܣܬܐ ܟܬܘܐ ܟܘܪܘܢܐ ܓܒܝܢܐ، ܡܢ ܝ ܩܨܐ؟ ܟܡܢܘ ܐܘ sport sport ܝܘ. ܐܝܢܐ ܩܐ ܕܐܝܓܘܕܐ ܕܝܕܘܟ ܚܣܪܘ ܓܠܒܐ، ܘܐܝ ܡܫܬܪܝܢܘܬܐ ܠܘܝܘ ܩܘܝܬܘ ܕܡܐܬܪܘ ܘܟܝܒܐ ܩܠܒܘ ܐܘ negative trend، ܝܥܢܝ ܐܘ negative، ܐܪܚܫܐ negative. ܟܕ ܡܦܪܓܘܢܘ ܟܝܒܠܘܟ. ܡܘܟܐ ܓܪܚܡܐ ܕܐܝܓܘܕܐ ܕܝܕܘܟ ܘܟܠ ܢܩܠܐ ܡܦܪܓܬ إذا ܚܣܪܐ ܝܘ ܟܠ ܢܩܠܐ، ܘܠܝܬ ܣܬܢܐ ܢܝܫܘ ܪܚܘܩܘ، ܟܝܒܠܘܟ interest ܟܛܦܝܘ ܟܝܟܐ. ܟܕ ܟܡܢܘ ܢܩܠܐ ܚܪܬܘ، ܓܘܕܘ ܟܕ ܥܘܕ ܒܝܕܒܪܝ، ܠܐ ܓܡܐ ܗܡܐ ܩܐ ܓܠܒܐ. ܐܚܢܐ ܓܡܝ ܐܬܪܝܢܐ ܓܠܒܐ. ܝܥܢܝ، ܚܙܝܢܐ ܚܣܪܝܢܐ ܟܠ ܡܕܐ، ܝܥܢܝ، ܠܐ ܟܦܫܠܢ ܒܚܪܝܬܘ ܬܡ ܡܕܐ. ܒܣ ܟܡܢܘ ܓܡܐ ܚܣܢܘ ܒܘ ܙܒܢܘ ܚܪܘܝܘ، ܐܫܩܬ ܐܘ ܥܡܘ ܕܥܪܘܘ ܠܝܪܝܢܐ، ܐܢ ܦܪܓܘܢܐ ܕܥܝܪܝ. ܢܩܠܐ ܚܪܬܘ ܫܡܥܝܢܐ ܐܕܢܐ ܓܕ ܕܝܩܝ ܒܝܪܝܢܐ ܘܗܘܝ ܪܚܫܐ ܒܚܪܝܬܘ. So، ܐܢܘ ܟܡܢܘ ܚܘܒܘ ܟܝܬ، ܒܣ ܟܝܟܐ ܐܝ interest، ܒܠܟܝ ܐܝ ثقة ܒܘ football ܟܕ ܡܘܛܘܪ ܕܘ ܦܠܚܘܢܘ، ܒܠܟܝ ܟܝܟܐ ضعيفܘ، ܒܣ ܟܡܢܘ ܟܝܒܐ ܕܥܪܘ ܓܠܒܐ ܦܫܝܛܘ. ܝܥܢܝ ܟܠܗ ܡܨܪܬܘ ܝܘ ܒنتيجة، ܒܘ resultat ܝܢܐ ܩܕ ܒܘܕܝܘ ܩܡܪܘ ܐܘ ܥܡܘ ܣܬܐ ܓܕܘܬܐ ܡܥܢܐ ܝܕܐ، ܐܘܟܐ ܟܒܬ. مع الأسف sport ܝܘ، ܝܥܢܝ ܒܚܪܝܬܘ ܠܐ ܟܘܝܬ ܥܝܢܐ، ܝܥܢܝ sport ܝܘ ܐܝܢܐ ܩܐ ܟܝܒܠܘܟ ܠܒܘܟ ܟܘܝܘ ܥܠ ܐܝܓܘܕܐ ܕܝܕܘܟ ܘܢܩܠܬ ܓܠܒܐ ܡܢܝܢܐ ܟܝܒܘ ܠܢ نفسي، ܝܥܢܝ ܡܐ ܡܘܪܘܝܐ ܚܪܘܝܐ ܚܟܝܒܠܗ. ܠܐ ܟܘ ܒܥܙܐ، ܟܕܥܬ ܗܬ ܠܘ football ܠܓܠ ܟܝܒܠܗ. ܟܒܬ ܡܦܨܘܚܬ. So، ܒܣ ܟܝܬ ܓܠܒܐ ܥܕܘ ܡܕܘܢܐ ܡܦܨܚܘܢܐ، ܟܬܠܢ ܥܠܝܡܐ ܓܠܒܐ ܢܥܝܡܐ ܒܘ ܥܘܡܪܘ، ܟܘܒܢ ܓܠܒܐ ܦܝܪܐ، ܝܥܢܝ، ܡܚܝܣܬ ܓܠܒܐ ܟܝܬܘ، ܟܝܬ ܪܚܫܐ، ܐܪܚܫܢܝ ܟܕܥܪܝ. ܟܝܬܘ ܗܪܟܐ ܫܝܘܠܐ ܡܘ ܥܝܣܐ ܣܘܡܪ ܡܝ ܗܘܠܢܕܐ ܟܡܫܝܠ ܟܘܡܪ ܓܠܒܐ ܡܫܬܥܝܘܢܐ ܒܓܘܕܐ ܪܒܐ ܘܢܥܝܡܐ، ܗܘ ܗܢܟ ܙܘܙ̈ܐ ܟܠܘܬ ܠܘ ܟܠܘܒܬܐ ܠܓܢ ܩܘܕܪ ܡܚܠܨ ܪܘܚܗ ܒܟܘܪܘܢܐ. ܐܢܐ ܩܐ ܗܬܘ ܓܪܟܐ ܡܫܬܥܝܘܢܬܟܘ ܟܡܝܕܝ ܒܡܠܝܘܢܐ ܡܥܫܬ ܡܢܟ ܡܢ ܗܘ. ܐܠܘ، ܟܡܢܘ ܠܘܟ إذا ܕܡܝܕܝ 1000 ܐܘ ܡܠܝܘܢܐ، ܒܣ ܐܡ ܡܫܬܥܝܘܢܐ ܕܢ ܩܐܝܡܝ ܒܚܨܝܢܐ ܓܠܒܐ ܟܐܝܣܘ، ܐܠܘ ܬܪܬܝ ܝܪ̈ܚܐ ܢܚܝܬܝ ܡܥܠ ܡܥܫܬ ܟܘܠܗ، ܡܘ ܒܡܘ. ܗܐ، ܝܥܢܝ ܟܬܟܘ ܡܥܫܬ ܐܬܘ ܡܘܣܐ ܒܘܕܝ ܘܝܟܘܢ ܕܬܪܝ. ܟܬܠܢ ܡܥܫܬ، ܠܐ ܬܢܝ ܥܠܘܝܐ ܓܠܒܐ، ܒܣ ܟܬܠܢ ܡܥܫܬ، ܘܡܥܫܬܢܝ ܠܘ ܓܡܥ، ܥܠܝ ܡܝܕܢ ܠܩܬ ܡܥܫ ܪܒܘ ܕܡܝܢܐ ܒܠܟܝ 200 ܝܘܪܘ ܒܘ ܝܪܚܘ ܡܫܓܠܝ ܥܠܗ. ܒܣ ܐܚܢܢ ܟܬܠܢ ܡܫܬܥܝܘܢܐ ܐܡܛܠܢ ܕܘܣܦܬ ܟܬܐ ܙܕ ܡܘܟܐ. ܒܣ ܟܠܗ ܡܢܩܨܐ ܡܥܫܬ، ܐܠܐ ܡܐ ܝܠܗ ܡܥܫܬ ܬܪܬܝ ܝܪ̈ܚܐ، ܠܓܢ ܕܡܥܘܢܝ ܐܝܓܘܕܘ ܘܩܝܡܝ ܒܚܨܝܢܐ ܘܟܡܝܢܐ ܠܢ ܓܠܒܐ ܬܘܕܝ، ܓܠܒܐ ܬܟ ܣܡܢܐ ܝܥܢܝ، ܠܓܢܝܐ ܠܘ ܡܝܕܢܘ. ܐܡܐ ܕܪܫܘܢܐ ܣܬܢܐ، ܐܡܐ ܕܪܫܘܢܐ ܘܡܫܬܥܝܘܢܐ. ܝܐ. ܡܘܫܐ ܝܘܠܢܘ ܗܬ ܡܢ ܟܡܬ ܣܬܝܦܢ، ܝܥܢܝ، ܐܝ solidarité، ܐܝ ܐܘܝܘܬܘ ܕܣܝܡ، ܐܝܢܐ ܩܕ ܠܡܝ ܣܡܐ ܗܘ ܚܣܬܐ ܓܘܕܘ ܠܟܦܘܫܘ ܚܕ ܡܫܬܥܐ، ܡܝ ܚܣܪܐ ܕܐ ܡܫܬܥܝܘܢܐ ܐܝ ܕܪܒܘ ܡܦܬܟܪܝ ܗܘܐ. ܠܐ، ܟܕ ܡܫܓܠܐ ܗܘܐ ܒܡܘܣܐ، ܓܠܒܐ، ܟܕ ܡܠܗ ܬܟ ܣܡܢܐ، ܠܘ ܡܕܐ ܕܣܡܐ، ܘܒܫܟܠ ܡܕܐ ܢܘ ܟܕ ܡܫܬܥܝܘܢܐ ܕܡܝܢܐ ܐܬܘ ܓܠܒܐ، ܡܩܡ ܫܬܘ ܡܬܡ ܠܝ ܛܒܐ، ܡܐ ܚܣ ܠܝ ܡܢܘ ܠܝܒܢ ܕܡܝ ܠܘ ܡܝܕܢܘ، ܝܥܢܝ، ܕܪܚܡܝ ܬܩܡ، ܕܪܚܡܝ ܛܒܐ، ܠܐ ܒܣ ܥܠܝܢܐ ܟܡܚܪܘܝ، ܥܠ ܪܘܚܝܐ ܣܬܐ ܟܡܚܪܘܝ، ܡܘܟܐ ܠܐ ܟܒܝܢܐ ܠܢ chance ܕܡܪܟܒܝܢܐ ܬܩܡ ܕܡܝܢܐ ܒܘܫ ܟܠܘ، ܒܣ ܠܐ ܬܘܫ ܓܠܝܐ، ܝܥܢܝ، ܒܫܟܠ ܡܪܘܠܢ direct ܟܠܗ ܫܦܝܪܘ، ܦܗܝܡܝ ܘܣܝܬܦܚܘܢ ܕܘ ܬܩܡ ܘܠܐ ܬܝܘ ܒܣ ܐܚܢܐ، ܒܪܝܬܘ ܟܠܗ ܐܘܟܐ ܓܝ. ܒܠܐ. ܥܝܣܐ ܣܘܡܪ ܟܡܟܡܠ ܟܘܡܪ ܬܝܚܐ ܥܠ ܥܠܝܡܢܟ ܕܡܥܘܢܐ ܐܝܓܘܕܘ ܝܥܢܝ. Solidarité ܛܒܬܘ ܝܘ. ܗܫܐ ܚܘܙܝܢܐ ܡܢ ܟܝܬܘ. ܚܘܙܝܢܐ ܗܫ ܕܘܬܐ ܫܝܘܠܐ ܓܘ ܚܘܪܢܐ ܒܣ ܕܘܡܝܢܐ ܥܡܘܟ ܣܬܝܦܢ، ܐܝܗܢܘ، ܐܡ 6 ܥܝܘܢ̈ܐ ܕܝ ܓܘܕܘ، ܐܘ ܥܕܘ ܕܐܣܝܪܝܣܟܐ، ܟܢܐ ܩܐ ܟܬܘܐ ܐܘ ܕܝܣܟܐ ܐܚܘܢܢܘ، ܠܐ ܬܝܘܡܘ ܥܡܝܕܢ، ܠܬܢܐ ܡܥܠܝܡܝܕܢ، ܝܐ ܡܥܠܝܡܝܕܢ، ܐܘ ܥܕܘ ܐܝ ܣܓܝܘܬܘ ܡܥܠܝܡܝܕܢ ܠܬܢܐ ܘܥܘܡܪ̈ܝܐ ܡܢܝܘ ܣܬܝܦܢ؟ ܟܐ ܒܐܡܪܢܘ ܠܘܟ، 70% ܡܢ ܕܝܕܢ، ܘܥܘܡܪܘ ܒܠܟܝ ܘܪܒܘ ܕܟܬܠܢ ܘܟܐܒܝܢ ܫܪܘܝܘ، 27 ܫܢ̈ܐ ܡܢܘ. ܘܐܢܐ ܩܢ ܚܬ ܟܬܠܢ ܒܠܟܝ ܚܡܫܘ ܐܫܬܘ ܡܫܬܥܢ̈ܐ ܠܐ ܠܬܚܬ ܡܢ 20 ܕܡܝܢܐ. ܘܒܠܟܝ ܐܪܒܘ ܡܢܝܗܝ ܡܝ ܒܕܝܐ ܕܡܝܢܐ. ܡܝ start ܠܘܐ، ܝܥܢܝ ܟܬܠܢ ܬܩܡܢܐ ܥܝܡܘ ܕܚܘܙܬ ܒܝܐ. ܒܣ ܕܥܢܘ ܠܘ ܚܒܪܝܕܘ، ܠܘ ܫܘܠܝܕܘ ܗܟܐ بشكل ܡܕܐ ܡܒܪܡܢܘ ܠܗ، ܠܘ ܥܡܝܕܢ ܕܡܝܢܐ. ܘܐܘ ܥܡܝܕܢ ܩܘܒ resultat، ܒܣ ܩܒܝ ܕܘܢ ܐܡ ܡܫܬܥܢ̈ܐ ܕܘ ܥܡܝܕܢ ܣܬܐ بشكل ܡܕܐ ܠܟܘܝ. ܝܐ ܡܫܬܥܢ̈ܐ ܒܐܢܝ ܕܝܕܢ، طبيعي ܟܬܠܢ ܡܫܬܥܢ̈ܐ ܟܬܝܩܢܝܢܐ ܒܢܐ، ܒܣ ܡܪܟܒ ܬܩܡ ܟܠܗ ܒܣ ܒܐܢܝ ܕܝܕܢ، ܠܐ ܝܒܢ ܬܪܝܢܐ ܘresultat ܐܘ. ܗܟ ܠܘܙܡ ܕܘܝ ܟܟܐ ܒܣܘܝܕܝ ܟܡܝ realistisk. ܒܣ ܕܘܝܠܢ kombination ܒܐܢܝ ܕܝܕܢ ܘܟܟܐ ܕܡܝܢܐ erfarna spelare، ܡܫܬܥܢ̈ܐ ܟܟܐ ܥܠܝܬܪ. بشكل ܐܘ ܟܝܒܘ ܡܪܟܒ ܬܩܡ ܘܕܘ ܬܡܘ، ܝܥܢܝ، ܕܡܩܬܬ بشكل ܕܝܣܩܬ ܕܡܝܢܐ. ܐܢܐ ܩܢܐ ܩܕ ܟܟܐ ܒܬܪܝܐ ܒܘ ܥܡܝܕܢ. ܩܒܝ ܕܝܕܢ ܘܩܒܝ ܣܘܦܘ. ܐܢܐ ܩܐ ܠܙܡ ܡܫܓܠ ܥܡܝܗܝ بشكل ܡܦܗܡܬ ܣܬܐ ܐܘ ܡܝܕܢܐ. ܝܥܢܝ أغلب ܡܢܗ ܒܘ ܥܘܡܪܘ ܡܫܟܠܝܘ، ܡܢ ܣܢܝܬ ܟܬܟܘ ܒܘ ܥܘܡܪܘ ܣܬܝܦܢ؟ ܠܘ، ܣܢܝܬ ܕܝܕܢ ܓܠܒܐ ܟܝܣܘ، ܒܠܟܝ ܣܢܝܬ ܕܝܕܢ ܟܝܒܐ 23 ܐܘ ܚܡܝܬ. 23. ܟܬܠܢ ܒܘܪܝܣ ܠܐ ܠܥܠ ܡܐ 30، ܘܓܝܪ ܢܘ ܫܠܝܬܘ ܐܚܪܢܐ ܟܬܠܢ ܐܘܟ ܦܐܕܝ ܘܟܝܒܝܢ. ܒܠܟܝ ܢܥܡ ܝܣܬܘ ܣܢܝܬ ܒܘܣܝܒܘ. ܝܥܢܝ ܟܬܠܢ ܙܬܪ ܡܢ 50% ناقص ܡܐ 22 ܡܢܘ. ܝܥܢܝ ܒܠܟܝ ܬܡܘ 23 ܡܕܐ ܘܣܢܝܬ. ܐܘܟܝ. ܗܬܘ، ܡܘܣܐ، ܡܚܬܟܘ ܐܘܟܐ ܚܕ استراتيجية ܣܬܐ ܚܕ ܗܢܘ ܩܘܡܝܟܘ، ܢܝܫܘ ܩܘܡܝܟܘ، ܕܡܪܒܝܬܘ ܡܫܬܥܝܘܢ̈ܐ ܝܐ ܣܬܐ ܟܢܐ ܩܐ ܚܕ ܡܝܩܡ ܗܘܝ، ܐܓܠܒܐ ܡܐ ܓܘܕܢܝ ܥܝܢܝ ܡܕܐ ܦܘܕܘ ܣܡܗ ܐܘ ܥܕܘ ܕܡܝܢܐ ܐܝ ܓܘܕܘ ܕܝܕܢ، ܐܣܝܪܝܣܟܝܘ، ܣܘܪܝܢܣܟܝܘ، حتى ܐܘ ܥܕܘ ܐܟܘܪܡܢܓ. ܟܡܪ ܡܚܪܓܝ ܟܠܬ ܥܠ ܐܝ ܓܘܕܘ ܐܠܓܬ ܝܥܢܝ. ܘܗܢܘ ܚܕܝ ܥܕܐ، ولو ܐܣܝܪܝܣܟܐ ܒܓܠܒܐ ܐܫܢ̈ܐ ܟܬܘܐ ܠܗ ܓܘܕܐ ܕܐܢܐ ܥܝܡ̈ܐ، ܘܩܡܪܝ ܗܘܐ ܡܝܕܘܢܐ ܣܬܐ ܓܠܒܐ، ܝܥܢܝ Juniorallsvenskan مسائل، ܒܣ ܒܐܢ ܫܢܢܝ ܐܚܪ̈ܘܝܐ ܠܟܘ ܚܘܙܝܢܐ. ܗܘܟܐ ܟܬܟܘ ܢܝܫܘ ܥܠ ܙܒܢܘ ܝܪܝܟܘ ܡܪܟܒܝܬܘ ܡܕܐ ܝܐ ܣܬܐ؟ ܓܠܒܐ ܫܘܠܘ ܨܘܝܐ ܥܠܝܢܐ ܐܘ ܫܘܠܢܘ. ܐܠܘ ܕܠܘ ܕܘܝܠܢ organisation ܡܦܩܝܢܐ ܡܫܬܥܝܘܢ̈ܐ ܚܕܬ̈ܐ ܡܢ ܕܝܕܢ، ܠܬܠܢ ܕܥܬܝܕ، ܝܥܢܝ ܠܬܠܢ framtid. So، ܗܘܝܠܢ ܫܬܘ، ܒܣ ܐܘ ܢܝܫܘ ܝܪܝܟܘ، ܟܠܘܙܡ ܕܘܝܠܢ، ܟܠܘܙܡ ܐܘ focus ܕܘܐ ܥܠ ܥܠܝܡ̈ܐ. ܝܥܢܝ ܐܘ focus ܕܝܕܢ ܟܠܗ ܟܠܘܙܡ ܕܘܐ ܡܪܟܒܝܢܐ organisation، أكاديمية، ܕܡܢܦܩ ܡܫܬܥܝܘܢ̈ܐ ܚܕܬ̈ܐ ܡܢ ܕܝܕܢ، ܘܕܘܐ ܐܚܙܝܬܝܕܐ لقدام ܠܫܢ̈ܐ، långsiktigt ܝܥܢܝ. ܕܠܘ ܠܝܒܢ ܐܚܢܐ ܢܩܠܐ ܚܪܬܐ إذا ܕܥܪܝܢܐ ܥܠ ܐܘ ܫܘܠܘ ܕܘ football ܘܕܘ sport، ܠܝܬ ܓܘܕܘ ܕܟܝܒܐ ܡܟܠܨܘ ܪܘܚܐ، إذا ܠܝܒܐ ܡܐܢܬܓܘ، ܝܥܢܝ producera ܡܫܬܥܝܘܢ̈ܐ ܡܢ ܕܝܕܢ ܪܘܚܐ. So، ܒܝܠܗ ܟܬܠܢ استراتيجية. ܒܣ ܕܟܪܢ ܝܢܐ ܩܕ ܡܕܠܢ ܐܝ ܡܫܬܝܠܘܢܝܬܘ، ܟܠܘܙܡ ܡܠܬܡܝܢܐ ܓܘܕܐ ܟܬܠܢ ܐܕܝܘܡܐ ܚܕܘܪ 16، 17 ܓܘܕܐ ܢܥܝܡ̈ܐ. ܟܬܠܢ 350 ܡܫܬܥܝܘܢ̈ܐ ܢܥܝܡ̈ܐ ܥܠܝܡ̈ܐ. ܐܢܝ ܟܠ ܚܕ ܐܕܝܘܡܐ ܟܝܟܐ ܡܒܪܒܙܐ ܝܢܐ. ܐܕܝܘܡܐ ܟܢܢ ܡܛܟܣܝܢܐ ܠܢ ܘܡܡܛܝܢܐ ܡܕܪ̈ܫܘܢܐ ܕܟܬܐ ܘ specialitet ܕܝ ܥܠܝܡܘܬܘ. ܠܝܫ ܠܓܢ ܡܢ، ܠܓܢ ܟܝܒܢ ܬܣܝܡܝ ܡܡܛܢܐ ܡܫܬܥܝܘܢ̈ܐ ܕܒܠܢ en bra utbildning، ܡܫ ܠܟܡܐ، ܝܥܢܝ ܕܒܠ ܡܪܒܝܬܢܐ ܚܕ ܡܫܬܥܝܘܢ̈ܐ ܬܘ ܡܪܒܝܢܐ ܠܢ ܚܕ ܒܪܢܘܫܐ ܐܘ ܚܕ ܡܫܬܥܝܘܢ̈ܐ. ܐܠܘ ܒܪܢܘܫܐ ܕܘܢ ܟܝܣܐ، ܕܘܢ ܣܬܢܐ ܡܫܬܥܝܘܢ̈ܐ ܟܝܣܐ. ܠܐ ܬܝܘ ܒܣ ܡܫܬܥܝܘܢܘ. So، ܟܬܠܢ ܢܝܫܘ لقدام ܬܣܝܡܝܢܐ ܥܡ ܕܘܢܢܝ، ܒܣ طبيعي ܟܠܙܡ ܠܢ معاونة بشكل ܡܕܐ، ܝܥܢܝ ܠܐ ܬܝܘ ܡܕܐ ܫܝܬܘ ܟܘܐ، ܗܢܘ ܟܠܙܡ ܠܗ 5 ܫܢ̈ܐ، 10 ܫܢ̈ܐ، långsiktig strategi. ܝܥܢܝ ܒܕܟܪܢ ܟܝܒܝ ܒܢܐ ܒܘܫ ܘܠܐ ܐܝ، ܒܫܝܢܐ ܣܬܝܦܢ، ܡܪ. ܟܝ ܟܬܠܢ عكسية ܐܘܟܐ ܒܚܢܐ ܒܘ ܥܡܝܕܢ spécial. ܟܚܣܝܢܐ ܒܘ ܡܕܐ، ܟܚܣܝܢܐ ܒܘ ܐܕܝ ܥܐܕܐ، ܘܠܟ ܡܪܦܬܝܢܐ ܠܗ. ܟܬܠܢ ܕܡܝܢܐ ܡܕܢܐ ܕܘܡܕܘܡ ܕܡܝܢܐ. ܗܘ ܕܘܡܕܘܡ ܕܟܬܠܢ ܐܕܝܘܡ ܒܐܣܝܪܝܣܟܐ ما شاء الله ܪܒܐ ܝܘ. ܟܝܬܘ ܦܪܝ ܣܬܢܝ ܐܪܚ ܕܡܩܡ ܠܬܘ. ساحات ܟܝܬܘ، ܟܘܢܣܓܪܣ ܟܝܬܘ، ܡܕܪ̈ܫܢܐ ܟܝܬܘ، ܕܟܝܠܦܝ، ܟܠ ܡܕܐ ܟܝܬܘ. ܒܣ ܟܘܢܐ ܩܐ ܫܒܩܘܢܐ ܐܘ ܚܒܪܐ. ܩܘܬ ܩܘܬ ܝܘ ܒܐ مسائل ܩܝ ܘܚܕܪܘ ܠܟ معاون. ܘܚܕܪܘ ܒܟܓܐ ܬܝܕܝ، ܠܬܘܠܢ ܒܒܐ، ܒܒܐ ܕܢܘܫܐ ܣܡܒܘ ܬܪܢܐ. ܒܘ ܦܠܬ، ܒܘܫܬܐ ܣܡܝܢܐ. ܐ ܦܪܝ ܣܬܢܝ صفر. ܒܣ ܟܕܡܠܘ ܩܡܪܝܢܐ ܐܘ مسائل ܩܝܘ، ܟܬܘܠܢ ܐܚܢܐ غير شكل mentalité، ܐܚܢܐ ܥܠܝܡ̈ܐ، ܐܝ ܛܒ̈ܐ ܠܫܢܝܢܐ ܐܕܡܘ ܝܘ، ܝܥܢܝ ܚܘܒܐ ܒغير شكل. ܐܕܝܘܡ ܥܠܝܡ̈ܐ ܕܘܟ ܬܢܘ، ܘܟܘܢܐ ܩܐ ܟܡܢܘ ܠܐܢܝ ܕܝܕܢ ܕܘܠܘܓ، ܟܡܢܘ ܒشكل ܟܣܝܡܝܬܘ، ܢܘܫܐ ܡܢܝܟܘ ܠܟ ܡܘܬܠܡܐ، ܒܠܟܝ ܡܬܝܬܘ ܠܐܠܣܒܢܣܟܢ، ܘܟܕܥܪܝܬܘ. ܘܡܕܐ ܟܠܘܙܡ ܡܚܕ focus، ܘܟܠ ܒܒܐ ܘܟܠ ܢܥܝܡܘ، ܟܠܘܙܡ بشكل ܡܕܐ ܟܠ ܚܕ ܡܘܣܟ ܐܢ ܣܦܪܝܕܐ. ܘܢܥܝܡܝܕܐ، ܟܠ ܚܕ ܡܘܣܟ ܐܢ ܣܝܡ ܬܪܢܐ extra ܝܘ، ܡܢ شكل ܡܢ ܕܘܝ. ܒܣ ܐܢܐ ܩܡܢ ܝܠܦ ܝܢܐ ܟܝܟܐ ܕܠܪܘ ܟܘܬܐ ܩܡ ܡܚܬܝܢܐ ܚܓܐ ܥܠ ܚܕܪܘ ܝܠܐ ܬܝܕܢ. ܐܢܐ ܩܢܐ ܘܟܘܐ ܚܕ ܚܒܪܐ ܒܣܘܝܕܝ ܐܢ mute، ܝܥܢܝ، ܟܘܐ بشكل ܕܘܓܠܘ ܐܢܐ ܩܐ ܟܠܗ ܟܝܩܢܝ ܠܗ. ܟܘܡܢܘ ܗܪܟܐ ܕܘܟܬܐ interessant ܝܘ ܡܫܓܘܠܢܐ ܗܫܐ ܥܠ ܣܬܝܦܢ، ܦܬܚ ܠܘܟ ܗܢܢܘ، ܥܠ ܟܘ ܦܘܪܩܢܘ، ܐܟܠܘܬ غلط، ܝܥܢܝ، ܥܠܝܡ̈ܐ، ܝܥܢܝ، ܟܘ ܚܘܪܢܐ ܩܘܬܐ، ܐܪܬܝܟܠܬ ܡܕܘܢܐ، ܝܘ ܗܫ ܐܬܡܠ ܝܠܦ ܡܘܚܐ ܪܣܘܠ ܐܝ ܛܒ̈ܐ، ܗܢܘ، ܣܛܘܪܬܠܢܓ ܘܦܠܢ ܘܒܗܘܢ، ܝܥܢܝ ܟܘ ܙܐ غلبة ܒܚܠܡܐ ܘܟܘ ܡܚܬ ܐܘ هدف ܥܠܘܝܘ ܘܟܡܦܬܟܪ ܒܘ ܟܠܐ، ܝܥܢܝ. ܒܣ ܒܘ ܘܟܬ ܕܝܠܘܟ، ܗܬܝܢܐ ܩܕ ܟܬܘܝܬ ܥܠܝܡܘ، ܐܘܢܘ ܟܘܬܠ ܒܘܠܝܢ ܫܢܢܟ، ܒܘܫܬܐ، ܩܨܘܝܬܘܐ ܥܠ ܓܘܠܐ ܕܡܝܐ، ܥܠ ܐܝ ساحة، ܟܠܗ ܗܢܘ، ܝܥܢܝ، ܠܬܘܐ ܓܠܘܟ ܕܝ ܥܐܕܐ. ܘܟܘܬܠ ܒܘܠܝ ܐܝܢܐ ܩܝܘ ܐܬܝܘܐ ܐܓܢܬܘܐ ܕܬܘܪܟ، ܐܘܙܠܡ، ܝܥܢܝ، ܚܝܪܝܘܐ ܐܪܝ ܪܝܕܐ ܘܡܪܘܐ، ܚܘ ܡܫܬܥܝܘܢܢܘ، ܩܘܕܪ ܘܝܢܘ، ܐܘܢܘ ܫܘܩܠ ܘܝܢܐ، ܐܘ ܐܓܢܬ ܐܬܝܘܐ ܚܪܘܝܠܗ، ܗܬܝܢܐ ܩܕ ܡܫܬܥܬܘܐ. ܝܥܢܝ، ܐܝܢܐ ܩܝܘ ܟܬܘܐ football، ܠܬܘܐ ܡܢ ܠܝܟܘ ܟܘ ܒܥܢܘ ܡܘܛܝܢܘ، ܠܡܩܣ ܟܠܬ ܟܘ ܒܥܢܘ ܩܘܡܪܢܘ، ܐܝ mentalité ܐܬܐ ܕܘ هدف، ܕܘ ܟܠܐ ܟܡܬ ܗܢܐ ܠܗ ܐܘ football، ܩܛܝܠܗ ܐܘ football ܣܬܐ ܟܘ ܚܘܙܬ ܟܠ ܡܕܐ. ܗܘ ܚܒܪܘܟ ܟܠ ܡܕܐ، ܕܘ ܡܣܟܢܘ، ܟܠܘܙܡ، ܝܥܢܝ، ܠܐ ܒشكل ܡܫܓܢܘ ܥܠ ܪܘܚܝ، ܡܥܠܢܘ ܪܘܚܝ. ܒܣ ܟܬܘܠܝ ܒܟܓܐ ܕܐܣܝܪܝܣܟܐ ܕܡܝܢܐ ܩܕ ܐܙܝܡ ܐܠܣܒܢܣܟܢ، ܠܝܘܪܓܘܪܕܢ، ܟܐ ܒܙܝܢܘ ܠܪܘܐ. ܚܝܨܠܢܘ ܟܠܬ غلبة ܪܒ، ܒܣ بشكل ܠܢܘ ܟܐܣ، ܐܝܢܐ ܩܝܘ ܦܬܟܪܢܘ ܐܘ ܐܓܢܬ ܕܝ ܡܪܘܠ ܝܘܡܪ. ܡܫܬܥܝ ܒܘ ܣܘܝܕ ܫܬܘ ܬܪܝ ܚܪ̈ܢܐ، ܐܝܢܐ ܩܕܘܬ ܚܕܝܪܘ ܓܙܢܘ. ܘܐܢܘ ܠܫܢܝ ܛܒ̈ܐ مهم ܬܪܘܐ، ܒܣ ܐܕܝܘܡ ܐܝܟܘ ܕܟܝܬ ܒܒܘ ܡܕܐ ܕܪܘܡܫ ܟܝܟܐ، ܘܒܪܘ مجرب. ܡܘ ܕܝܘܟܘܢ ܬܦܘܩܘ ܒܡܘܒܝܠܐ ܕܡܝܢܐ ܠܐܝܛܠܝܐ ܕܝܘܟܘܢ ܬܪܝ ܦܝܪܐ. ܐܢܐ ܩܐ بشكل ܡܕܐ ܟܠ، ܠܟܡܢܘ، ܟܠ ܒܒܘ ܟܬܠܗ ܚܠܡܘ ܘܒܪܘ. ܕܐܢܐ ܟܬܝ ܢܥܝܡܐ، ܚܠܡܝ ܕܝ ܢܥܝܡܝ ܕܝ ܕܘܢ ܐܟܝܣܐ ܟܠ ܡܕܐ. ܒܣ ܟܠܘܙܡ ܟܝܟܐ ܕܘܝ realistisk. ܐܢܐ ܩܐ ܟܝܟܐ مسائل ܐܢܝ، ܡܣܟ ܡܐ social media ܘܐܢܝ ܡܣܝ ܘܪܘܢܠܕܘ ܕܡܝܢܐ ܡܚܦܐ ܡܚܕܘ ܥܡܘ بشكل ܗܘ ܚܕ ܟܘܐ. ܐܢܐ ܚܘܐ ܡܝܕܢ ܝܘ ܟܝܟܐ ܬܝܩܢܝ ܒܘ ܙܝܘܕܐ ܚܕ ܟܡܝ. ܟܝܬܘ ܚܢܘ ܒܦܪܓܘܢܐ ܡܫܐ ܝܘܠܦܐ، ܟܬܘܐ ܣܡܝ ܒܝ ܟܘܡܢܘ ܟܘ ܛܘܠܒ ܟܘܫܘܪܘ غلبة ܠܝܓܘܕܘ ܕܐܣܝܪܝܣܟܐ، إن شاء الله ܡܟܫܪܝ ܐܟܬܘ. ܚܘܙܝܢܐ ܗܪܟܐ ܗܫ ܡܢ ܟܝܬܘ. ܐܡܠ ܫܒܘ ܟܡܘ ܟܠܘܙܡ ܝܡܬ ܟܠܬ ܡܥܕܪܘܢܘܬܐ ܡܝܥܝܬܘ. ܡܓܪܒܘ. ܐܝܥܝܬܘ ܡܥܕܪܘܢ، ܝܥܢܝ ܡܥܕܪ ܠܗ ܟܠ ܫܬܘ، so، ܬܘܕܝ ܠܗ ܓܢܝܐ. ܝܥܢܝ ܟܝܬܘ ܡܥܕܪܘܢܘܬܐ، ܠܝܒܠ ܠܡܝܢܐ ܠܘ. ܝܐ. ܐܫܘܪ ܫܝܡܘܢ ܟܘܡܢܘ ܟܡܫܐܠ ܗܫ، ܐܘܬܒܝܕܒܪܝ ܚܣܝܪܘ ܐܘ ܡܐܟܫ ܐܝܕܐ 3-2 ܡܩܒܠ ܕܗܘܣܟܘܢܐ. ܘܩܐ ܐܬܘܐ ܠܗ ܡܫܬܥܝܘܢܐ ܡܝ ܗܘܠܢܕܐ، ܡܝ ܐܘܡܝܘ، ܘܗܘܟܐ، ܝܥܢܝ، ܟܕܡܠܘܟ ܝܘ ܣܬܝܦܢ، ܝܥܢܝ، ܗܘܟܐ، ܝܥܢܝ، ܢܘܫܐ ܠܟ ܟܘܕܥ ܡܕܐ ܥܠ ܢܘܫܐ، ܗܘܠ ܠܘ ܡܦܬܘܚܘ ܐܝ ܣܪܝܐ ܠܟ ܕܕܥܝܢܐ ܡܕܐ ܐܝܢܐ ܩܝܐ. ܠܐ، ܠܐ. ܡܩܐ ܕܕܥܝܢܐ صعب ܝܘ. ܗܘܟܐ. ܐܢܓܚ ܙܠ ܬܡܘ ܦܪܓܝܢܐ ܬܪܢܝ ܓܪܣ. ܝܐ. ܗܘܟܐ ܝܘ. ܟܠܐ ܣܡܝ ܒܝ ܟܘܡܪܢܐ ܩܚܪܬܘ ܐܡ ܡܫܬܥܝܘܢܐ ܬܘܢ ܡܘ ܥܡܝܕܢ ܡܝ ܠܒܝܐ ܓܡܫܬܥܢ ܙܬܪ، ܒܣ ܐܘ problem ܗܘܝ ܝܘܥܕܘ ܟܠ ܡܕܐ ܟܠܐ، ܝܥܢܝ، ܟܘܒܥ ܡܘܛܐ ܠܘ ܟܠܐ ܚܝܦܘ. ܬܡܘ ܣܝܬܘܢܘ ܚܒܪܝܕܘ ܒܣܟܪ. ܗܐ ܐܣܬܐ ܟܠܙܡ ܝܠܦܝܢܐ، ܠܐ ܬܝܘ ܟܢܩܐ، ܠܝܒܢ ܬܝܩܢܝܢܐ ܠܘ ܡܕܐܘܣ، ܗܘ ܐܣܬܐ ܗܘܝ ܚܕ ܕܘܓܠܘ ܬܝܩܢܝܢܐ ܒܘܗ. ܛܒܝ ܠܟܡܢܘ ܐܡܫܬܥܢܝܕܢ ܠܬܐ ܠܝܒܘ، ܒܣ ܟܬܘ ܓܠܒܐ ܟܘܪܝ ܚܙܐ ܠܝ ܐܡܫܬܥܢܝܕܢ ܠܐ ܡܚܘܐ ܠܗܘܢ ܠܝܒܘ. ܬܘܬ ܛܘܡ ܡܫܬܥܝܘܢܐ ܡܠܪܘܠ ܡܚܘܐ ܠܗܘܢ غير ܠܝܒܘ، ܝܥܢܝ. ܟܠܝܢܐ ܐܙܝܢܘ ܠܗܡܪܒܝ، ܗܡܪܒܝ ܠܐ ܬܘܐ ܬܩܡ ܐܝܕܝ. ܒܣ ܡܚܘܐ ܠܝ ܠܝܒܘ ܠܘ ܬܩܡ، supporter ܚܡܐ ܠܝ ܚܕ ܐܒܪܘ ܕܘ ܬܩܡ. ܝܥܢܝ، ܡܫܬܥܝܢܐ ܕܘܐ ܠܗ mentalité، ܠܟܠܙܡ ܕܘܐ، ܠܟܠܙܡ ܩܘܝܡ ܒܘ ܚܕܪܘ ܕܡܝܢܐ. ܟܝܬܘ ܗܝ ܕܪܒܐ شخصي ܐܝܕܐ. ܘܐܡܐ ܣܠܢܝ ܠܟܡܢܘ، ܐܢܝ ܕܟܘܢ ܩܝܡܝ ܒܘ ܚܕܪܘ، ܛܒܝ ܬܝܩܢܝܢܐ ܘܟܬܐ ܠܝܒܘ، ܒܣ ܠܐ ܬܝܘ ܟܢܩܐ ܘܚܐ. ܒܠܐ. ܠܘܠܘ، ܗܬ ܥܕܘ ܐܙܘܟ ܛܪܐ ܠܘܟ ܡܐ ܗܡܪܒܝ، ܒܣ ܕܩܢܘܟ ܦܐܫ ܟܡ ܬܡܘ ܟܘܡܢܘ، ܣܬܝܦܢ. ܒܠܐ. ܕܥܪܝܢܐ، ܟܡܫܝܠܝ ܟܡܝ مقاييس ܐܘ ܡܢܝܘܢܐ ܕܐܗܢܐ ܕܡܫܬܥܝܘܢܐ ܣܘܪܝܘܝܐ، ܕܐ ܢܘܟܪܘܝܐ. ܝܥܢܝ، procentual ܣܘܪܝܘܝܐ ܝܢܐ ܓܠܒܐ ܝܐ ܐܣܬܐ ܢܘܟܪܘܝܐ ܝܢܐ؟ ܠܐ، ܠܐ، ܣܘܪܝܘܝܐ ܡܕܝܕܢ، ܟܡܢܘ 70، 70 ܒܡܘ. 70 ܒܡܘ، ܐܘܟܝ، ܐܢܘ ܛܘܘ ܝܘ. ܕܡܕܘܡܝܢܐ ܐܝܢܐ ܩܝܘ، ܡܘܣܐ، ܐܡܬ ܒܒܕܐܝܐ ܡܪܘܐ ܠܘܟ ܐܫܡܘ ܐܘܚܐ، ܐܘ problem ܪܒܘ ܕܝ ܓܘܕܘ ܕܐܣܝܪܝܣܟܐ، ܘܕܐ ܫܘܬܘܣܝܬܢ ܐܣܬܐ ܟܠܗ، ܕܐܝܡ ܐܘ ܐܝܩܘܢܘܡܝܘ، ܒܣ ܡܪܘܐ ܠܘܟ ܒܒܕܐܝܐ ܐܡܬ ܡܥܕܠܢ ܐܫܡܘ ܐܘ ܐܝܩܘܢܘܡܝ ܟܝܒܘܟ، ܝܥܢܝ ܐܝܢܐ ܩܐ ܕܒܥܬ ܟܝܒܘܟ ܕܘܒܬ ܡܘܕܥܘܢܘܬܘ، طبعاً ܠܘ détail، ܒܣ ܝܥܢܝ، ܐܝ ܕܪܒܘ ܝܘ ܐܝ ܓܘܕܘ، ܐܘ ܣܝܬܘܐܟܘܢܐ ܕܐ ܡܘ ܐܝܩܘܢܘܡܝ حال ܕܝܕܐ. ܐܘ ܐܝܩܘܢܘܡܝ، ܟܝܒܝ ܕܡܢܘ ܠܘܟ. ܓܠܒܐ ܟܐܣܐ. ܐܫܢܐ ܚܪܘܝܐ، ܟܕܥܬ، ܐܚܢܐ ܐܢܘ ܠܐ ܬܘܢ ܟܠܢܐ ܩܐ ܕܘܝܢܐ supporter، ܝܥܢܝ، ܐܢܝ ܕܓܪܚܡܝ ܐܝ ܓܘܕܘ. ܡܝܩܡ ܕܘܝܢܐ ܡܫܬܝܠܘܢܘ، ܐܘ ܪܝܫܘܢܘ، ܐܘ ܡܢ ܕܒܥܬ. ܓܠܒܐ ܢܩܠܬ ܟܙܢܘ ܠܟܢܫܝܐ، ܡܛܠܒܘ ܟܠܬ، ܐܟ ܟܠܬ ܐܢܝ ܕܠܒܝܢܐ ܐܘܠܢ، ܟܠܙܡ ܐܝ ܓܘܕܘ ܢܚܬܘܐ، ܝܥܢܝ، ܢܚܬܘܐ. ܐܟܫܬܘ، ܐܢܘ ܡܪܠܝ، ܠܐ ܬܝܘ ܗܢܘ، ܠܐ ܬܝܘ ܐܘ ܕܪܒܘ ܬܪܝܨܘ ܙܢܘ ܠܗ. ܝܥܢܝ، ܠܝܒܢ ܟܠ ܢܩܠܐ، ܟܠ ܬܠܘܬܘ ܝܪܚܐ، ܐܫܬܘ ܝܪܚܐ، ܛܠܒܝܢܐ ܙܘܙ̈ܐ، ܡܐ supporter ܕܝܕܢ، ܡܢܝ ܕܓܪܚܡܝ ܐܣܝܪܝܣܟܐ. ܠܐ ܬܝܘ ܐܘ ܕܪܒܘ ܬܪܝܨܘ، ܐܘ ܕܪܒܘ ܬܪܝܨܘ، ܟܠܙܡ ܕܘܐ ܡܢ ܢܝܫܘ ܟܬܠܢ، ܠܩܕܡ، ܡܢ ܟܒܥܝܢܐ ܣܝܡܝܢܐ، ܘܥܠܘ ܟܠܙܡ ܐܘܚܐ ܕܟܡܬܝܩܢ ܒܝ ܓܘܕܘ، ܟܡܬܝܩܢ ܒܚܢܐ ܟܝܒܢ ܡܛܝܢܐ ܠܘ ܢܝܫܘ. ܟܝܒܐ ܡܥܕܪ ܐܘ ܠܐ ܟܠܙܡ، ܠܝܒܢ ܐܚܢܐ ܠܝܒܢ ܓܒܪܝܢܐ ܢܘܫܘ، ܒܣ ܟܠܙܡ ܕܒܝܢܐ ܐܝ ܬܩܐ ܕܡܬܝܩܢܝ ܒܘ ܢܝܫܝܕܢ، ܒܘ استراتيجي ܕܟܬܠܢ ܣܝܡܝܢܐ ܠܗ، ܐܝܢܐ ܩܠܝܘ ܟܕܥܢܘ ܟܝܬ ܚܘܒܘ، ܘܟܝܬ ܙܘܙ̈ܐ ܠܪܘܠ، ܥܡ ܗܢܝ ܓܪܚܡܝ ܐܝ ܓܘܕܘ، ܥܡ ܦܪܓܘܢܝܕܢ. ܒܣ ܐܝ ثقة ܟܒܥܝ ܕܕܥܝ ܠܝܟܘܢܐ ܐܙܘܠܐ، ܡܢ ܟܒܥܝܢܐ ܣܝܡܝܢܐ. ܐܘ ܡܝܕܢܘ ܟܠܙܡ ܡܛܝܢܐ ܠܗ، ܡܡܛܝܢܐ ܠܗ ܠܡ ܦܪܓܘܢܐ، ܠܓܢ ܢܩܠܐ ܚܪܬܘ، ܕܥܪܝ. ܐܘ ܐܝܩܘܢܘܡܝ، ܩܝ ܟܐܣܘ ܐܫܩܕ ܕܡܝܢܐ، ܕܝܠܣ ܠܛܠܒ ܠܢ ܓܠܒܐ، ܠܛܠܒ ܠܢ ܐܚܢܐ ܙܘܙ̈ܐ ܡܘ ܥܡܘ، ܟܕܥܝܢܐ ܦܪܣܘܐ ܥܠܝܢܐ ܘܓܠܒܐ ܢܘܫܐ، ܠܒܝܐ ܛܘܝܪܘ ܘܠܐ ܟܒܥܝܘ. ܒܣ ܐܡ مصارف ܕܝܕܢ ܒܘ ܕܪܓܢܘ ܢܚܝܬܝ ܓܠܒܐ. ܝܥܢܝ ܐܡ مصارف ܕܘ ܕܪܓܢܘ ܡܥܘܢܐ ܠܢ، ܩܕܪܝܢܐ ܡܣܟܝܢܐ ܪܘܚܝܢܐ ܘܡܠܬܡܝܢܐ ܪܘܚܝܢܐ ܟܝܟܐ. ܘܒܕܝܢܐ ܕܦܥܝܢܐ ܟܝܟܐ ܡܕܝܢܝܕܢ ܕܟܬܠܢ. ܕܟܬܢܐ ܚܕܬܐ، ܕܟܬܢܐ ܟܝܟܐ ܥܬܝܩܐ ܘܒܕܝܢܐ ܟܝܟܐ ܡܕܥܪܝܢܐ ܕܝܢܐ ܕܫܘܬܘܣܐ، ܕföretag ܘprivatställe. ܐܘ ܡܝܕܢܘ مهم ܝܘ ܓܠܒܐ ܥܠܝܢܐ. ܐܠܘ ܐܢܘ ܟܬܘ ܐܣܬܢܐ فكرة ܐܢܘ ܡܚܬܝܢܐ ܐܝ ܓܘܕܘ ܒܟܘܢܟܘܫ ܘܒܕܝܢܐ ܒܐܫܡܘ ܚܕܬܘ ܘܐܘܚܐ ܡܕܘܢܐ، ܐܢܘ ܡܪܠܝ ܐܢܘ ܠܬܢܘ ܐܝܢܬܪܣܝܪܐ ܕܥܒܪܢܘ ܣܝܡܝܢܐ ܐܘܚܐ ܡܝܕܐ. ܐܠܘ ܐܢܝ ܐܡ ܦܪܓܘܢܝܕܢ ܥܝܢܝ ܦܪܓܘܢܐ ܝܢܐ، ܠܝܒܢ ܙܢ ܟܘܢܟܘܫ ܒܕܠܝܢܐ ܐܫܡܘ ܘܒܬܪ ܕܝܩܝܢܐ ܢܩܠܐ ܚܪܬܘ ܥܠ ܬܪܥܐ. ܦܘܕܘ ܝܘ. ܟܠܙܡ ܒشكل ܡܝܕܐ ܒܕܝܢܐ ܒܕܪܒܘ، ܡܩܘܝܢܐ ܚܨܝܢܐ، ܡܥܡܪܝܢܐ أساس ܚܕܬܘ، ܘܒܕܝܢܐ ܕܦܥܝܢܐ ܐܕ ܕܝܢܐ ܕܟܝܬ ܥܠܝܢܐ. ܕܠܘ، ܠܬܠܢ مستقبل ܐܚܢܐ ܐܣܬܐ ܐܝ ثقة ܓܡܝܬܘ. ܐܘܚܐ ܝܘ. ܘܡܝܕܐ ܕܡܠܘܟ interessant ܘܐ ܡܘܣܐ ܐܘ ܗܢܘ، ܡܫܢܘ ܠܘܟ ܝܘ ܗܬܐ ܣܬܝܦܢ ܐܠܘܟ. ܝܥܢܝ، ܐܝܢܐ ܩܕ ܡܚܘܝܐ ܗܘܐ ܐܝ ܓܘܕܘ ܟܘܢܟܘܫ ܘܐܕ ܕܝܢܐ ܓܙܢ ܗܘܐ ܓܒܘܕܐ ܗܘܐ ܚܠܘ ܚܕܬܘ ܐܫܡܘ ܚܕܬܘ. ܒܣ ܐܢܕܝ ܣܐ ܐܝ ܓܘܕܬܐ ܟܬܘܐ ܝܠܗ identitet، ܝܥܢܝ ܗܝܘܬܘ. ܗܬܐ ܠܓܢ ܚܕ ܡܫܬܥܝܘܢܘ مقاييس مهم ܝܘ ܕܡܝܢܐ ܗܬ ܓܡܚܝܣܬ ܗܘܐ ܒܝ ܓܘܕܬܐ ܗܬܐ ܕܝܕܝ ܝܘ ܐܢܕܝ ܣܐ، ܐܝܢܐ ܩܕ ܬܘܝܘ ܗܘܐ ܐܘܚܐ. ܠܐ. ܦܬܝܚܘ ܡܢܘ ܠܘ، ܠܐ. ܝܥܢܝ ܡܝܕܐ ܐܕܝܢܘ ܠܬܢܘ ܡܢܝ känslomännlig ܚܕ ܕܡܪܢܘ وحب ومسايل، ܠܬܢܘ شخص ܐܘ ܒܣ ܘܡܝܕܐ ܕܣܡܠܗ ܠܫܢܝ ܐܣܝܪܝܣܟܐ، ܝܥܢܝ ܟܝܟ ܒܘ ܐܕ ܡܝܕܝ ܟܝܟ ܒܠܒܝ، ܝܥܢܝ ܡܩܕ ܢܩܕ ܟܡܢܘ ܠܘ ܡܣܥܪ ܠܝ ܠܘ ܬܩܡ، ܡܣܥܪ ܠܝ ܠشخصات ܦܬܝܚܘ ܟܡܢܘ، ܒܣ ܐܘ ܬܩܡ ܐܢܘ ܐܡܝ ܒܒܝ ܝܘ، ܝܥܢܝ ܐܘܟܐ ܝܘ، ܠܝܒܝ ܒܚܝܐ ܠܝܒܝ ܙܝܡܢܐ. ܡܩܕ ܡܟܘܠܝ ܠܝܒܝ ܙܝܡܢܐ، ܐܘܟܐ ܝܘ. ܥܘܕ ܐܡܝ ܒܒܝ ܡܩܕ ܐܠܘܠܣܐ ܡܟܘܠܝ ܠܝܒܝ ܙܝܡܢܐ، ܐܡܝ ܒܒܝ. ܐܘ ܬܩܡ ܐܢܘ ܐܘܟܐ ܝܘ ܠܫܢܝ. ܘܠܐ ܒܣ ܠܫܢܝ. ܟܠܝ ܡܢܘ ܠܘ ܥܡܘ ܟܠܗ، ܠܒܝ ܐܘܟܐ ܝܘ. ܒܣ ܟܝܬ ܥܡܘ ܕܡܝܢܐ، ܟܬܐ ܟܡܝ eigene Interessen، ܓܪܝܫܝ ܟܝܟܐ ܡܘ ܬܩܡ ܟܝܬܘ ܟܝܟܐ ܒܣܘܝܟܐ ܠܣܟ ܡܚܘܪܝ ܡܣܝ normal ܝܘ. ܒܣ ܠܝܬ ܠܘܙܡ ܛܘܥܢ ܟܠ ܡܕܐ ܐܘ ܬܩܡ ܐܢܘ ܚܛܡܠܗ ܡܝܩ ܡܘܣܐ ܡܕܐ ܕܣܡܠܗ ܐܘ ܬܩܡ ܐܢܘ ܠܚܢܐ. ܒܪܝܬܘ ܟܠܗ ܢܦܩܫ ܡܝܢܐ. ܘܒܡܣܐܝܠ ܕܐ ܟܠܬ، ܕܡܝܢܐ ܒܝܢܐ ܫܟܠ ܟܬܠܢ ܡܕܐ، ܐܕ ܡܩܢ ܦܪܓܢܐ ܕܟܬܠܢ، ܦܪܓܝ. ܡܩܢܐ، ܕܡܝܢܐ ܛܪܕܘܢ 50 ܦܪܓܘܢܐ. ܐܘܥܕܘ ܒܘ live ܟܡܬ ܝܥܢܝ. ܐܝ. ܟܦ ܒܬܪܬܐ ܕܟܘܬܐ ܘܒܘ ܐܦܪ ܝܥܢܝ تقريبا 100. 100 ܦܪܓܘܢܐ. ܐܡܘܢ ܦܪܓܘܢܢܝ ܕܡܚܬܝ ܪܘܚܝܐ ܒܟܠܒ ܚܘܬܝ ܦܝܪܐ، 170 ܩܪܘܢܐ ܒܘ ܝܪܚܘ. ܟܠܗ ܟܝܒܢ ܕܦܥܝ 170 ܩܪܘܢܐ. ܘܕܡܠܬܡܝ ܡܕ ܠܐ ܡܪܚܝ ܕܘܪܝܐ ܚܘܪܘܢܐ ܐܗܠ ܡܣܐܝܠ، ܕܘܝܠܢ ܝܘ ܬܪ ܕܘܝܠܢ ܐܠܦܘ ܡܕ ܠܐ ܡܪ. ܗܢܝ 170 ܐܠܦܘ ܒܘ ܝܪܚܘ، ܘܚܘܕܪܢܘ ܡܫܬܥܐ ܡܥܘܕܘ 3 4 ܫܢ̈ܐ ܒܐܠܣܘܢܣܟܢ. ܠܟ ܠܘܙܡ ܢܘܫܐ ܕܘܒܐ sponsoring 100 ܐܠܦܘ، ܠܟ ܠܘܙܡ ܢܘܫܐ ܕܘܒܐ 10 ܐܠܦܘ، ܬܪ ܟܠ ܒܝܬܘ ܕܘܒܐ 170 ܩܪܘܢܐ ܐܘ ܝܪܚܘ. ܐܢܐ ܩܐ ܟܝܟܐ ܟܠܘܙܡ ܐܘ ܥܡܘ ܦܬܟܪ. ܟܠ ܚܕ ܟܝܒܐ معاون بشكل، ܒܣ بشكل ܢܥܝܡܘ، ܠܐ ܬܝܘ ܡܕܐ ܝܥܢܝ ܡܕܪ ܟܡܟܘ بشكل ܐܘܟܐ ܝܥܢܝ. 170 ܩܪܘܢܐ، ܟܡܢܘ ܟܠܗ ܟܝܒܐ ܕܦܥܝ 170 ܩܪܘܢܐ. ܒܠܐ. ܓܡܫܢܘ ܫܝܠܘ ܠܘ ܡܘܣܐ ܒܣ ܡܕܘܡܝܢܐ ܒܝܕܘ ܟܬܬܐ ܕܦܐܫܝܢܐ ܣܬܝܦܢ. ܡܬ، ܝܥܢܝ ܐܝܓܘܕܘ ܡܩܐ ܣܡܥܢܐ ܟܬܠܐ ܠܗ ܓܢܘܟ. ܗܕ ܓܪܫ ܠܗ ܐܝܕ ܩܕܢ، ܝܥܢܝ ܡܝܢܐ ܩܕ مرابط ܒܐܝܓܘܕܘ، ܡܩܐ ܐܙܘܟ، طبعا ܡܕܐ طبيعي ܝܘ، ܓܙܘܟ ܓܡܫܬܥܐ ܕܪܓܘ ܥܠܝܬܘ ܒܓܘܕܘ ܪܒܬܘ، ܒܣܬܘܟܗܘܠܡ ܣܬܕܝܘܢ ܡܘܕ 20 30 ܐܠܦܘ، ܒܗܡܪܒܝ، ܝܥܢܝ ܗܢܘ normal ܝܘ. ܒܣ ܟܢܐ ܩܨܬܐ ܒܪܝܡܬ ܕܥܝܪܬ ܠܐܝܓܘܕܘ. ܐܘܟܐ. ܗܬܐ ܝܥܢܝ ܟܘܬܝܘ ܡܘ ܣܒܒܬܐ ܕܟܘ ܚܘܙܬ ܐܝܓܘܕܘ ܐܘ ܒܝܬܝܕܝ ܐܘܢܘ ܠܐ ܓܡܚܕܦܢ ܐܘ ܒܝܬܝܕܝ ܠܓܘ ܕܘ ܚܪܬܘ ܕܙܝܢܘ، ܝܥܢܝ ܒܘ ܣܘܝܬ ܡܢܐ ܟܦܐ ܠܘܟ ܕܙܘܟ ܘܠ، ܗܢܐ ܡܫܬܥܝܘܢܐ ܫܦܝܥܝ ܒܝܢ ܕܐ ܓܘܕܬ ܒSödertälje، ܒܣ ܐܬ ܠܣܡܠܘܟ ܡܝܕܢܘ ܝܥܢܝ. ܠܐ، ܘܠܐ ܩܒܥܢܘ ܡܫܓܢܘ ܥܠܢܝ ܕܣܡܘܠܢ ܘܠܐ ܩܒܥܢܘ ܡܥܠܢܘ ܪܘܚܝ. ܟܠ ܚܕ واجب ܐܝܕܐ ܐܢܘ ܟܡܚܣܢܘ ܡܕܐ ܕܣܡܠܐ ܠܝ ܐܣܝܪܝܣܟܐ ܠܟ ܠܘܙܡ ܕܙܝܢܘ ܐܕ ܕܡܝܢܐ. ܠܟܝ ܡܕܐ ܡܩܒܠ Syrianska، ܗܘ ܣܬܘܥܐ ܡܝܕܝ ܘܬܩܡ ܡܝܕܝ ܒܣ ܠܐ ܕܡܝܢܐ ܟܬܘ chance ܕܙܝܢܘ ܠܬܡܘ، ܟܬܘ möjligheter، ܒܣ ܠܐ ܬܝܘ ܣܬܝܟ ܕܙܝܢܘ ܕܡܝܢܐ ܬܩܡ ܠܪܝܠ ܡܕܪܝܕ. ܐܘ ܕܘܝ ܪܝܠ ܡܕܪܝܕ ܡܢܘ ܫܦܘܢܘ ܝܥܢܝ. ܡܪܒܢܘ ܚܝܕܝ ܘܬܩܡ ܕܡܝܢܐ ܕܒܪܝܬܘ ܒܣ. ܐܝܢܐ ܩܕ ܐܣܝܪܝܣܟܐ ܡܩܡܐ ܠܝ ܒܫܟܠ ܐܢܘ ܘܟܝ ܟܝܟܐ Rivalität normal ܝܘ ܕܡܝܢܐ. Fußballsrivalität. ܒܠܐ، ܒܠܐ. ܐܟ ܠܘܙܡ ܠܫܢܝ ܡܚܘܐ ܟܝܟܐ ܚܘܒܘ ܠܘ ܬܩܡ ܡܝܕܐ ܘܠܐ ܡܦܪܓܘܢܐ ܕܘ ܬܩܡ. ܒܣ ܗܢܝ ܕܣܡܣܬܘ ܘܡܝܕܐ ܠܟ ܠܘܙܡ ܕܘܐ ܝܥܢܝ ܐܘ غلطܬܐ. ܟܝܒܐ ܕܘܐ ܕܡܝܢܐ ܐܘ ܬܩܡ ܐܣܝܪܝܣܟܐ ܠܐ ܡܬܝܩܢܐ ܒܢܐ ܘܐܙܢ ܠSyrianska ܝܥܢܝ. ܠܟ ܠܘܙܡ ܒܫܟܠ ܡܕܐ ܡܫܓܠ ܥܠܢܝ ܕܣܡܐ ܝܐ ܙܢ ܬܡܘ ܝܐ ܠܬܡܘ ܝܥܢܝ. ܟܠ ܚܕ ܗܝܘ ܟܘܒܢܘܟ حق ܣܬܝܦܢ ܚܒܪܘܟ ܝܘ ܝܥܢܝ ܪܝܠ ܡܕܪܝܕ ܕܬܝܘ ܓܡ ܠܝܬ ܒܣ ܓܘܕܘܟ ܕܒܪܣܠܘܢܐ ܐܘܟܐ ܢܥܡܬܘ ܠܟ ܠܘܙܡ ܚܙܐ ܠܗ ܗܝܘ ܚܒܪܘܟ ܝܘ. برافو. برافو ܕܟܪܐ. ܡܘܣܐ ܟܝܬܘ ܫܝܘܠܘ ܡܐ ܥܝܣܐ ܣܘܡܪ ܟܘܡܪ ܡܩܐ ܟܬܠܐ ܕܝܢܘ ܠܐܝܓܘܕܘ ܕܐܣܝܪܝܣܟܐ FF. ܚܝܪܐ ܐܝܢܐ ܩܐ ܕܡܬ ܓܕܘܒܢܘ ܐܟ ܕܝܢܢܘ ܐܥܠܐ ܝܘ ܡܗܪܐ ܡܘܣܐ ܐܝܢܐ ܩܐ ܝܘ. ܐܕ ܕܝܢܐ ܟܠܘܙܡ ܚܙܢܐ ܠܐܘܟܐ. ܐܕ ܕܝܢܐ ܒܚܪܝܬܘ ܕܗܘܐ ܠܢ ܘܫܡܘ. ܝܥܢܝ ܡܕܠܢ ܕܝܢܐ ܒܙܒܢܘ ܟܠܙܡܝܘ ܐܕ ܕܝܢܢܐ. طبعا ܠܘ ܐܢܘ ܟܡܫܓܠܢܘ ܟܠ ܢܩܠܐ ܥܠ ܐܝ ܟܠܘܒ ܪܘܚܐ ܝܘ، ܐܝ ܐܣܝܥܘܬܐ ܕܡܩܡܢܝ ܒܘܕܪܘܡ ܕܬܐ ܓܒܝܪܝ ܕܡܝܕܝ ܕܝܢܐ. ܝܥܢܝ ܡܢ ܕܡܬܠܐ sportslig verksamhet ܝܘ. ܟܠܘܙܡ ܢܩܠܬ ܟܠܘܙܡ ܕܝܢܐ. ܐܘ ܥܡܘ ܨܗܝܘ ܗܘܐ ܠܩܡܘܪܘ، ܨܗܝܘ ܗܘܐ ܠܐܠܣܘܢܣܟܢ، ܨܗܝܘ ܗܘܐ ܠܣܘܦܪܐܬܢ. ܐܣܝܥܘܬܐ ܕܡܩܡܢܝ ܓܒܝܪܝ، ܝܥܢܝ بشكل ܡܕܐ ܕܡܠܬܡܝ ܙܘܙܐ ܘܠܐ ܢܓܝܚܝ، ܠܐ ܦܐܫܘ ܓܠܒܐ ܕܢܓܚܝܘ ܢܩܠܐ ܚܪܬܘ، ܕܢܣܩܝܘ ܠܐܠܣܘܢܣܟܢ ܢܩܠܐ ܚܪܬܘ. ܒܣ ܐܕ ܕܝܢܐ ܠܝܬ ܟܠܘܒ ܒܒܪܝܬܘ، تقريبا، ܐܝ ܙܐ ܠܐ ܗܢܝ، ܒܠܟܝ ܪܝܠ ܡܕܪܝܕ ܣܬܢܐ، ܒܪܫܠܘܢܐ ܣܬܢܐ، ܟܬܐ ܕܝܢܐ. ܐܢܐ ܩܐ ܐܕ ܕܝܢܐ ܩܝܣܝܢܐ ܠܢ ܢܥܝܡܐ ܝܢܐ، ܝܥܢܝ ܠܬܢܐ ܗܩܐ ܓܠܒܐ، ܝܥܢܝ ܥܠܝܢܐ ܟܕ ܓܘܕܐ، ܘܐܘ ܡܕܐ ܕܣܡܠܢ ܗܢܝ تقريبا ܡܩܐ ܗܘܝ ܠܢ 45 ܫܢ̈ܐ. ܟܬܠܢ ܕܝܢܐ ܟܡܢܘ ܚܕܪ ܕ3 ܡܠܝܘܢ̈ܐ. ܝܥܢܝ 300,000 ܝܘܪܘ. ܟܠܘܙܡ ܒܫܟܠ ܡܕܐ ܡܨܦܝܢܐ ܠܢ ܒܫܢܢܝ. ܒܣ ܢܩܠܐ ܚܪܬܐ ܥܕܐ ܕܡܝܢܐ förutsättningar ܕܒܝܢܐ ܕܝܢܐ ܡܫܚܠܦܝ، ܝܥܢܝ ܐܚܢܢ ܕܣܠܩܝܢܐ ܠSuperettan ܢܩܠܐ ܚܪܬܐ ܟܝܬ ܙܘܙ̈ܐ ܓܠܒܐ ܩܬܠܢ. ܒܣ ܟܠܘܙܡ ܣܠܩܝܢܐ ܒܫܟܠ ܡܕܐ ܕܠܐ ܡܨܪܦܝܢܐ ܓܠܒܐ ܙܘܙ̈ܐ. ܒܣ ܟܕ ܣܬܝܦܢ ܕܩܠܗ ܥܠ ܢܩܙܐ ܓܠܒܐ مهم، ܬܘܕܝ ܣܬܝܦܢ. Klubb 74، ܡܘ 70 ܩܪܘܢܐ، ܒܘ ܡܘ 5 6 ܩܪܘܢܐ، exakt، ܒܘ ܝܪܚܐ، ܠܬܢܐ مصرف ܓܠܒܐ، ܐܕܝܘܡ ܟܠܘܙܡ ܡܛܝܢܐ ܠ1000، ܝܥܢܝ ܒܫܟܠ ܡܕܐ ܟܠܘܙܡ ܡܛܝܢܐ ܠ1000 ܗܕܡ̈ܐ، ܐܕܝܘܡ ܟܬܠܢ 140. ܝܥܢܝ مع الأسف، ܓܠܒܐ ܪܚܘܩܐ ܝܢܐ ܡܘܢܝ ܫܘܐ. ܒܣ ܕܘܐ ܗܘܐ ܠܢ 1000 ܗܕܡ̈ܐ، ܟܕ ܣܬܝܦܢ ܟܐܡܪ، ܫܬܐ ܬܪܝ ܬܠܬܐ ܟܕܘܝܢܐ ܒAllsvenskan ܘܠܐ ܟܝܗܒܐ ܠܢ، ܘܐܕ ܕܝܢܐ ܟܡܨܦܝܢܐ ܗܘܐ ܠܢ. ܗܘܟܐ ܢܥܝܡܐ insats ܟܝܒܐ معاون ܓܠܒܐ. ܟܠܐ ܥܝܣܐ ܣܘܡܪ ܟܐܡܪ ܥܝܒܘ ܟܣܝܡܬ، ܡܩܐ ܟܒܥܝܬܘ. خلاص، ܐܘܩܐ ܬܪܘܫܪܐ ܠܢ. ܬܘܕܝ ܥܝܣܐ، ܝܥܢܝ ܬܘܕܝ ܠܝ ܗܢܐ، ܠܝ interested ܟܡܚܘܝܬܘ. ܘܚܕ ܒܥܕ معاون ܙܬܢ، ܟܝܬܘ ܕܪܒܐ، ܟܦܐ ܡܨܪܝܐ ܣܘܪܐ. ܟܝܬܘ ܫܝܘܠܘ ܡܢܘܐ، حبيب دافيد ܟܐܡܪ، ܩܐ ܐܬܟܘ ܡܥܕܪܘܢܘܬܐ ܡܘ ܟܐܡܘܢ ܒܘ ܙܒܢܢܐ ܕܝ ܟܘܪܘܢܐ ܥܠ ܓܠܒܐ ܢܫ̈ܐ ܕܡܝܢܐ ܫܘܓܠܢ̈ܐ ܕܟܬܘܐ ܠܗ ܡܕܝܪܝ ܐܝ ܟܪܐ مسائل، ܐܝ arena، ܟܬܘܐ ܠܟܘ ܕܝܢܐ ܕܝ arena مسائل. ܡܥܘܢܢ ܟܘ ܡܕܐ ܒܝ بلدية؟ ܬܘܕܝ حبيب، ܐܝ بلدية ܕSödertälje ܐܘ kommun ܡܥܘܢ ܠܗ ܒܫܟܠ ܡܐ ܝܠܗ تكليف ܡܥܠܝܢܐ. ܝܥܢܝ ܕܡܝܢܐ ܐܝ ܟܪܐ ܡܐ ܝܠܘܠܢ ܡܥܠܝܢܐ ܡܩܐ ܬܠܬܐ ܐܪܒܥܐ ܝܪ̈ܚܐ. ܒܣ ܠܐ ܟܕܥܝܢܐ ܥܕܐ ܡܝܘܠܝ ܘܝܪܚܐ ܕܐܬܐ، ܠܐ ܟܕܥܝܢܐ ܡܫܟܠ ܟܡܕܥܪܝ ܟܪܐ ܐܠܐ ܠܐ. ܝܥܢܝ ܡܘܚܪܐ ܠܗ ܒܣ. ܒܣ ܡܘܚܪܐ ܠܗ. ܠܐ، ܠܐ، ܠܐ ܡܘܚܪܐ، ܡܐ ܝܠܘܠܢ. ܐܗܐ، ܡܐ ܝܠܘܠܗ، ܐܘܟܝ. ܝܥܢܝ صفر، ܝܥܢܝ ܠܐ ܟܠܘܙܡ ܕܒܝܢܐ ܠܗ ܐܪܒܥܐ ܝܪ̈ܚܐ. ܒܬܪ ܠܐ ܟܕܥܝܢܐ، حسب ܐܘܕܪܘܡ ܕܘ pandemi، ܡܫܟܠ ܟܦܘܝܫ، ܠܐ ܟܦܘܝܫ، ܒܣ ܡܥܘܢܐ ܠܢ، ܠܬܝܘ ܡܥܕܪܘܢܘܬܐ ܓܠܒܐ، ܒܣ ܐܕܝܘܡ ܟܠ ܡܥܕܪܘܢܘܬܐ ܢܥܡܬܐ ܓܠܒܐ ܝܘ ܥܠܝܢܐ. ܒܠܐ. ܙܢܐ ܐܫܡܘ ܠܘ football ܢܩܠܐ ܚܪܬܐ ܣܬܝܦܢ. ܐܕܝܘܡ ܚܙܐ ܠܝ ܠܘ ܓܘܪܢ ܕܘ statistik ܝܣܬܐ ܬܢܝ ܕܟܘܡܝ ܐܝܢܐ ܓܘܕܐ ܟܬܠܗ chance ܕܩܡܪܘ، Assyriska ܟܘܬܝܘ ܒܝܢ ܕܬܪܝ ܬܠܬܐ ܩܡܝ̈ܐ. ܘܟܝܬܘ ܓܘܕܐ ܝܥܢܝ ܟܕ Åtvidaberg، ܐܝܢܐ ܩܕ ܚܘܝܪܢܐ ܒܫܡܐ ܗܝܐ ܟܠܘܙܡ ܩܡܪܘ ܣܪܝܢܐ، ܝܥܢܝ ܒܣ ܟܘܕܥܝܢܐ Åtvidaberg ܣܬܐ ܒܠܟܐ ܦܐܫܘ 30 ܫܢ̈ܐ ܒܘ ܕܪܓܢܐ ܘܢܘܚܬܪ ܣܬܐ ܙܒܢܐ ܟܬܘܐ ܠܗ period. ܝܥܢܝ ܠܬܝܘ ܡܕܐ ܥܓܒܐ ܢܘܚܬܝ ܣܬܐ. ܡܢ ܟܡܝܬܘ ܐܝܢܐ ܩܕ ܘܗܢܐ ܘ statistik ܐܘ ܕܣܝܡ، ܝܥܢܝ ܡܢ ܟܐܡܪ ܠܟܘ؟ ܝܐ ܐܘ statistik، experter ܢܐ، ܟܣܝܡܝ ܡܢ ܫܡܣܐ، ܐܘ ܫܘܓܠܣܐ ܝܘ، ܟܣܝܡܝ ܡܪܟܒܝ ܐܘܕܣܬܢܐ ܒܡܢܐ ܠܫܢ ܕܘ ܥܡܐ، ܣܟܬ ܐܡܐ ܣܠܢܝ ܕܟܣܝܡܝ ܠܫܢ ܕܘ ܥܡܐ ܕܘܒܐ ܡܚܕ ܒܘܫ ܬܢܝܐ ܒܐܡܐ ܣܠ، ܐܚܢܐ ܠܬܠܢ ܠܐ ܟܦܬܟܪܝܢܐ ܒܐܡܐ ܣܠܢܝ، ܐܚܢܐ ܐܘ interesse ܕܝܕܢ ܕܘ ܬܩܡ ܕܪܘܟܘ ܒܘܫ ܟܠܐܘ ܒܣ، ܘܡܕܐ ܕܡܚܬܐ ܠܢ ܕܬܪܬܐ ܕܬܠܘܣ، ܠܐ ܟܦܪܩܐ ܠܢ، ܐܚܢܐ ܟܬܠܢ målsättning ܕܡܝܢܐ ܩܕܥܝܢܐ ܡܢܝܘ، ܠܐ ܟܡܕܓܠܝܢܐ، ܕܩܕܪܝܢܐ ܝܣܩܝܢܐ ܓܝܣܩܝܢܐ، ܘܡܪܟܘܠܢ ܬܩܡ ܬܝܩܢܝܢܐ ܒܘܐ، ܣܢܐ ܩܚܪܬܐ ܟܕ ܡܪܠܝ، ܐܬܘܐ ܩܡ ܚܪܢܐ ܠܬܠܢ ܗܫ ܗܝ ܕܪܒܘܝܐ، ܗܢܐ ܐܬܘܐ ܩܡ ܐܣܐ ܕܪܒܘܢܐ. ܟܬܠܢ ܟܟܫ ܡܢܝ، ܟܬܢܐ ܚܕܪܝܢܐ ܟܕ ܐܪܡܝܣܟܐ، ܬܪܘܣܐ ܘܢܓ ܢܗܪܐ ܕܡܝܢܐ، ܟܬܢܐ ܡܫܬܥܝܢܐ ܥܬܝܩܐ ܣܝܕܝܢܐ، ܟܕ ܐܘ ܕܘܝܕ ܕܘܪܡܣ ܘܟܬܢܐ ܣܘܪܝܢܣܟܐ ܪܒܝ ܐܠܝܐ ܘܪܘܒܪܬ ܡܣܝ، ܝܥܢܝ ܕܡܝܢܐ ܡܫܬܥܝܢܐ ܕܟܬܢܐ روتين. ܐܘܟܐ ܬܩܡ ܕܡܝܢܐ ܒܘ روتين ܟܝܒܘܟ ܩܡܪܬ، ܟܝܒܘܟ ܣܝܡܬ ܡܣܗܝ. ܒܣ ܡܩܐ ܟܐܝܣܢ ܐܕܝܘܡ ܐܘ form ܐܣܐ ܠܝܒܝ ܡܫܓܢ ܗܝ ܟܡܢܘ ܠܟ ܚܘܙ ܠܚܙܐ ܠܘܟ ܡܕܐ ܡܐ ܬܘܝܩܡ ܕܚܕܪܬ ܕܡܬ ܐܠܗ ܗܢܝ ܓܕܘ ܟܐܝܣ. ܒܣ ܢܩܠܐ ܚܪܬܐ ܡܕܐ ܕܐܚܢܐ ܡܚܣܠܢ ܒܘ ܬܩܡ ܐܝܕܢ، ܠܐ، ܠܐ. ܟܬܠܢ en positiv، ܝܥܢܝ chans ܠܟܐܝܣܬܘ ܝܐ. ܡܘܣܐ، ܗܬ ܡܢ ܟܡܬ، ܝܥܢܝ، ܕܡܝܢܐ ܐܝܓܘܕܐ ܟܠܙܡܬܘ ܐܠܗ هدف. ܐܚܢܐ ܟܒܥܝܢܐ ܩܡܪܝܢܐ ܐܝܓܘܕܐ، ܐܣܝܪܝܬܐ ܟܬܘ. ܡܢ ܟܡܝܬܘ؟ ܟܠ ܢܩܠܐ، ܐܝܢܐ ܩܕ ܐܘ sport، ܐܘ ܕܘܪܫܐ، ܐܘ تحضير ܟܘܐ ܠܩܡܪܘ، ܠܟܘܐ ܠܚܣܪܘ. ܝܥܢܝ، ܘܗܢܝ expected، ܐܫܩܕ ܒܚܬܠܢ ܒܘ ܕܪܓܐ ܕܫܬ ܒܐܣܝܪܝܐ، ܐܬܝܢܐ ܕܬܠܬ. ܐܕܝܘܡܐ ܟܬܘ ܒܚܬܠܢ ܕܬܠܬ، ܝܥܢܝ ܟܬܝܢܐ ܕܘܚܐ. ܝܥܢܝ إذا ܬܚܘܣܬ ܠܥܠܐ، ܠܙܡ ܐܘܟܐ ܕܘܐ. ܓܠܒܐ ܝܢܐ ܩܐܘܬܐ ܣܬܐ ܗܢܟ، ܐܘ ܡܕܐ ܕܟܡܝܢܐ ܩܐ ܟܘܐ عكس ܬܪܕܡܝܐ ܕܠܘ ܟܕܘܬܢ ܐܘ ܚܪܘܝܘ، ܐܝܢܐ ܩܐ ܒܠܟܐ ܝܣܩܘܐ، ܝܥܢܝ. ܠܟܫܡܥܝܢܐ ܥܠ ܐܘ ܡܕܐܢܐ، ܐܚܢܐ ܟܕܥܝܢܐ ܐܘ ܡܕܪܫܘܢܐ ܕܝܕܢ ܡܢܝܘ، ܟܕܥܝܢܐ ܐܚܢܐ ܡܢܐ، ܐܡ ܡܫܬܥܝܢܐ ܕܝܕܢ ܡܢܗ، ܘܐܚܢܐ ܡܝ طرف ܕܝ ܣܥܬܘ ܛܠܒܠܢ ܡܘ ܣܬܝܦܢ ܘܡܡܕܒܪܘܢܐ ܕܘ sport، ܕܡܪܟܒܝ ܠܢ ܓܘܕܘ ܕܟܒܐ ܩܡܪܘ ܕܝܒܝܚܘܢ ܐܬ. ܐܚܢܐ ܡܦܬܟܪܝܢܐ ܒܕܝܒܝܚܘܢ ܐܬ. ܝܥܢܝ ܕܝܒܝܚܘܢ ܬܦܘܗܢܐ، ܠܟܦܫܝܢܐ ܓܠܒܐ ܫܬܐ، ܫܢ̈ܐ ܐܝܒܐ، ܝܥܢܝ ܩܡܪܝܢܐ ܠܗ، ܠܐ ܬܝܘ ܫܘܠܘ. ܒܣ ܐܝܢܐ ܩܕ ܩܡܪܝܢܐ ܘܩܡܪܝܢܐ ܠܗ ܟܠܙܡ ܕܘܝܢܐ حاضرة ܠܕܝܒܝܚܘܢ ܐܬ. لأن ܐܘ ܕܝܒܝܚܘܢ ܐܬ، ܐܘ ܡܟܠܦ ܪܒܘܝܘ. ܬܡܘ ܟܠܙܡ ܕܘܝܠܢ قوة ܘܕܘܝܠܢ ܚܨܘ، ܝܥܢܝ ܣܠܩܝܢܐ ܠܬܡܘ ܟܠܙܡ ܒܥܝܢܝ ܫܬܘ ܕܣܠܩܝܢܐ ܠسوبر ܐܬܢ ܕܠܘ ܟܕܘܐ تكاليف علينا ܢܩܠܐ ܚܪܬܐ ܘܟܕܝܢܐ ܙܕ ܡܘܚܐ، ܝܥܢܝ ܟܠܙܡ ܠܢ ܐܝ ܡܥܕܪܘܢܘܬܐ ܘܟܠܙܡ ܕܘܝܢܐ حاضرة ܠܘ ܡܕܐܘܐ، ܝܥܢܝ ܠܐ ܬܝܘ ܒܣ ܐܘ ܣܠܘܩܘ، ܐܘ ܣܠܘܩܘ ܢܩܠܬ ܟܘܐ ܦܫܝܛܘ، ܒܣ ܒܬܪ ܡܢ. ܐܘܥܕܘ ܡܠܘܟ ܥܠ ܐܘ ܡܕܪܫܘܢܘ، ܐܚܢܐ ܛܠܒܠܢ ܗܘܟܐ ܦܠܢ، ܐܘܥܕܘ ܟܕܥܝܢܐ، ܦܪܓܘܢܐ ܠܟܘܐ ܕܡܥܒܪܝܬܘ. ܐܝܢܐ ܩܕ ܡܝܩܪ ܡܫܬܥܝܘܐ، ܝܥܢܝ، ܟܬܘܐ ܠܢ ܦܪܓܘܢܐ ܗܘܠ 1000 ܘ2000 ܘܐܝ ܡܥܢܐ ܕܐ ܟܬܘܐ ܠܘܟ 1000 ܘ2000 ܣܬܐ ܡܕܪܫܘܢܐ ܒܓܘܕܘ، ܝܥܢܝ. ܒܣ ܐܘܥܕܘ ܐܝܢܐ ܩܕ ܟܬܝܘ ܚܠܝܬܘ ܟܘܦܘܫ ܚܕ ܡܕܪܫܘܢܘ، ܠܐ ܬܝܘ ܐܠܟܘ ܛܘܬܪܢܐ ܩܣ، ܡܘܣܐ. أكيد، ܐܡ ܡܕܪܫܘܢܢ ܟܦܝܫܝ ܗܫ، ܘܡܬܠܦܢܝ ܠܢ ܢܩܠܬ، ܡܫܕܪܝ ܡܝܠܬ، ܘܟܬܐ ܪܢܝܐ، ܘܐܪܢܝܬܐ ܝܐ ܒܫܝܢܘ، ܝܥܢܝ، ܟܬܐ ܢܩܠܬ ܪܢܝܐ، كويسة. ܒܣ طبعا ܒܚܪܝܬܘ، ܐܘ ܚܕ ܓܡܘܝܕ ܐܘ ܦܣܩܘܢܘ، ܐܘ ܡܕܪܫܘܢܘ ܝܘ. ܘأكيد ܐܘ ܣܬܝܦܢ ܘܐܝ sport committee حضور ܕܝܕܗ، ܘܐܚܢܐ. ܝܥܢܝ ܒܚܪܝܬܘ ܟܦܝܫܘ علينا. ܝܥܢܝ ܐܝܢܐ ܩܕ ܢܚܬܝܢܐ ܘܬܚܣܪܝܢܐ، ܟܚܠܝܢܐ ܠܗ، ܘܐܝܢܐ ܩܕ ܩܡܪܝܢܐ ܘܦܝܙܝܢܐ ܣܬܐ ܟܒܠܢ applaudir. ܒܠܐ. ܦܩܣܐ. ܦܩܣܐ. ܢܩܝܘ، ܣܬܝܦܢ ܡܪܘܐ ܠܘܟ، ܝܥܢܝ، ܐܗܐ ܓܘܕܐ ܕܐܘܥܕܘ ܕܟܘ ܡܫܬܥܝܢܐ، ܗܢܘ ܓܘܕܐ ܐܘܟܐ، ܪܒܐ ܢܥܝܡܐ ܥܠܘܝܐ، ܐܘܥܕܘ ܟܝܬܘ ܕܡܝܢܐ ܐܣܝܪܝܣܟܐ ܝܘܢܫܘܦܝܢܓ ܟܘ ܡܫܬܥܝܘ ܐܕܝܘܡܐ ܕܪܓܘ ܥܠܝܬܪ ܡܝ ܐܣܝܪܝܣܟܐ ܕܣܘܕܪܬܠܝܐ. ܘܥܝܢܝ ܡܕܐ ܟܘ ܚܘܙܝܢܐ ܒܓܝܪ ܕܟܘܬܐ ܣܬܐ. ܝܥܢܝ ܟܘ ܚܘܙܝܬܘ ܗܬܐ ܒܣ ܐܘܟܐ ܙܒܢܘ ܥܠ ܙܒܢܘ ܝܘ ܒܣ ܬܝܠܦܠܝܗܬ ܝܘ ܝܣܬܐ ܐܘ ܙܒܢܘ، ܪܒܘ، ܝܥܢܝ ܐܣܛܘܪܝܐ ܕܣܬܝܕܢ ܕܐܣܝܪܝܣܟܐ ܐܙܐ ܫܦܝܥܘ، ܝܣܬܐ ܗܢܘ، ܙܒܢܘ ܐܘܟܐ ܢܚܘܬܐ ܕܟܬܘܐ مجبور ܡܝܣܘܡܘ ܐܘ ܦܪܘܢܟܘܡܠܝܬ، ܝܥܢܝ، ܐܝܡܐ ܕܘܝܘ ܓܕܘܝܘܐ، ܝܥܢܝ. ܟܘ ܚܘܙܝܬ ܠܗ ܗܘܟܐ normal ܟܘܪܒܐ ܢܬܘܪܠܝܬ ܘܒܬܪ ܝܣܩܘ. ܝܣܬܐ ܟܠܙܡ ܬܘܝܢܐ حاضرة ܕܡܫܬܥܝܢܐ ܒܘ ܕܪܓܢܘ دايم. ܠܐ، ܐܢܐ ܐܘ ܪܢܝܝܕܝ ܘܡܢ ܫܡܝܕܝ ܘܦܪܘܦܠܝܢܓܝܕܝ ܓܝܣܩܝܢܐ ܠܩܚܪܬܘ ܓܕܥܪܝܢܐ ܠܘܝܠܝ ܕܣܘܝܕ، ܒܘ شكل ܕܢܚܬܝܢܐ ܕܡܝܢܐ ܡسوبر ܐܬܢ ܡܟܘܠܐ ܘܬܩܡ. ܒܣ ܢܚܬܝܢܐ ܠܕܝܒܚܘܢܐ ܕܝܒܚܘܢ ܬܦܘܢܘ ܠܫܢܝ ܠܐ ܝܬܦܪܩܝ. ܝܐ élite، ܝܐ ܕܝܒܚܘܢܐ ܕܝܒܚܘܢ ܬܦܘ ܙܘܩܢ ܚܕ ܥܝܢܝܢܐ. ܡܘ ܬܡܘ ܘܐܝ ܛܒܐ ܟܘܝܘ ܒܓܝܪ شكل. ܣܟ ܡܐ معاشات، ܣܟ ܡܐ ܡܘ professionalité، ܣܟ ܡܘ training. ܡܝܢܐ ܕܒسوبر ܐܬܢ ܟܬܘܠܢ ܥܪܒܘ ܒܠܟܐ ܚܕܪ ܕܬܩܡ ܒܘ ܟܢܣܠܝ ܗܠ ܬܝ ܣܢܣܬܠ ܕܟ ܡܢܘ ܚܡܝܕܐ ܒܠܟܐ 2 3000. ܐܝܢܐ ܩܕ ܟܢܚܬܬ ܡسوبر ܐܬܢ ܘܢܚܬ ܠܐ ܬܠܘܟ ܚܕ ܟܝܒܘ، ܝܥܢܝ ܕܘܠܘܟ معاش ܥܒܘܕܘ ܒܬܩܡ. ܟܠ ܡܕܐ، ܐܡ مصرف ܟܘܢ ܙܬܪ. ܐܝ معاونة ܡܝ دولة ܢܘܩܨܬܪ، ܝܥܢܝ، ܒܘ شكل ܐܘ، ܠܟܦܪܩ ܥܠܝ ܕܟܢܐ ܒܕܝܒܚܘܢ ܬܦܘ ܝܐ ܒܕܝܒܚܘܢܐ، ܒܣ ܚܕܡܠܗ ܘܐܒܐ ܡܘܣܐ. ܕܝܣܩܝܢܐ ܡܕܝܒܚܘܢ ܬܦܘ، ܟܠܙܡ ܕܘܝܢܐ حاضرة ܒܕܝܒܚܘܢܐ، ܕܝܣܩܝܢܐ direct، ܡܘ ܩܕ ܦܝܫܝܢܐ ܒܕܝܒܚܘܢܐ، ܘܣܝܪܝܐ ܒܬܝܡܘ ܕܣܘܝܕ ܗܘܝܘ. ܟܙܘܩ ܪܣܪ ܕܡܝܢܐ، ܪܚܘܩܐ ܝܥܢܝ. 6 ساعات ܡܪܟܐ، ܘمعاونة ܡܝ دولة، ܕܡܝܢܐ ܡܘ ܦܪܒܘܢ ܕܝ دولة، ܠܟܣܠܘܟ ܬܡܝܕܐ. ܒܘ شكل ܐܘ ܟܘܐ ܠܘܟ ܚܕܡܠܗ ܕܝܢܐ ܪܒܬܪ ܘܢܩܪܬ ܡܝܟܘܟܬ ܒܝܐ. ܐܢܘ ܟܡܢܘ ܫܦܩܘܢܘ ܣܬܝܦܢ. ܝܐ. ܟܡܢܘ ܐܘ ܥܡܘ ܩܬܠܗ ܐܝ ܓܘܕܘ ܟܒܥܘ. ܐܕܝܘܡܐ ܐܝ interest ܘܐܝ ܦܪܬܪܘܢܕܐ، ܝܥܢܝ، ܘܐܝ ܗܝܡܢܘܬܐ. ܐܝ ܗܝܡܢܘܬܐ ܠܐ ܬܝܘ ܗܩܐ ܪܒܬܐ، ܐܝܟܐ ܠܐ ܡܕܝ ܒܝܩܘܢܬܘܐ. ܣܠܩܝܢܐ ܐܝ ܢܩܠܝܐ ܟܠܘܙܡ ܕܗܘܐ ܠܢ ܐܘ ܚܨܒܐ، ܐܝ ܚܘܒܐ ܕܘ ܥܡܐ، ܐܝ ܡܥܕܪܢܘܬܐ، ܐܝ ܗܝܡܢܘܬܐ، ܐܝ ܢܩܠܝܐ ܕܝ ܒܝܩܘܢܬ ܠܐ ܬܝܘ ܐܘ sluttstation، ܝܥܢܝ ܠܐ ܬܝܘ ܐܝ ܚܪܝܬܐ ܕܝ ܬܫܥܝܬܝܕܢ. ܠܐ، ܟܕܘܐ Superettan، ܟܕܘܐ Allsvenskan، ܘܒܬܪ، ܐܝ ܙܘܟ ܒܬܪܐ، ܠܐ ܛܥܝܢܐ ܣܬܢܐ ܕܟܪܢ، 2003، ܒܬܪ 2003، ܟܬܘܢ ܒܘ final ܕܘ cup ܕܘ ܣܘܝܕ، ܝܥܢܝ ܕܩܡܪܝܢܐ ܗܘܐ ܡܫܬܥܝܢܐ ܒܐܘܪܘܦܐ. ܐܝ ܢܩܠܝܐ ܡܦܬܟܪ ܐܘܫܡܐ ܕܘ ܥܡܐ ܡܫܟܠ ܟܕܘܐ ܗܘܐ. ܝܥܢܝ، ܐܘ ܢܝܫܐ ܚܪܝܐ ܢܩܠܐ ܚܪܝܬܐ ܕܗܘܐ ܠܢ ܟܝܟܐ platform ܕܘ ܥܡܝܕܢ، ܝܥܢܝ ܠܐ ܛܥܝܢܐ من احنا. ܒܣ ܠܓܢ ܩܡܪܝܬܘ ܐܝ ܗܝܡܢܘܬܐ ܕܘ ܥܡܐ ܡܘܣܐ ܥܕܘ. ܡܝܩܐ ܡܝ ܬܚܪܙܬ ܣܬܐ ܐܘܟܐ ܐܫܡܐ ܡܫܓܘܠܢܐ ܦܬܝܚܘ، ܡܫܓܠܢ ܕܪܫܠܢ ܩܝܘ ܐܝ ܟܢܝܘܬܐ ܕܐ ܫܘܬܐܣܝܕܢ ܟܠܗ ܐܘܟܐ ܡܦܪܦܣܐ، economy ܠܝܬ، ܚܕܝ ܥܕܐ ܫܓܘܠܐ ܠܝܬ، ܝܥܢܝ ܓܘܕܐ ܕܘ football ܒܘ ܗܢܐ ܒܘ ܫܟܠ ܕܐܣܝܪܣܟܐ، ܝܥܢܝ ܕܡܫܬܥܠܐ ܒAllsvenskan، ܕܝܘܝܚܘܢܬ، ܡܫܬܥܠܐ ܐܘ final ܕܘ cup. ܟܠܘܙܡ ܡܪܟܒܘܐ standard، ܠܐ ܩܕܝܪܐ ܡܪܟܒܘܐ، ܠܐ ܬܝܘ ܐܘ ܦܘܕܐ، ܒܣ ܕܬܟܘ ܚܕܡܠܘܟ ܕܘ ܥܡܐ، ܐܝ ܫܒܝܘܬܝܕܢ ܝܘ، ܝܥܢܝ ܐܝ ܡܪܝܕܢ ܝܘ، ܟܡܚܒܝܢܐ ܐܚܢܢ ܪܘܚܝܢܐ ܐܝܒܐ. ܒܪܒܘ. ܒܣ ܡܢ ܟܝܒܢ ܝܠܦܝܢܐ ܡܐ ܦܘܕܐ ܕܣܡܠܐ ܒ40 ܫܢ̈ܐ ܓܘܕܬܐ، ܣܡܠܐ ܡܝܕܘܢܐ ܛܒܐ، ܒܣ ܣܡܠܐ ܡܝܕܘܢܐ ܣܬܐ ܦܘܕܐ. ܗܬ ܚܕܪܝܫܐ ܚܬܘ. ܘܣܬܝܦܢ ܡܘ ܝܘܡܐ ܕܟܘܕܥ ܪܘܚܐ ܡܫܬܥܠܐ football، ܐܕܝܘܡܐ ܟܠܐ ܚܕ ܡܕܒܪܢܐ sportschef، ܡܝ ܚܣܪܐ ܕܘ sport، ܡܢ ܝܠܦܢܐ ܟܡܝܕܝܬܘ، ܝܠܦܝܬܘ ܡܘ ܡܕܐ ܕܙܒܢܐ ܕܫܦܥ، ܠܓܢ ܚܠܨܘ ܝܡܐ ܒܘ ܙܒܢܐ ܕܘܬܐ. ܟܒܥܬ ܡܦܢܢ ܐܢܐ ܐܠܐ ܣܬܝܦܢ؟ ܥܠ ܐܬܪܐ ܬܚܘܣܬܐ، ܒܣ ܟܠ ܚܕ ܒܕܘܪܐ، sportsligt ܘorganisationsmässigt، ܡܝ ܚܣܪܐ ܕܘ ܫܘܬܐܣܐ ܕܘ ܗܢܐ. ܡܠܟ فرق. ܣܬܝܦܢ، ܒܕܝ ܗܬܐ. ܝܥܢܝ ܟܘܕܥܢܐ ܗܬܝܢܐ ܩܕ ܛܥܢܬ ܗܘܐ ܐ ܫܟܠܐ ܬܝܕܘܟ، ܩܨܘܬ ܗܘܐ ܥܠ ܐܘ ܛܝܢܐ، ܒܣ ܝܥܢܝ ܐܘ ܣܘܝܕ ܟܠܗ ܡܫܓܘܠܝ ܗܘܐ ܐܥܠܘܟ، ܥܠ ܐܢܕܪܝܐܣ ܚܕܕ ܒܘ ܘܩܬܐ ܕܒܘܫܬܐ. ܒܣ ܥܕܘ ܟܘܚܙܬ ܚܕܝ ܥܕܐ ܟܛܢ ܡܐ ܡܫܬܥܝܢܐ ܣܪܝܘܝܐ ܒܓܘܕܐ ܕܐܣܝܪܣܟܐ ܠܝܬܘ، ܝܥܢܝ talanger ܚܕܝ ܥܕܐ ܠܐ ܟܢܘܦܩ. ܗܘ ܡܢܠܘ، ܗܘ ܐܝܕܪ ܒܥ ܡܕܪ ܥܠܘ ܫܘܠܐ ܘܟܬܠܢ ܘܟܢܐ ܩܗܘܝܠܢ. ܥܕܘ ܡܢܠܘ ܥܕܘ ܐܕܝܘܡܐ ܟܬܠܢ، ما شاء الله، ܟܬܠܢ ܒܠܟܝ ܬܠܘܣ ܡܐ ܡܫܬܥܝܢܐ ܕܢ غلبة ܡܬܝܩܢܝܢܐ ܒܢܐ. ܘܕܟܬܐ quality ܕܝܣܩܝ ܙܬܪ ܡܘ ܡܕܐ ܕܐܚܢܐ ܕܝܣܩܝܢܐ، ܒܣ ܐܘ inställning ܗܘܐ ܟܝܟܐ ܕܐܚܢܐ ܟܬܘܠܢ ܒܘ ܘܩܬܐ ܘܕܡܝܩܡܢܝܢܐ ܣܬܐ. ܐܝ vilja ܚܕܟܡܝ. ܘطلب، ܐܝ interesse ܝܥܢܝ. ܐܝ، بغير شكل ܗܘܐ، ܝܥܢܝ ܐܝ ܛܒܐ بغير ܚܘܒܐ ܟܬܘܐ، ܐܝ ܛܒܐ ܡܫܓܠܝܢܐ ܗܘܐ ܒܝܗ بغير شكل، ܘܥܡܐ ܡܫܓܠ ܗܘܐ ܒܝܗ بغير شكل. ܐܕܝܘܡܐ ܝܘ، ܘܡܕܘܡ ܕܘ ܘܩܬܐ ܢܘ ܟܦܪܩ ܕܡܝܢܐ ܐ ܬܠܦܘܢܬܢܐ، ܐ sociala medier ܢܝ ܙܬܝ ܡܚܪܘܒܐ ܒܪܝܬܐ ܟܠܗ ܒܚܕܘܕܐ. ܐܢܐ ܩܐ، ܐܡܐ ܣܝܠܢܝ ܟܝܟܐ ܡܐ ܡܛܡܘ، ܟܝܟܐ ܡܛܡܘ، ܟܬܘܥܕ ܐܘ ܡܕܐ ܕܟܬܝܘ مهم، ܣܝܡܬ ܟܝܟܐ extra training، ܗܕܐ ܐܣܡܠ ܕܡܘܚܪܢܘ، ܬܘܠܢ training ܠܟ ܡܫܓܠܢܐ ܫܡܘܢܐ. ܚܢܐ ܬܪܬܝ ܡܫܬܢܐ ܠܢ، ܦܠܓܬ ܣܥܬ ܡܝܩܡ ܡܘ ܕܪܫܐ ܟܢܦܩܝ. ܓܙܢ ܠܕܘܫ ܟܡܢܘ ܠܝܟܘ ܥܠܝܡܐ، ܟܡܝ ܟܬܠܢ ܐܘ student ܚܘܪܝܢܐ، ܡܢܘ ܡܢ ܡܪܚܘ، ܟܡܝ ܟܬܠܢ ܐܘ student ܡܢܘ ܠܟ ܡܢܟܦܝܬܘ ܪܘܚܝܟܘ ܓܙܘܟܘ ܡܘ training. ܝܘ ܟܬܠܗ حفلة، ܡܢܘ ܒܪܒܘ، ܗܬܘ ܚܒܝܬܘ ܗܘܝܬܘ ܡܫܬܥܝܘܢܐ. ܡܢܘ ܐܢܐ ܒܘ student ܕܝܕܝ، ܟܬܘܠܝ match Superettan، ܐܙܝ ܡܫܬܥܝܠܝ، ܘܕܥܪܢܘ ܘܘܩܬ ܦܝܫܠܝ ܐܙܝ ܡܟܝܦܠܝ ܟܝܟܐ. ܡܢܘ ܗܢܘ ܝܘ، ܐܒܥܕ ܕܘܬ ܡܫܬܥܝܢܘ ܝܐ ܠܐܒܥܕ. ܐܢܐ ܩܐ ܡܢܘ ܠܘܟ، ܟܬܐ interesse ܝܢ بغير ܕܟܘܣܐ. ܕܘܬ ܡܫܬܥܝܢܘ ܕܝ ܛܒܐ، ܟܠܙܡ ܠܗ ܫܓܠܘ، ܒܣ ܐܝܢܐ ܩܕ ܡܛܬ ܠܘ ܕܪܓܘ ܕܥܠܘܝܘ، ܠܟ ܠܙܡ ܣܝܡܬ ܒܨܪ غير ܡܕܐ، ܘܫܓܠܘ ܩܡ ܪܘܚܟ ܡܠܟ. ܬܝܩܠܝ ܛܒܐ، ܐܝ صعبܘܬܐ، ܠܐ ܠܬܚܝܘ. ܙܬܪ ܕܝܣܩܬ ܟܘܝܐ ܩܘܠܝܬܪ. ܘdisciplin ܝܢܐ ܩܕ ܠܐ ܡܪܟܘܠܐ ܡܝ ܢܥܡܘܬܐ ܘprioriteringar، ܝܥܢܝ ܡܢ ܝܘ مهم. ܗܟܐ ܟܒܥܬ ܗܬ ܡܫܬܥܝܘܢܘ، ܟܠܘܙܡ ܣܝܡܬ ܕܘܪܫܘ. ܡܘܣܐ ܐܬ ܡܢ ܟܡܬ ܥܠܘ ܫܝܘܠܢܘ. ܡܢ ܡܝܕܘܢܐ ܩܕ ܪܘܚܩܝܬܘ ܝܐ ܩܕ ܣܝܡܝܬܘ ܕܩܐ ܐܠ ܕܠܐ ܡܝܣܡ ܥܝܢܝ ܦܘܕܐ. ܐܢܐ ܟܡܢܘ ܛܝܚܐ ܠܓܢ، ܝܥܢܝ ܐ ܣܝܥܬܐ ܕܡܝܩܡ ܕܡܡܛܠܐ ܠܢ ܠܘ cupfinal ܘܠAllsvenskan ܘܐܝ ܝܘܡܐ ܒܣܝܡܢܐ، ܝܥܢܝ ܚܬܐ ܘܢ ܠܘ ܡܝܕܢܐ، ܠܐ ܬܘܢ ܚܕܝܪܐ. ܟܠܘܙܡ ܠܐ ܛܥܝܢܐ، ܐܚܢܘ إذا ܕܚܙܝܢܐ ܐܝ ܓܘܕܐ ܚܕ ܦܪܨܘܦܐ، ܚܕ شخص ܕناجح، ܘناجح ܒܙܒܢܘ ܟܪܝܘ، ܚܙܐ ܠܗ فرامغونغ، ܚܙܐ ܠܗ ܙܘܙ̈ܐ، ܚܙܐ ܠܗ ܘܒܬܪ ܢܦܠ. ܟܠܘܙܡ ܝܠܦܝܢܐ ܡܝ ܢܦܠܬܘ. ܐܝ ܢܦܠܬܘ ܟܠܘܙܡ ܝܠܦܝܢܐ ܡܝܢܐ ܕܠܐ ܣܝܡܝܢܐ ܥܝܢܝ ܦܘܕܐ. ܥܝܢܝ ܦܘܕܐ، ܕܠܐ ܣܝܡܝܢܐ ܥܝܢܝ ܦܘܕܐ ܡܢܗ. ܐܝܢܐ ܩܕ ܣܠܩܝܢܐ ܟܠܘܙܡ ܕܘܝܢܐ ܚܕܝܪܐ. ܐܘ ܣܠܘܩܘ، ܐܘ ܣܠܘܩܘ ܦܫܝܛܘ ܝܘ. ܕܦܝܫܝܢܐ ܐܘ ܨܥܒܘ ܝܘ. ܐܝܢܐ ܩܠܝܘ ܟܠܘܙܡ ܕܘܐ ܢܘܫܐ ܥܡܝܢܐ، ܡܫܓܠܝܢܐ ܥܡ ܢܘܫܐ ܓܠܒܐ، ܟܕ ܘܬܘܟ ܕܟܪܢ، ܟܕ ܢܘܫܐ ܓܪܚܡܝ ܐܘ ܓܘܕܘ ܘܟܬܐ إمكانيات ܪܒܐ. ܘܡܫܓܠܝܢܐ ܐܠܢ ܐܘ ܒܝܟܘܢ ܕܝܕܢ ܡܢܝܘ، ܐܘ ܢܝܫܐ ܕܝܕܢ ܡܢܝܘ. ܡܥܕܘܠ 5 ܫܢ̈ܐ ܡܢ ܟܒܥܝܢܐ ܣܝܡܝܢܐ. ܡܛܝܢܐ ܠܛܡܘ ܕܘܝܢܐ ܚܕܝܪܐ. ܐܚܢܐ ܠܐ ܟܒܥܝܢܐ ܣܠܩܝܢܐ ܠAllsvenskan ܘܢܩܠܚ ܠܗ ܬܘܢܚܬܝܢܐ ܒܥܝܢܝ ܫܬܘ. ܟܒܥܝܢܐ ܕܘܝܢܐ ܛܡܘ ܕܘܝܢܐ etablerad ܕܐܝ Allsvenskan. ܘܝܘܡܐ ܡܕܐ ܩܡܪܝܢܐ Allsvenskan. ܛܡܘ ܝܘ ܐܘ ܢܝܫܘ ܪܒܘ، ܛܡܘ ܝܘ ܟܝܒܢ ܡܡܛܝܢܐ ܐܝ فكرة ܕܘ ܥܡܝ ܕܝܕܢ، ܛܡܘ ܝܘ ܟܝܒܢ ܡܦܨܚܝܢܐ ܢܩܠܚ ܠܗ ܘܕܘܝܠܢ ܫܒܗܘܪܘ ܠܝܘܬܘ ܕAssyriska. ܝܥܢܝ، ܟܠܘܙܡ ܕܘܝܢܐ ܚܕܝܪܐ، ܠܐ، ܝܥܢܝ، ܐܘ ܝܠܦܘ ܐܢܘ ܡܘ ܡܝܕܢܘ ܕܠܦܘ ܐܘ ܣܘܩܘ ܢܩܠܬ ܦܫܝܛܘ ܝܘ. ܒܣ ܚܕܝܪܐ ܝܢܐ ܕܦܝܫܝܢܐ ܛܡܘ ܘܡܚܘܝܢܐ ܐܝ قوة ܕܝܕܢ. ܐܠܐ ܠܘ، ܒܣ ܢܩܠܐ ܓܝ ܣܠܩܝܢܐ، ܒܬܪ ܢܚܬܝܢܐ ܢܩܠܚ ܠܗ. ܘܫܝܠܢ ܡܫܝܢܢ ܚܘܝܘ ܠܬܪܝܬܟܘ، ܝܥܢܝ ܗܢܝ ܡܘ ܝܘܡܘ ܕܘ ܝܘܡܘ ܟܘܕܥܝܢܟ ܚܕܘܪܐ ܕܝ ܓܘܕܢܐ ܟܠܢ. ܟܝܬܘ ܟܝܟܐ ܐܘܚܐ ܬܐܘܪܝ اشتغالية، ܝܥܢܝ Assyriska ܝܪܝܒܘ ܘܡܛܝܘ ܠܕܟܘܬܐ ܙܬܪ ܡܝ capacity ܕܝܕܐ ܘܒܙܒܢܘ ܟܪܝܬܪ ܡܘ ܡܕܐ ܕܟܠܘܙܡܐ، ܝܥܢܝ ܠܡ ܗܠܟ ܠܗ ܐܘ process ܘܐܘ ܙܒܢܘ ܕܟܠܘܙܡܐ ܝܠܗ ܕܡܝܛܘܪܘ، ܕܝܪܒܘ، ܗܡ ܟܕ organisation، ܗܡ ܟܕ mentalité ܕܘ ܥܡܘ، ܕܝܘܠܦ، ܝܥܢܝ ܡܝ ܟܠ ܡܕܐ ܐܙܐ ܓܠܒܐ ܚܝܦܘ ܘܓܠܒܐ ܥܠܘ ܘܒܘܬܪ ܣܬܐ ܗܘܚܐ ܗܘܝܘ ܐܝ ܢܚܘܬܐ. ܟܡܝܬܘ؟ ܠܘ. ܠܘ، ܐܘܟܝ. ܘܡܝ ܕܐܘܢܘ ܠܬܢܘ، ܝܥܢܝ ܠܬܢܘ ܟܡܝ ܪܕܝܘ ܒܘܝܐ ܒܝܢܐ ܫܟܠ ܡܢܘ، ܐܝ. ܐܚܢܐ ܡܢ ܫܡܐ، ܐ säsonger ܟܬܠܢ 90% ܕܝܕܢ Superettan ܕܡܝܢܐ. ܠܘ ܒܘ ܕܪܓܘ ܚܠܘܝܘ ܚܪܝ، ܕܐ ܬܪܬܐ. ܐܝ معنى ܝܥܢܝ ܗܘܝܠܢ ܛܡܘ ܡܪܟܘܠܢ طاقم، ܡܪܟܘܠܢ organisation، ܟܬܘܢ ܚܕܝܪܐ ܝܢܐ ܩܕ ܝܣܩܝܢܐ. ܐܘ غلطة ܕܣܡܠܢ، ܕܡܝܢܐ ܒܘ ܫܟܠ ܕܝܣܩܝܢܐ ܠܐ ܡܪܟܘܠܢ ܐܘ طاقم ܩܘܝܘ ܩܘܕܪ ܦܘܝܫ ܒܘ ܕܪܓܘ ܥܠܘܝܘ. ܒܣ ܪܝܢܐ ܩܕ ܢܚܬܝܢܐ، ܓܪܒܠܢ ܡܪܟܘܝܢܐ طاقم، ܕܡܝܢܐ، ܡܟܘܠܢ ܐܘ ܐܝܩܘܢܘܡܝ ܒܫܟܠ ܘܡܪܟܘܠܢ طاقم، ܝܥܢܝ ܕܥܪܝܢܐ direct. ܕܪܒܐ ܕܘ ܕܥܘܪܘ ܢܚܬܝܢܐ، ܘܛܡܘ ܐܢܐ ܩܐ ܒܘ ܫܟܠܐ ܡܟܘܠܢ ܐܘ طاقم. ܒܣ ܕܥܪܝܢܐ ܢܩܚܪܬܘ ܠSuperettan، ܒܣ ܘܡܕܐ ܕܡܝܢܐ ܕܘ، ܕܐܡܐ ܣܝܠܢܝ، ܕܐܕܝܘܡ ܨܦܝܢܐ ܗܪܟܐ، ܟܝܒܘܟ ܕܥܪܬ ܓܪܢ ܡܩܡ، ܝܥܢܝ ܡܩܡ 15 ܫܢ̈ܐ، ܐܡܐ ܣܝܠܢܝ ܒܕܝܠܢ، ܕܐܕܝܘܡ ܕܣܡܐ ܐܝ ܓܪܚܣܐ. ܝܐ. ܗܬ ܡܢ ܟܡܬ ܡܘܣܐ ܒܘܪܢܝܘ ܕܘ ܣܬܝܦܢ ܗܬ ܝܣܬܐ، ܟܘ ܚܘܙܬ ܠܗ غير شكل، ܝܥܢܝ، ܐܘ ܙܒܢܘ ܓܠܒܐ ܟܪܝܘ، ܝܣܝܩܘ ܠܓܠܒܐ ܕܟܘܬܐ، ܘܗܘܚܐ ܣܬܐ ܐܝ ܢܚܘܬܐ ܗܘܝܘ ܗܘܚܐ ܟܕ ܦܠܛ، ܝܥܢܝ. ܐܚܢܐ ܨܗܝܐ ܝܘܢ ܟܕ ܥܡܘ، ܨܗܝܐ ܝܘܢ ܡܫܡܥܝܢܐ ܪܘܚܝܢܐ، ܡܫܡܥܝܢܐ ܩܘܠܝܢܐ. ܘܓܠܒܐ ܢܘܫܐ ܗܘܐ، ܓܠܒܐ ܙܒܢܘ ܘܓܠܒܐ ܙܘܙܐ ܠܓܢ ܡܛܝܢܐ ܠܘ ܕܪܓܘ. ܐܝܢܐ ܩܕ ܠܐ ܩܕܪܝܢܐ ܦܝܫܝܢܐ ܘܢܚܬܝܢܐ ܒܙܒܢܘ ܟܪܝܘ، ܡܘ ܣܦܘܪܝܘ، fel beslut ܝܘ، ܦܣܩܘܢܐ ܕܠܬܘܢ ܛܘܐ، ܠܬܘܢ ܚܕܝܪܐ، ܠܐ ܩܕܪܝܢܐ ܡܪܟܘܝܢܐ ܘܢܓܚܝܢܐ. ܟܝܘܠܢ ܓܠܒܐ. ܟܝܘܠܢ ܓܠܒܐ ܒܣ ܠܬܝ ܐܘ معنى ܕܠܬܢܐ، ܡܘ ܟܡܢܘ ܠܘܟ ܢܩܠܚ ܠܗ ܟܠܘܙܡ ܝܠܦܝܢܐ. ܝܥܢܝ ܟܠܘܙܡ ܐܣܣܝܢܐ قاعدة ܚܕܬܘ ܘܕܘܝܠܢ ܢܝܫܘ ܝܪܚܬܪ ܡܘܚܐ. ܝܥܢܝ ܟܠܘܙܡ ܟܕܥܬ ܕܟܪܢ، ܐܝܢܐ ܩܕ ܡܫܬܣܠܢ ܐܝ ܓܘܕܘ ܒܢ 74، ܘܥܡܘ، ܘܐ ܣܘܝܕܘܝܐ، ܐܡܓܠܐ ܣܘܝܕܘܝܐ ܡܫܝܠܢ ܠܢ، ܐܝܢܐ ܩܕ ܚܝܡܘܝܐ interviewer ܥܡܝܢܐ، ܥܡ ܣܝܥܘܬܐ ܩܡܘܝܐ، ܠܝܟܘ ܗܬܘ ܐܙܘܠܐ، ܠܝܟܘ ܓܙܘܟܘ. ܡܪܐ ܠܢ ܝܘܡܐ ܡܕܐ ܡܫܬܥܝܢܐ ܒAllsvenskan. ܓܚܝܚܝ ܥܠܝܢܐ. ܐܘܟܝ، ܒܘ ܙܒܢܘ ܓܚܝܚܝ ܥܠܝܢܐ. ܐܠܘ أول ܫܬܘ ܚܣܪܝܢܐ ܘܐܡܘܪܘܝܐ ܟܠܗ ܒdivision 2، ܐܝܢܐ ܩܕ ܡܫܬܣܠܢ ܐܝ ܓܘܕܘ. ܒܣ ܐܘ ܓܚܟܘ ܗܘܝ ܬܪܝܨܘ ܒܬܪ 30 ܫܢ̈ܐ ܡܫܬܥܝܢܐ ܒAllsvenskan. ܝܥܢܝ، حقق ܠܢ ܐܘ ܚܠܡܘ. ܐܕܝܘܡ ܕܡܢܘ ܠܘܟ ܠܘ ܥܡܘ ܝܠܘ ܐܘ ܢܝܫܐ ܕܝܕܢ ܡܫܬܥܝܢܐ ܒܐܘܪܘܦܐ. ܡܫܬܥܝܢܐ ܒEuroleague ܐܘ Champions League. ܢܩܠܚ ܠܗ ܕܘ ܓܚܟܝ ܥܠܝܢܐ. ܒܣ ܠܐ ܬܝܘ ܐܘ ܚܠܡܐ، ܠܐ ܬܝܘ ܓܠܒܐ ܪܚܘܩܐ ܐܝܢܐ ܩܕ ܗܘܢܐ ܡܛܟܣܐ. ܗܢܘ ܝܘ ܐܘ ܩܠܝܕܘܙܬܢ، ܟܠܗ ܐܘܬܐ ܟܘܣܘ ܝܘ. ܐܘܬܘ ܟܘܣܘ. ܒܠܐ. ܣܟܝܘ، ܟܝܡܐ ܡܣܟܐ ܬܩܡ ܚܕ Norrköping ܕܡܝܢܐ. ܘܕܐ Norrköping ܡܩܡ ܕܪ 10 ܫܢ̈ܐ، ܒSuperettan ܟܠܗ ܩܐ ܩܡܪܝܢܐ ܘܥܠܝ. ܐܝ، ܗܘ ܚܘܝܢ، ܐܝ. ܠܐ ܠܬܚܡܢܐ ܝܘܢ. ܠܗܢܐ ܠܐ ܠܬܚܡܢܐ ܝܢܘܢ. ܐܕܝܘܡܐ ܬܩܡ ܡܩܡ 2 ܫܢ̈ܐ ܩܡܝܪܝ، ܠܐ، ܙܘܕܬܪ ܡܩܡ 2 ܫܢ̈ܐ، ܡܩܡ ܒܠܟܐ 5 ܫܢ̈ܐ ܩܡܝܪܝ Allsvenskan. ܟܬܢܐ ܪܟܝܒܐ ܬܡܐ ܟܠܗ ܩܐ ܠܐ ܠܥܠܢܐ، ܘܢܦܩܝ ܠܐܘܪܘܦܐ. ܟܕ ܡܠܐ ܒܒܐ مساواة ܐܕܝܘܡܐ ܒܠܟܐ ܓܚܟܝ، ܒܣ ܣܝܡܬ ܟܬܠܢ ܐܚܢܐ ܟܠ ܡܕܐ، ܟܬܠܢ ܕܡܝܢܐ، ܟܬܠܢ ܐ talanger، ܟܬܠܢ ܟܠ ܡܕܐ ܕܘ ܥܡܐ ܟܢܛܪ ܢܝܢܐ، ܘܟܬܠܢ ܐܝܢܐ ܩܐ ܕܒܥܝ ܟܝܬ ܡܥܘܢܐ، ܒܣ ܠܐܙܡ ܬܝܩܢܝ ܠܘܟܐ ܒܪܝܕܢ، ܐܝܢܐ ܩܐ ܕܡܝܢܐ مسائلܢܝ، ܠܐܙܡ ܚܕ ܬܝܩܢ. ܐܕ ܣܘܝܕܝܐ ܒܘ ܡܕܐ قوية ܝܢܐ، ܒܘ ܦܬܟܪܣܐ، ܒܘ mentalitetsܐ، ܐܝܢܐ ܩܐ ܕܒܥܝ ܡܛܠ ܡܕܐ، ܟܡܥܘܢܝ ܘܟܡܛܠ ܬܡܐ. ܐܚܢܐ ܟܟܐ ܘܚܕ، ܠܐܙܡ بشكل ܡܕܐ ܒܣܝܡܘܬܐ ܘܚܕ ܣܝܡܬ ܠܗ. ܠܐܙܡ ܠܒܐ، ܠܐܙܡ قوة، ܘܠܐܙܡ ܡܥܘܢܐ. ܡܫܢܢ ܚܘܫܝܘ ܠܗ ܚܪܘܝܘ ܒܬܪ ܟܕ ܒܣ ܟܐ ܕܟܪܢ، ܒܣ ܡܙܕܢܐ ܥܠ ܡܕܐ. ܠܐܙܡ ܚܙܝܢܐ ܥܠ ܪܘܚܝܢܐ ܟܠ ܢܩܠܐ ܒkritik. Kritik ܟܐܣܘ självkritik، ܝܥܢܝ ܠܪܘܚܝܢܐ. ܒܣ ܓܠܒܐ ܓܘܕܐ، ܝܥܢܝ ܐܘ majoritet ܕܓܘܕܐ ܟܠܗ، ܟܬܐ ܥܝܢܝ ܩܛܪܐ ܟܕ ܐܚܢܐ ܟܬܢܐ. ܝܥܢܝ ܐܡܘܢܐ، ܒܒܘܢܐ ܟܥܒܪܝ ܒܫܘܠܐ ܕܐܢܐ ܥܝܡܐ، ܟܝܬܘ ܐܘ ܦܘܠܝܛܝܩܢܐ، ܒܓܘܕܐ ܟܠܗ، ekonomi ܠܬܐ، ܡܠܬܐ ܡܝܟܠܬ، ܠܐ ܟܢܓܚܝ، ܒܓܘܕܐ ܟܠܗ، ܣܘܝܕܘܝܐ، ܐܠܐ ܢܘܟܪܝܐ، ܐܠܐ ܟܕ ܐܚܢܐ، ܝܥܢܝ ܐܚܢܐ ܢܩܠܬ ܚܙܝܬܝܕܢ ܥܠ ܪܘܚܝܢܐ ܓܠܒܐ ܢܚܬܐ ܝܘ، ܓܠܒܐ självkritisk ܝܘ. ܒܣ ܟܬܠܢ ثقة ܒܪܘܚܝܢܐ، ܟܬܠܢ ثقة ܒܘ ܡܕܐ ܕܟܣܝܡܝܢܐ، ܐܢܐ ܩܐ ܠܐܙܡ ܡܡܛܝܢܐ ܐܝ ثقة ܣܬܢܐ ܠܘ ܥܡܐ، ܢܩܠܐ ܚܪܬܐ ܕܥܪܐ ܟܝܟܐ ܐܝ ثقة ܘܐܝ ܚܘܒܐ. ܒܣ ܥܕܘ ܓܪܫܐ ܠܐܝܕ ܩܝܕܝ ܡܘܣܐ، ܢܩܐ ܒܚܐ ܡܟ ܢܫܝܢܝ ܕܟܬܘܝܢܐ ܐܠܦܘܟ ܢܫܝܐ، ܚܐ ܡܢܗ ܘܢܣ ܕܐܬܝ ܘܝܢܘ، ܠܐ ܒܣ ܚܐ، ܝܥܢܝ ܐܬܝ ܘܝܢܘ ܠܓܠܒܐ. ܒܣ ܓܪܫ ܠܐܝܕ ܩܝܕܝ ܟܬܘܐ، ܕܡܢܐ ܟܬܚܘ ܗܢܘ ܕܐܢܐ ܥܝܡܐ، ܓܘܕܐ ܕܐܢܐ ܥܝܡܐ. ܟܬܚܘ 500 ܥܝܡܐ، ܒܣ ܐܕܟܘܒܢ ܗܕܡܘܬܐ ܠܝ ܓܘܕܘ، ܒܠܟܐ 100، 150 ܘܝܢܐ. ܩܝܘ ܓܛܥܢܘ ܐܝ ܓܘܕܘ، ܐܘ ܛܥܢܘ ܕ300 ܥܝܡܐ، ܐܘ ܒܒܘ، ܐܝ ܝܡܘ، ܐܘ ܢܥܝܡܘ ܠܐ ܬܠܐ ܝܩܘܪܘ ܠܝ ܓܘܕܬܐ. ܩܝ ܡܕܝܬܘ ܐܝ مسؤولية، ܝܥܢܝ، ܕܙܐ ܐܘ ܢܥܝܡܘ ܠܓܘܕܘ ܚܪܬܘ ܡܫܬܥܐ، ܓܕܘܒܐ ܒܢ ܐܠܦܬ ܗܕܡܘܬܐ ܠܝ ܓܘܕܘ، ܗܢܘ ܥܕܘ ܐܝܟܘ ܗܬܘ، ܝܥܢܝ، ܒܘܫܝܘ ܠܢܘ. ܝܥܢܝ، ܐܝܢܐ ܩܕ ܠܘ ܒܗ ܗܕܡܘܬܐ، ܡܝ ܒܕܝܐ، ܚܐ ܠܟ ܡܚܘܐ ܝܩܘܪܘ ܠܝ ܓܘܕܘܣܬܐ، ܝܥܢܝ، ܠܟ ܡܚܘܐ ܐܝ علاقات ܠܝ ܓܘܕܘ. ܐܘܟܝ، ܕܟܪܢ ܟܝܒܝ ܡܦܢܝܢܐ ܥܠ ܐܘܡܕ ܐܢܘ ܢܝܒܘ ܐܝܢܐ ܩܕ ܥܒܪܢܘ ܟܕ ܡܫܬܝܠܘܢܘ، ܚܫܘܠܝ ܟܠܗ ܐ ܓܘܕܐ ܟܠܗ ܟܘܒܢܝ ܗܕܡܘܬܐ ܘܟܠܗ ܡܨܪܢܐ ܘܓܪܚܡܝ ܐܝ ܦܢܝܪܐ ܕܐܣܝܪܝܣܟܐ ܘܛܥܢܝ ܝܘܬܐ ܥܠ ܨܕܪܝܐ. ܠܐ ܬܘܐ ܗܘܟܐ. ܐܠܐ ܐ ܓܘܕܐ ܕܝܢ ܟܠܗ ܟܝܬ طريقة إنه بما إنه ܐܚܢܐ ܚܣܪܝܢܐ ܥܒܕܐ ܕܝܢ، ܠܐ ܩܕܪܝܢܐ ܡܠܬܡܝܢܐ ܐ ܓܘܕܢܝ ܕܗܘܐ ܠܢ ܢܘܫܐ ܕܗܘܐ ܡܫܬܝܠܘܢܐ ܥܠܝܐ ܡܢ ܗܘܝ، ܟܠ ܚܐ ܗܘܝ ܡܦܪܦܫܐ، ܟܠ ܓܘܕܐ ܗܘܝܐ ܚܘܕܪܐ ܪܘܚܐ. ܐܠܐ ܠܟ ܡܨܪܦܝܢܐ ܥܠܝܐ، ܗܢܣ ܠܟ ܒܥܝ ܕܘܒܢܝ ܗܕܡܘܬܐ. ܟܡܝܐ ܐܚܢܐ ܡܨܪܦܝܢܐ ܥܠ ܪܘܚܝܢܐ، ܩܝ ܓܕ ܒܝܢܐ ܗܕܡܘܬܐ. ܐܘܟܝ، ܒܣ ܐܘ مصرف ܟܘܐ ܥܠܝܢܐ ܙܕ، ܐܠܐ ܐܚܢܐ ܟܒܝܢܐ ܐܟܪܬ، ܐܡ ܕܘܢ ܚܪܢܐ. So، ܐܕܝܘܡܐ ܐܚܢܐ ܥܡ ܐܝ sportkommitté ܘܐܝ ܣܥܬܐ ܡܪܟܒܝܢܐ system ܚܕܬܐ. ܛܒܝܚܐ ܕܟܡܬܝܘ. ܟܠ ܚܕ ܕܟܡܫܬܥܐ ܒܓܘܕܐ، ܟܬܠܗ ܗܕܡܘܬܐ. ܒܣ ܐܘ ܚܘܕܪܐ ܣܬܢܐ ܟܠܐܙܡ ܩܕܡ ܡܕܐ. ܝܥܢܝ ܟܠܐܙܡ ܐܚܢܐ ܣܬܢܐ ܩܝܡܝܢܐ ܒܡܫܬܝܠܘܢܘܬܐ، ܕܗܘܐ ܠܢ ܐܚܢܐ ܐܘ ܐܟܕܡܝ، ܟܬܠܢ ܫܪ̈ܛܬ ܥܠ ܡܕܪ̈ܫܘܢܐ، ܕܘܢ utbildade، ܝܠܝܦ̈ܐ، ܐ föräldrar ܕܩܝܡܝ ܒܡܫܬܝܠܘܢܘܬܐ، ܗܢ ܣܬܢܐ، ܐܕܝܘܡܐ، ܐܝܢܐ ܩܕ ܡܣܟܢܐ ܠܝ ܡܫܬܝܠܘܢܘܬܐ، ܠܐ ܬܘܐ ܗܘܟܐ. ܝܥܢܝ ܟܠ ܚܕ ܟܬܘܐ ܪܘܚܐ. So، balance ܝܘ. ܕܘܒܢܝ ܗܕܡܘܬܐ، ܐܝܢܐ ܩܕ ܗܢ ܣܬܢܐ ܟܡܚܝܣܝ ܟܝܬܘ ܩܢܬܪܘܢܘܬܐ ܩܘܝܬܐ. ܝܐ. ܡܫܢܢ ܚܘ ܟܡܐ ܫܝܠܗ nostalgi، ܡܩܡ ܚܬܡܝܢܐ ܐܝ ܬܚܪܙܬܘ. ܡܢ ܟܡܝܬܘ، ܟܘܡܢܘ ܢܘܩܠܝܢܐ ܠܒܘܫܬܐ ܐܝܦܐ ܘܚܘܠܨܝܢܐ ܡܝ ܐܪܢܬܐ. ܡܡܛܝܠܐ ܩܫܥܢܝܐ ܥܠ ܓܘܕܘ، ܡܢ ܟܡܝܬܘ، ܫܪܘܠܘ ܝܘ ܕܘܓܠܝܘ؟ ܐܢܐ ܟܡܢܘ ܫܪܘܠܘ ܝܐ. ܝܥܢܝ، ܐܘ ܛܝܢܐ ܕܒܘܫܬܐ ܐܝܦܐ ܒܣܡܬܪ ܡܝ ܐܪܢܬܐ ܝܐ ܣܬܝܦܢ. 100%، 100%. ܠܐ ܒܚܐ ܠܟ ܒܝܢܘ ܐܝ قيمة ܒܘܫܬܐ ܒغير ܡܕ، ܝܥܢܝ، ܒܘܫܬܐ ܘܡܕ ܕܣܡܠܐ ܠܫܢܝ ܠܝܬܘ ܬܠܐ ܕܦܘܪܝܢܐ ܠܟ ܡܬܝܘܠ ܬܡܘ. ܡܘܣܐ؟ ܬܡܐ ܕܟܪܢ nostalgi ܝܘ. ܟܠ ܢܩܠܐ ܟܚܘܝܪ لخلف ܘܟܐܡܪ ܐܟ ܒܙ ܙܒܢܢܐ ܒܣܝܡܐ. ܟܠ ܢܩܠܐ ܐܘ ܢܘܣܛܠܓܝܐ ܗܘܟܐ ܝܘ. ܒܣ ܟܝܬܘ ܒܣܝܡܐ ܝܘ ܐܝ فكرة ܕܐܘ ܢܘܣܛܠܓܝܐ، ܒܣ لازم ܡܦܬܟܬܝܢܐ لقدام ܣܬܢܐ. ܝܥܢܝ ܟܕ ܐܪܝܢܐ ܟܕ facilité ܠܡܫܬܥܝܘܢ̈ܐ ܘܠܐܢܐ ܒܘܫܬܐ ܠܝܬܠܐ chance ܐܠܐ. ܒܣ ܟܕ ܪܚܫܘ ܐܘ ܡܕܐ ܕܣܡܠܢ، ܐܝ ذكريات ܕܝܕܢ ܟܠܗ ܐ ܩܡܘܝܐ ܬܡܘܢ. ܐܠܐ ܟܕ ܚܟܘܬܐ ܠܒܘܠܐ ܐܝܢܐ ܩܕ ܟܬܘܐ ܢܥܝܡܘ ܟܐܡܪ ܐܟ ܒܝ ܝܘܡܢ̈ܐ ܡܩܐ ܒܣܝܡܘ. ܟܠܘܙܡ ܡܪܟܘܝܢܐ ذكريات ܡܢ ܟܡܝܠܢ ܚܐ ܒܘܣܪܝܘ ܡܢܝܘ. ܝܥܢܝ ܪܘܡܙܐ ܚܕܬܐ ܬܘܐ ܠܢ ܡܢܗ ܚܕܬܐ. ܪܘܡܙܐ ܚܕܬܐ ܕܝ ܐܪܝܢܐ ܗܬܐ ܚܕܬܘ ܟܕ ܐܘ ܣܬܝܦܢ ܟܐܡܪ ܣܬܢܐ ܠܐ ܬܝܘ علينا ܟܐܝܣܘ ܒܛܘܘܬܐ، ܠܐ ܬܝܘ علينا. ܒܣ بشكل ܡܕܐ ܠܐ ܟܘܝ ܡܬܝܩܪܝܢܐ ܠܗ ܕܘܐ، ܗܘ ܣܬܢܐ ܕܘܐ ܟܕ ܐܘ ܣܬܝܦܢ ܡܪܠܗ إنه ܕܘܐ ܕܘܓܠܐ، ܕܘܐ ܫܪܘܠܘ ܒܬܪ. ܝܥܢܝ ܟܠܘܙܡ بشكل ܡܕܐ ܙܢ لقدام، ܟܕ ܐܪܝܢܐ، ܟܕ طبيعي، ܐܘ kunstgras، ܠܘ football، ܠܐ ܬܝܘ ܟܐܝܣܘ. ܐܘ ܪܝܚܘ ܒܣ ܕܘ ܒܪܙܝܢܘ ܛܡܘ ܒܘܫܬܐ ܡܟܦܝܘ. ܒܣ ܢܩܠܐ ܚܪܬܐ ܟܠܘܙܡ ܚܙܢܐ لقدام، ܥܘܕ ܐܘ ܒܝܬܝܕܢ ܝܘ، ܐܝ ܐܪܝܢܐ ܝܘ، ܐܘ ܒܝܬܝܕܢ ܝܘ، ܕܒܥܝܢܐ ܠܐ ܒܥܝܢܐ، ܟܬܠܢ ܟܢܣܠܝ ܛܡܘ، ܟܬܠܢ ܟܘܢܛܘܪ، ܟܬܠܢ gym، ܟܬܠܢ ܐܘ ܡܟܢܝ ܫܪܘܡ. ܝܥܢܝ، خلاص. ܡܫܬܥܝܘܢ̈ܐ ܠܐ ܚܙܐ ܠܢ ܒܘܫܬܐ، ܠܐ ܟܕܥܝ ܒܘܫܬܐ ܡܢܝܘ. ܐܝ. ܣܬܝܦܢ، ܩܡ ܫܢܘܟ ܗܘܟܐ ܡܢܗ، ܝܥܢܝ ܪܡܙܘ، ܐܘ ܟܕ عايشة ܕܐܪܚܫܐ ܒܣܝܡܐ ܒܣܝܪܝܣܟܐ، ܐܝܢܐ وقت ܗܘܐ، ܐܝܢܐ ܡܐܟ ܗܘܐ، ܡܕܐ ܗܘܐ، ܗܘܟܐ ܡܢ ܟܬܠܘܟ ܡܢܗ ܕܦܠܓܬ ܠܗ ܥܡ ܡܦܪܓܘܢ̈ܐ؟ ܒܕܟܪܢ ܟܬܠܝ ܓܠܒܐ، ܟܒܝ ܙܝܕ ܥܕܢܐ ܠܐ ܬܦܘܬܝ ܣܢܬܪܝ، ܘܗܡܢ ܠܐ ܡܐ ܦܬ ܬܦܘܬܝ ܣܢ، ܐܝܡܐ ܗܘܐ ܥܘܕܐ ܕܥܪܢܘ ܠܕܝܒܝܚܘܢܐ ܗܝܟ ܠܐ ܬܘܐ ܐܣܝܪܝܣܟܐ ܡܕܐ ܕܢܛܪܢܘ، ܥܘܕܐ ܟܟܐ ܕܥܝܪܘ ܐܝ chance ܠܢܩܠܐ ܚܪܬܐ. بشكل ܕܟܝܬܘ ܐܘܪܓܢܝܣܚܘܢ ܕܐܕܝܘܡ ܕܟܥܘܕܝ ܘܬܩܡ ܣܬܪܟܘ ܗܕܝ ܗܕܝ ܥܠ ܐܘ ܡܕܐ ܕܟܒܥܝܢܐ، ܒܣ ܟܒܘ ܙܘܚ ܬܦܘܬܝ ܣܢ ܦܝܪܐ، ܐܝ ܫܬܘ ܕܣܘܦܪ ܐܝܬܢ، ܣܡܘܠܢ ܟܘܠܐ، ܫܬܘ، ܝܥܢܝ، ܘܟܘܠܐ ܗܘ ܥܡ ܐܘܪܒܪܘ. ܟܘܠ، ܠܐ، ܥܡ ܐܘܪܓܪܝܬܐ. ܐܝ، ܝܥܢܝ، ܐܝ. ܟܘܠ ܦܐܫ ܗܘܐ دقايق، ܓܪܚܬܝ ܗܘܐ ܟܠܗ ܠܝ ساحة ܘܝ ܣܘܩܘ، ܕܡܝܢܐ، ܚܣܪܝܢܐ ܥܠ ܓܘܠ ܨܘܢ دقايق. ܒܘܬ ܥܘܪܘ ܒܘܬ ܒܘܙ ܟܡܝ ܓܣܩܝܢܐ. ܐܢܐ ܩܐ ܟܒܘܚܬ ܓܚܬ. ܠܐ، ܐܘܟܐ ܝܘܡܐ، ܝܥܢܝ، ܒܚܐ ܠܟ ܦܝܬܝ ܡܚܐ. ܝܥܢܝ ܒܣ ܘܝ ܣܘܩܘ ܕܡܝܢܐ، ܘܝ ܣܘܩܘ ܕAllsvenskan، طبيعي ܐܝܢܐ ܩܕ ܢܚܬܝܢܐ ܠܐ ܬܘܐ ܒܣܝܡܘ، ܐܙܝܢܘ ܕܥܪܢܘ، ܐܝܢܐ ܩܕ ܕܥܪܢܘ ܣܬܐ، ܟܬܘܠܢ ܟܘܠ ܢܩܠܐ ܚܪܬܐ ܥܠ Djurgården، ܗܘ ܣܬܐ ܥܝܢܝ ܡܕܐ. ܦܐܫ ܗܘܐ دقايق ܓܣܩܝܢܐ ܘܕܡܝܢܐ ܡܢܢ، ܒܝ ساحة ܠܐ ܗܘܝ ܠܝ بشكل ܗܘܐ ܡܣܝܪܝܣܟܐ، ܗܝܘ ܟܡܐ ܬܘܠܝ ܟܟܐ. ܕܘܝ ܣܘܩܘ ܕܡܝܢܐ ܬܪܬܟܘ ܪܣܡ ܠܝ ܟܘܠܐ بشكل ܒܝܣ، ܠܐ ܩܡܪܝܢܐ ܠܢ ܕܡܝܢܐ، ܒܣ ܡܫܬܥܐ ܠܝ Allsvenskan، بشكل ܕܝܣܩܝܢܐ ܗܘ، ܠܐ ܬܘܐ بشكل ܗܘܐ ܕܒܥܝܢܐ، ܒܣ ܡܐ ܚܣܠܢ Allsvenskan، ܒܘܬܩܡ ܕܒܥܢܘ ܕܡܝܢܐ. ܒܣ ܟܬܠܘܟ ماتشات ܕܡܝܢܐ دربي ܕܩܡܪܝܢܐ، ܟܬܠܘܟ ܐܢܝ ܕܩܡܪܝܢܐ ܥܠ Hammarby، ܕܡܝܢܐ ܠܪܘܐ ܠܘܟ ܒܘ ܒܝܬܘ، ܚܕܡܠܝ ܐܘ ܟܘܠ ܥܠ Djurgården ܒܘ ܒܝܬܘ، ܟܬܠܘܟ ܓܠܒܐ ܟܒܝ ܕܥܪܢܘ ܝܥܢܝ. ܟܘܬܐ، ܡܡܛܢܘܟ ܠܒܘܠܘܟ ܡܕܐ ܣܬܝܦܢ، ܐܢܕܪܝܐܣ ܚܕܕ ܣܡܐ ܠܗ ܓܘܠ ܒܝܘܬܘܒܘܪܝ، ܐܘ passning 40، 50 ܡܬܪ ܗܬܡܢ ܗܘܐ. ܐܢܐ ܗܘܝ، ܐܝ. ܗܬܘܝܬ، ܐܝ. ܐܢܝ ܗܘ ܝܘܡܐ مكتب ܙܒܢܘܝܘ، ܗܘ ܣܬܐ. ܘܐܟܐ ܓܬܢܟ، ܚܟ ܕܘܥܐ ܠܐܠܘ ܟܐܡܪ ܐܝܟܘ ܠܐ ܬܘܝ ܒܘ ܦܬܟܪܢܘ، ܒܘ ܟܓܘ ܕܡܝܢܐ. ܕܥܢܘ ܐܝ ܩܝܡܐ ܕܝ ܛܒܐ بشكل ܗܘܐ ܐܢܐ ܩܐ ܐܘ ܡܝܕܢܐ ܣܬܐ، ܟܡܢܘ ܠܐ ܥܠ ܡܝܕܢ ܟܡܢܘ ܝܠܦܘ ܡܓܠܛܐ ܕܢܘ ܣܡܠܝ ܐܕܢܘ ܗܘܠܝ ܘܚܝܠܐ ܕܝ ܠܛܒܐ. ܒܣ ܟܒܝ ܒܝܢܐ ܘܗܫ. ܟܒܝ ܡܢܘ ܐܘ ܡܕܐ ܕܗܢܐ ܕܟܣܝܡܝ ܠܬܢܐ i närheten av بشكل ܕܐܚܢܢ ܟܣܝܡܝܢܐ. ܘܐܢܐ ܚܟ ܡܢܘ ܝܠܦܘ ܡܢ ܝܥܢܝ. ܐܘܟܝ، ܢܘ ܡܛܝܢܘ ܠܕܪܓܘ. ܐܠܘ ܝܘ ܕܘ ܣܘܝܕ ܕܡܝܢܐ ܒܣ ܠܐ ܡܛܝܢܘ ܠܘ ܕܪܓܘ ܕܒܥܢܘ، ܦܩܢܘ ܡܘ ܣܘܝܕ. ܝܠܦܘ ܡܢܝ، ܡܚܝܬܘ ܚܝܠܣܟܘ، ܡܛܝܬܘ ܠܐ 35، ܡܛܝܬܘ ܠܘ ܕܪܓܘ ܐܠܘ ܝܘ، ܪܡܚܠ ܓܕ ܚܙܝܬܘ ܐܢܐ ܥܝܡܣܟܘ ܕܓܪܘܝ، ܐܢܐ ܥܝܡܐ ܕܐܢܐ ܥܝܡܐ بشكل ܠܟ لازم ܦܬܟܪܝܬܘ، ܠܘ ܚܝ ܦܬܝܚܘ، ܕܠܘ ܫܓܠܘ، ܕܠܘ مسائل ܒܣ. ܐܢܐ ܩܐ ܐܢܐ ܥܝܡܐ ܕܘܟܬܐ ܢܘ ܦܗܡܢܘ، ܢܣܬܐ ܒܥܝܢܝ ܦܬܟܪ ܘܝܢܐ ܩܝ ܒܣ. إن شاء الله، ܡܢܘ ܢܘܫܐ ܕܩܘܕܪ ܦܬܟܪ، ܕܡܝܢܐ ܒܥܡܪܘ ܪܒ، ܒܥܡܪܘ ܢܥܝܡܘ، ܒܣ افتكر ܕܪܒ ܟܩܘܡܪ ܓܠܒܐ ܒܝܐ. ܐܘܟܝ، ܕܥܪܝܢܐ ܠܝܘܡܢ̈ܐ ܢܩܝܘ، ܛܘܪܝܢܐ ܡܘ ܢܘܣܛܠܓܝ. ܐܘ ܥܕܘ، ܠܟܘ ܕܡܝܕܝܬܘ ܡܫܬܥܝܘܢ̈ܐ، ܘܐܡܐ ܟܐ ܐܝ ܕܪܒܐ ܟܚܘܙܐ ܠܗ ܐܘ ܥܡܐ ܡܘܣܐ؟ ܦܪܓܘܢܐ ܟܡܬ. ܐܕܝܘܡ ܟܝܬܘ ܥܠ ܠܫܢ ܨܝܕܢ، ܐܚܢܐ ܐܕܫܢܬܘ ܫܩܝܘܐ ܠܢ ܚܕܡܐ ܕܪܚܨܐ ܡܚܘܝܢܐ ܐܡܐ ܟܐ ܬܝܕܢ ܐܚܢܐ ܕܘ ܒܝܬܘ. ܒܣ ܥܠ ܠܫܢ ܨܝܕܢ ܟܝܬܘ ܫܪܟܐ ܪܒܬܘ ܫܩܝܠܢ ܐܙܕܩܐ ܕܘ ܦܪܘܣܘ ܕܝ ܣܪܝܐ ܕܝܕܢ ܘܕܠܠܬܚ. So، ܒܡܓܠܐ ܕСÖҙРТЕЛЬЕ، ܒܡܓܠܬܐ ܕСÖÐРТЕЛЬЕ، ܟܡ ܡܚܘܢ ܐܘܡܘܪܘ ܟܠܗ ܚܕ ܟܬܝܘ ܝܥܢܝ. ܛܡܘ ܠܬ ܠܝ ܡܘܕܥܢܘܬܘ، ܐܝܙܐ ܚܕ ܟܝܒܗ ܫܘܩ ܐܘܡܘܪܘ ܚܕ ܟܬܝܘ، ܐܠܐ ܟܠܘܙܡ ܚܕ ܥܒܪ ܕܘ ܗܕܘܡܘ ܣܝܕܝܐ، ܐܠܐ ܠܘ، ܠܟܢ ܥܝܢܐ ܥܕܘ. So، مع الأسف، ܠܝܒܢ ܕܒܝܢܐ، ܚܙܝܢܐ ܡܫܟܠ ܟܝܡܢ ܡܚܘܝܢܐ ܟܝܟܐ ܐܘ ܕܒܝܢܐ ܡܘܕܥܢܘܬܘ ܡܫܟܠ ܟܙܐ ܐܘ ܡܟ. ܝܐ، ܘܐܕܫܢܬܘ ܟܠܗ ܗܘܟܐ ܓܡܕܐ ܡܘܣܐ ܝܣܬܐ ܐܘ ܡܟ ܩܡܘܝܘ؟ ܥܕܘ ܡܕܬ ܟܕܥܝܢܐ ܐܘ ܡܟ ܩܡܘܝܘ. ܥܕܘ ܗܘܟܐ ܝܘ ܐܘ ܕܪܘܡ، ܕܝܟܢܐ ܛܥܝܢܐ ܕܡܘܕܥܝܢܐ ܐܢ ܦܪܓܘܢܣܬܢܐ، ܐܝ ܣܪܝܐ عادة ܕܠܘܐ ܘ ܟܘܪܘܢܐ، 26 ܡܟܬ ܘܝ. ܥܕܘ ܣܡܘܠܢ ܦܠܓܬ ܣܪܝܐ. ܝܥܢܝ 13 ܡܟ ܡܘܪܘܝܐ ܓܡܫܬܥܝܢܐ، ܒܣ ܟܠ ܓܘܕܘ ܓܡܫܬܥܝܢܐ ܐܡܐ ܢܩ ܠܚܕܘ. So، ܟܬܠܢ ܥܕܘ ܬܪܬܝ ܡܘܪܘܝܐ، ܝܘܡܐ ܕܚܫܒܘ ܚܕ، ܘܒܬܪ ܟܬܠܢ ܒܬܪ ܬܪܬܝ ܫܒ̈ܐ ܚܕ ܐܚܪܢܐ، ܘܒܬܪ ܓܕܘܐ pause ܒܝܪܚܘ. ܒܬܪ ܓܡܕܘܡܝ 11 ܡܘܪܘܝܐ. ܒܘ ܙܒܢܐ ܠܟܕܥܝܢܐ ܐܘ ܟܘܪܘܢܐ ܡܫܟܠ ܗܘܝܘ ܡܢ ܩܘܢܘܢ̈ܐ ܢܦܩ، ܟܝܒܢ ܡܥܒܪܝܢܐ ܢܘܫ̈ܐ ܠܐܪܝܢܐ ܕܚܘܙܢܐ ܐܡ ܡܘܪܘܝܐ ܕܝܕܢ ܐܘ ܠܘ. ܒܬܪ ܣܬܢܐ ܟܝܬ ܗܢܝ ܐܡ ܓܠܐ local ܕܫܩܝܠܢ ܐܙܕܩܐ ܕܘ ܦܪܘܣܘ، ܠܓܡ ܡܚܘܢ ܐܡ ܡܘܪܘܝܐ ܟܠܗ. So ܟܝܬ ܡܘܪܘܝܐ ܟܝܒܢ ܒܠܟܐ ܐܚܢܐ ܕܡܚܘܝܢܐ ܠܢ. ܐܘܟܝ. So ܐܘ ܡܘܪܘܝܐ ܕܠܗܢܐ ܠܡܚܘܠܗ، ܐܚܢܐ ܟܚܩܠܢ ܕܡܚܘܝܢܐ ܠܗ. ܘܐܝܢܐ ܩܝܘ ܓܡܚܘܝܬ ܠܗ ܦܬܝܚܘ ܠܘ ܥܡܐ ܟܠܗ ܝܣܬܐ ܓܡܙܒܢܝܬܘ ܐܡܐ ܟܐ ܒܫܟܠ ܡܕܐ؟ ܐܠܘ، ܥܕܘ ܠܡܕܠܢ ܦܣܩܘܢܘ. ܒܣ ܒܘ ܫܟܠ ܕܟܬܢܐ ܥܕܘ ܒܘ economy ܓܠܒܐ ܡܚܝܠܐ، ܒܠܟܐ ܡܓܒܪܝܐ، ܝܥܢܝ، ܕܠܩܬܠܢ sponsoring، ܟܠܘܙܡ ܒܠܟܐ ܡܙܒܢܝܢܐ ܐܘ ܡܘܪܘܝܘ. ܗܘܟܐ ܝܘ، مع الأسف، ܠܝܬ ܐܕܝܘܡܐ ܐܘ economy ܓܠܒܐ ܬܘܝܪܘܝܘ. ܐܠܘ ܐ sponsor ܟܠܗ ܕܝܕܢ شركات ܢܥܝܡ̈ܐ ܝܢܐ، ܘܗܢܐ ܐܟܝܠܢ ܙܕ ܕܪܒܘ ܡܝ ܟܘܪܘܢܐ، ܕܟܕܥܝܢܐ ܠܗ ܟܠܝܢܐ، ܠܝܒܢ ܡܥܕܪܝܢܐ ܚܕ ܟܒܥܝ. So ܟܦܘܫ ܐܘ ܕܪܘ ܡܝܕܢ ܟܝܟܐ ܡܚܝܠܘ، ܠܟܕܥܝܢܐ ܐܝܟܘ ܓܦܝܫܝܢܐ ܒܬܪ ܬܠܘܬܐ ܝܪ̈ܚܐ، ܠܟܕܥܝܢܐ. ܐܘܟܝ، ܟܘܡܢܘ ܐܘܢܘ ܗܘܦܐ ܫܠܝܫܐ ܝܘ ܠܗ، ܕܐܬܝ ܡܡ ܦܪܓܘܢܣܬܐ ܡܫܝܠܝ ܠܝ. ܡܕܐ ܚܪܘܝܘ ܟܒܥܝܬܘ ܡܙܕܝܬܘ ܕܡܝܬܘ ܒܘܕܣܟܘܦ، ܝܥܢܝ طلب ܡܕܐ ܡܡ ܦܪܓܘܢܐ ܡܕܐ، ܡܝܕܝܢܐ ܗܢܝ ܣܬܡܝܩ ܡܚܬܡܝܢܐ ܠܗ ܡܘܣܐ ܘܣܬܝܦܢ. ܣܬܝܦܢ، ܡܪ ܗܬ ܒܩܡܝܬܐ ܚܘܢܝ ܐܝܙܐ ܟܒܥܬ ܡܕܐ. ܠܝܬ ܡܕܐ، ܡܫܓܠܢ ܗܘܝܠܢ ܓܘܬܐ ܝܪܝܟܬܐ، ܒܣܡܬܐ. إن شاء الله ܐܘ ܥܡܐ ܕܒܣܡ ܠܗ ܐܫܓܠ ܝܕܢ ܘܕܟܦܘܗܡ ܐܘ ܣܝܬܘܐܟܘܢ ܝܕܢ، ܝܥܢܝ، ܠܬܢܐ طاقم، ܠܬܢܐ ܥܡܐ، ܝܥܢܝ، ܝܐ ܠܬܢܐ لجنة ܕܟܬܢܐ ܟܦܝܢܐ ܒܫܟܠ ܡܕܐ ܕܛܠܒܝܢܐ ܡܕܐ ܕܙܝܘܕܐ، ܝܥܢܝ، ܡܕܐ ܕܛܠܒܝܢܐ realistisk ܕܥܒܘܢܐ ܕܡܥܘܢܝ ܕܪܚܡܝ ܛܩܡܢܐ ܬܪ ܡܥܘܢܝ ܠܢ ܘܕܠܘ ܣܬܐ ܬܘܕܝ ܠܟܠܗ. ܡܘܣܐ. ܬܘܕܝ. ܬܘܕܝ ܣܬܝܦܢ. ܐܢܘ ܟܡܢܘ ܗܘܟܐ، ܟܠܘܙܡ ܟܠ ܚܕ ܕܢܩܠܐ ܡܕܐ ܟܝܘܠܐ، ܐܝܢܐ ܩܐ ܕܐܣܝܪܘ ܟܐ ܚܣܝܪܘ، ܐܘ ܫܬܘ ܕܠܬ ܗܘܐ ܛܒܬܘ، ܕܟܘܬܪܐ ܥܕܘ ܠܒܘܠܝܢܐ ܣܬܝܦܢ ܐܝܢܐ ܩܐ ܡܫܓܠ ܐܘ ܢܘܣܛܠܓܝ ܕܟܬܘܐ ܕܢܚܬܝܢܐ ܘܢܦܠܝܢܐ ܘܟܠ ܢܩܠܐ ܕܟܚܣܪܘ ܐܝ ܓܘܕܘ ܟܝܘܠܐ، ܟܬܠܗ ܝܐ ܣܬܢܐ ܠܝܒܗ ܕܘܒܗ ܙܘܙ̈ܐ ܡܥܘܢ ܠܢ، ܐܝܙܐ ܕܟܬܝܘ ܒSÖÐRTELЬЕ، ܟܝܒܗ ܡܩܪܘ ܠܝ ܓܘܕܘ ܡܫܝܠ ܡܢ ܟܝܒܝ ܡܥܘܢܘ، ܡܢ ܟܝܒܝ ܣܡܢܘ. ܝܐ ܣܬܢܐ ܕܠܝܒܗ، ܟܝܒܗ ܒܣ ܐܘ innsats ܢܥܝܡܘ ܕܟܠܗ، ܡܘ 65 ܒܝܪܚܘ ܕܡܥܘܢ ܠܢ، ܕܡܛܝܢܐ ܠܢܝ ܠܢܠܦܘ ܗܕܘܡܐ. ܡܛܝܢܐ ܠܢ، ܕܘܝܢܐ ܓܠܒܐ ܡܡܢܘܢ، ܘܠܬ ܝܘ ܛܥܢܘ ܪܒܘ، ܟܒܥܝܢܐ ܦܪܣܝܢܐ ܐܘ ܛܥܢܘ ܥܠ ܓܠܒܐ ܢܘܫ̈ܐ، ܐܘ ܛܥܢܢܘ ܘܢܥܝܡܢܘ، ܘܕܠܐ ܛܠܒܝܢܐ ܘܠܐ ܚܠܡܝܢܐ ܟܕܘܬܐ ܚܕ ملياردير، مليونير، ܚܕܟܪ ܕܘܝܐ ܡܥܘܢܐ، ܘܐܝ ܓܘܕܬܐ، ܐܚܢܐ ܠܐ ܟܢܛܪܝܢܐ ܐܘ ܡܕܐܘ، ܐܗ ܚܠܡܢܐ ܠܬܠܢ، ܓܠܒܐ واقعيܐ ܝܢܐ، ܪܐܠܝܣܛܝܣܟܐ، ܐܘ ܚܕ ܓܪܘܚ ܡܝ ܓܘܕܘ، ܟܬܠܗ ܒܣ ܐܝܢ ܣܛܚܐ ܐܢܐ ܥܝܡܘ. ܡܘ 5، 6 ܐܩܢܢ̈ܐ ܒܘ ܝܪܚܐ ܕܗܘܐ ܟܠܘܒܟܘ ܕܬܦܝܪܐ ܡܕܠܡ، ܟܬܠܢ ܣܘ̈ܐ، ܟܬܠܢ ܩܪ̈ܘܝܐ، ܘܟܬܠܢ ܣܬܢܗܢܝ ܕܚܕܬܐ ܐܬܢ ܡܣܘܪܝܐ ܝܘ ܡܥܪܩ، ܡܬܘܪܟܝܐ، ܟܒܠܢ ܐܝ ܡܥܕܪܢܘܬܬܐ. ܐܝܙܐ ܗܢܐ ܟܝܒܢ، ܟܒܠܢܘ ܟܠ ܢܫܐ ܟܝܒܐ. ܝܐ، ܬܘܕܝ ܡܘܣܐ، ܛܠܒܝܢܢ ܚܘ ܟܘܫܘܪܘ، ܟܬܘܐ commentaire ܡܘ YouTube ܟܐܡܪ ܐܝ ܗܝܡܢܘܬܐ، ܐܝ ܓܘܕܐ ܟܠܙܡ ܕܘܥܪܐ ܐܝ ܚܠܦ ܬܪܘܝܢܕܝܕܐ، ܝܥܢܝ ܡܗܝܡܢܐ ܒܪܘܚܐ، ܓܐܟ ܣܣܘܢ ܗܘܐ، ܘܚܪܝܐ ܡܝܕܝܢܐ ܐܪܟܣܝ ܬܕܪܣ ܟܡܐ ܟܘܫܘܪܘ، ܘܛܪܘܠܟܘ ܨܒܪܘ، ܘܗܬܘ ܐܓܐ ܒܪܝܕܢ ܗܬܘ. ܐܚܢܢ ܣܬܐ ܟܡܝܢܐ ܟܘܫܘܪܐ، ܘܐܢ ܫܐ ܐܠܗ ܡܛܝܬܘ ܠܘܢܝ ܫܬܟܘ، ܘܥܝܢܝ ܚܕܘܥܕܐ ܕܟܝܬܘ ܩܪܒܠܓܢܘ ܒܬܪܝܟܘ ܣܬܘܕܢܬܪܢ ܟܡܒܪܒܪܝ ܒܝ ܚܪܝܬܘ ܕܘ ܣܪܝܐ، ܗܬ ܣܬܐ ܗܘܟܐ ܦܬܚܝܬܘ ܫܡܦܢܝܬܘ ܡܗܘܪܝܬܘ. ܐܢ ܫܐ ܐܠܗ. ܐܢ ܫܐ ܐܠܗ. ܘܚܕ ܕܝܟܪܢ. ܕܝܟܪܢ، ܐܟܫܬܘ ܕܐ 45 ܕܐܣܝܪܝܣܟܐ. ܐܚܢܢ ܟܬܠܢ ܢܝܫܐ ܒܬܪ 5 ܫܢ̈ܐ، ܐܝܢܐ ܩܕ ܡܛܝܢܐ ܠܐ 50 ܫܢ̈ܐ ܕܐܣܝܪܝܣܟܐ ܕܘܝܘ، ܟܕܥܪܝܢܐ ܠܘ ܐܠܝܬ ܕܟܬܘܢ ܝܐ ܣܘܦܪܐܬܢ ܝܐ ܐܠܣܘܢܣܟܢ، ܐܘ ܢܝܫܐ ܕܝܕܢ ܗܘܐ ܝܘ. ܝܥܢܝ ܟܥܒܕܝܢܐ ܘܟܣܝܡܝܢܐ ܐܘ ܚܝܠܐ ܕܟܬܠܢ ܘܕܡܫܓܠܝܢܐ ܥܡ ܢܫ̈ܐ ܕܟܠܙܡ ܡܫܓܠܝܢܐ ܥܡܝܗܝ، ܘܒܩܘܘܐ ܕܘ ܥܡܐ ܕܟܪܚܡܠܢ ܘܟܘܝܘ ܠܒܐ ܥܠ ܐܣܝܪܝܣܟܐ، ܐܢ ܫܐ ܐܠܗ ܟܢܓܚܝܢܐ ܥܡܝܗܝ. ܝܐ. ܒܨܒܪܘ، ܐܘܢ ܣܬܐ ܥܡܝܟܘ ܒܨܒܪܘ، ܐܢ ܫܐ ܐܠܗ ܕܘܥܪܘ ܠܗ ܝܘܡܝܕܐ ܐܕܗܒܢܘܝܐ ܐܣܝܪܝܣܟܐ. ܘܚܘܙܝܢܐ ܗܘܟܐ ܐܢܐ ܩܚܪܝܬܘ ܡܫܬ ܪܚܫܐ، ܘܠܘ ܝܘܪܡܐ ܠܒܝܢܐ، ܟܘܝܘܐ ܠܒܝܢܐ ܣܬܐ، ܒܣ ܚܬܐ ܐܘ ܪܚܫܐ ܗܘ ܒܣܝܡܐ ܗܘܐ، ܝܥܢܝ. ܚܝܢܐ ܩܕ ܠܐ ܪܚܡܝ ܓܘܕܘ ܣܬܐ ܗܘܟܐ ܠܐ ܟܘܝܘ ܠܒܐ ܐܥܠܐ. ܬܘܕܝ ܠܓܢܘܟ ܕܝܟܪܢ، ܒܩܘܘܬܟܘܢ ܣܬܢܐ، ܗܬܘ ܣܬܐ ܟܠܙܡܟܘܢ، ܐܚܢܢ ܐܝܙܐ ܕܟܝܒܢ ܟܝ ܡܥܕܪܝܢܐ ܗܬܘ ܣܬܢܐ. ܘܗܢܘ ܥܡ ܚܕܘܕܐ، ܝܥܢܝ، ܐܝܢܐ ܩܕ ܠܐ ܡܥܘܢܝܢܐ ܟܠܢ ܚܕܘܕܐ، ܟܠܢ ܟܢܦܠܝܢܐ، ܘܝܐ ܣܬܐ ܟܠܢ ܢܓܚܝܢܐ، so ܡܓܪܒܝܢܐ ܕܡܥܘܢܝܢܐ ܟܠܢ ܚܕܘܕܐ. ܐܘܟܝ، ܛܠܒܢܢ ܚܘ ܟܘܫܘܪܘ، ܘܬܘܕܝ ܓܠܒܐ ܠܬܪܝܬܝܟܘ، ܗܘܠ ܫܡܥܝܢܐ ܐܢܐ ܩܚܪܝܬܘ، ܐܝܢ مناسبة ܚܪܝܬܘ، ܘܐܢ ܫܐ ܐܠܗ ܕܝܣܩܝܬܘ، ܟܝܒܢ ܕܘܥܪܝܢܐ ܐܠܐ ܐܢܐ ܩܚܪܝܬܘ. ܘܒܘ season ܣܬܐ ܐܘܡܕܐ ܕܢܘܦܠ ܥܠܝܢܐ، ܐܚܢܢ ܟܡܢܣܝܢܐ ܕܡܥܘܢܝܢܐ ܚܕܘܕܐ. ܬܘܕܝ ܠܓܢܘܟ، ܕܘܠܘܟ ܠܢ ܐܝ ܦܘܪܣܬ ܣܬܢܐ ܕܝܟܪܢ. ܫܝܢܘ، ܫܝܢܘ، ܬܘܕܝ ܓܠܒܐ. ܡܦܪ̈ܓܢܐ ܡܝܩܪ̈ܐ، ܗܬܐ ܗܘܐ ܐܝ ܬܚܪܙܬܐ ܕܝܕܢ ܥܡ ܡܘܣܐ ܥܝܣܐ، ܐܘ ܪܫܐ ܕܝ ܓܘܕܐ ܕܘ football ܕܐܣܝܪܝܣܟܐ، ܘܣܦܘܪܬܫܦ ܣܬܝܦܢ ܒܛܢ. ܡܢܣܝܢܐ ܡܬܚܩܒܝܢܐ ܗܫܐ ܚܕ ܓܘܕܐ ܕܝܕܢ، ܣܡܠܗ ܙܘܡܘܡܐ ܪܒܐ ܒܒܪܝܬܐ ܟܠܗ، ܐܘܥܕܐ ܒܐܝܟܢܝܘܬܐ ܚܪܝܬܐ، ܒܣ ܗܬܐ ܠܐ ܬܝܘ ܒܣ ܥܠ ܐܣܝܪܝܣܟܐ ܟܘܫܘܦܥܘ، ܓܘܕܐ ܓܠܒܐ ܪܒܐ ܕܒܪܝܬܐ ܗܘܟܐ ܟܘܓܘܪܠܗ ܢܘܪܡܠ ܝܘ، ܒܣ ܟܡܐ ܗܘܐ ܒܠܟܐ ܐܚܢܢ ܟܠܙܡ ܝܠܦܝܢܐ ܠܝ ܢܚܘܬܐ ܘܠܝ ܐܣܘܩܐ، ܐܘܥܕܐ ܒܢܚܘܬܐ ܝܘ، ܒܨܒܪܘ ܕܝܣܩܘ ܥܠ ܩܪܝܒܘ. ܐܝ ܬܚܪܙܬܐ ܕܝܕܢ ܗܬܐ ܗܘܐ، ܗܘܠ ܕܘܥܪܝܢܢ ܚܘ ܒܬܚܪܙܬܐ ܚܪܝܬܘ، ܟܡܝܢܢ ܚܘ ܦܝܫܝܬܘ ܒܫܠܘܡܐ ܘܠܠܝܐ ܛܒܐ.